ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܡܘܟܘܢ ܝܠܗ ܡܚܒܢܬܘܟܘܢ ܘܡܝܩܪܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܢ ܓܘܒܐ ܕܦܬܘܟܘܢ ܘܡܩܪܘܒܢ ܠܫܠܡܝ، ܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ، ܡܢܝ ܐܝܟܐ ܕܒܚܝܐ ܝܬܘܢ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ. ܐܕܝܘܡ ܐܢܐ ܚܘܪܙܐ ܡܪܚܘܛܐ ܝܘܢ ܒܢܘܫܝ، ܡܣܒܒ ܥܒܘܕܐ ܟܫܝܪܐ ܘܚܘܪܐ ܫܪܝܪܐ، ܩܕ ܪܒܐ ܫܢ̈ܐ ܝܘܚ ܡܥܘܕܠܐ ܦܠܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܐܕܝܘܡ ܝܠܗ ܚܕ ܡܢ ܐܪ̈ܚܐ ܕܚܘܪܙܢܝ. ܡܣܒܒ ܫܒܘܩ ܡܢ ܩܕ ܝܠܗ ܗܕܡܐ ܕܗܓܝܢܐ ܐܬܘܪܝܐ، ܝܠܗ ܗܕܡܐ ܓܘ ܓܘܫܡܐ ܕܣܦܪ̈ܝܐ ܐܬܘܪ̈ܝܐ، ܩܕ ܐܢܝ ܐܕܝܘܡ ܝܢܐ ܐܪ̈ܚܐ ܕܝܢ. ܪܒܝ ܣܡܝܪ ܚܘܫܒܐ ܝܠܗ ܡܠܦܢܐ ܓܘ ܒܝܬ ܨܘܒܐ، ܓܘ ܐܬܪܐ ܕܣܘܝܕܢ. ܝܠܗ ܡܕܒܪܢܐ ܓܘ ܦܐܘܐ ܕܡܚܪܘܬܐ، ܓܘ ܐܣܘܪܐ ܬܒܝܠܝܐ ܓܘ ܦܐܘܐ ܕܡܚܪܘܬܐ ܡܝܟܢܝܟܝܬܐ، ܘܝܠܗ ܗܕܡܐ ܕܐܟܝ ܕܐܡܪܝ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܐܪܚܐ ܐܚܪܢܐ ܝܠܗ ܪܒܝ ܓܒܪܐܝܠ ܓܝܘܪܓܝܣ، ܐܘܦ ܕܝܠܗ ܣܦܪܐ ܐܬܘܪܝܐ، ܝܠܗ ܬܪܓܡܢܐ، ܘܗܠ ܐܕܝܐ ܦܝܫܐ ܝܢܐ ܦܪܝܣܐ ܚܡܫܐ ܟܬܒ̈ܐ ܒܠܫܢܐ ܐܬܘܪܝܐ ܕܪܒܝ ܓܒܪܐܝܠ، ܘܝܠܗ ܗܕܡܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܘܣܒܪܐ ܝܘܚ ܩܕ ܒܬ ܗܘܝ ܠܢ ܐܪܚܐ ܐܚܪܢܐ، ܡܕܒܪܢܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܕܟܬܘܪ ܐܘܕܝܫܘ ܡܠܟܘ، ܐܘܦ ܕܝܠܗ ܣܦܪܐ، ܝܠܗ ܬܪܓܡܢܐ، ܘܪܒܝܬܐ ܣܘܣܢ ܝܘܣܦ ܩܣܪܝܬܐ، ܐܝ ܕܝܠܗ ܟܬܒܬܐ ܘܝܠܗ ܥܒܘܕܬܐ ܟܫܝܪܬܐ، ܘܟܠ ܐܪ̈ܚܐ ܕܝܢ ܕܐܟܝ ܕܝܕܥ ܠܘܟܘܢ ܝܢܐ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܩܕ ܚܕܟܡܐ ܥܕܢܐ ܩܕܡ ܐܕܝܐ، ܚܕܟܡܐ ܝܘܡܢ̈ܐ ܩܕܡ ܐܕܝܐ، ܗܘܝܐ ܝܠܗ ܣܚܒܪܬܐ ܠܐܬܪܐ ܕܐܪܡܢܝܐ. ܐܕܝܐ ܦܪ̈ܓܢܢ ܡܘܚܒ̈ܐ، ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ ܟܠܘܟܘܢ ܕܪܝܢ ܫܠܡܐ ܥܠ ܐܪܚܐ ܕܚܘܪܙܢܝ، ܥܠ ܪܒܝ ܣܡܝܪ ܚܘܫܒܐ، ܥܠ ܪܒܝ ܓܒܪܐܝܠ ܓܝܘܪܓܝܣ، ܘܩܒܠܢ ܠܗܘܢ ܒܫܝܢܐ ܓܘ ܚܘܪܙܐ ܕܝܢ. ܫܠܡܐ ܥܠܘܟܘܢ ܪܒܝ ܣܡܝܪ، ܪܒܝ ܓܒܪܐܝܠ، ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܝܬܘܢ ܐܪܚܐ ܕܚܘܪܙܐ ܕܝܢ ܘܩܒܘܠܘܟܘܢ ܝܘܢ ܒܫܝܢܐ، ܘܦܩܕܘܢ ܡܨܝܬܘܢ ܕܪܝܬܘܢ ܫܠܡܐ ܥܠ ܟܠ ܦܪ̈ܓܢܢ ܡܘܚܒ̈ܐ. ܒܣܝܡܬܐ ܪܒܐ ܪܒܐ ܚܬܐ ܝܩܝܪܬܐ ܓܢܐ، ܩܐ ܕܐܝܐ ܙܡܝܢܘܬܐ ܝܢ ܩܐ ܕܐܝܐ ܟܝܬܐ، ܩܕ ܐܕܝܘܡ ܝܗܒܚ ܚܕܐ ܡܕܥܢܘܬܐ ܒܘܬ ܚܙܘܩܝܐ ܕܥܒܝܕ ܠܢ ܩܐ ܐܬܪܐ ܕܐܪܡܢܝܐ ܘܬܦܩ ܠܢ ܒܚܕܟܡܐ ܐܬܘܪ̈ܝܐ ܒܢܝ̈ ܐܘܡܬܢ ܬܡܐ، ܘܐܝܬ ܗܘܐ ܠܢ ܚܕܟܡܐ ܚܘܦܛ̈ܐ ܝܢ ܟܫܝܪ̈ܘܬܐ. ܘܪܒܐ ܒܚܕܝܐ ܝܘܢ ܩܕ ܝܠܗ ܥܡܝ ܐܚܘܢܝ ܘܚܒܪܝ ܪܒܝ ܓܒܪܐܝܠ، ܘܒܣܒܪܐ ܝܘܚ ܩܕ ܐܦ ܡܠܦܢܐ ܐܘܕܝܫܘ ܡܠܟܘ ܘܪܒܝܬܐ ܣܘܙܢ ܝܘܣܦ ܒܬ ܗܘܝ ܡܢܢ، ܩܕ ܝܗܒܚ ܦܘܢܝܐ ܠܐܢ ܒܘܩܪ̈ܐ ܕܒܬ ܗܘܝ ܓܘ ܕܐܝܐ ܬܦܩܬܐ. ܪܒܝ ܓܒܪܐܝܠ. ܒܣܝܡܬܐ ܪܒܐ ܪܒܝܬܐ. ܡܢܕܝ ܩܕܡܝܐ ܒܥܝܢ ܕܪܢ ܫܠܡܐ ܠܚܙܝܢ̈ܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܘܝܗܒܢ ܩܘܒܠܛܝܒܘܬܐ ܪܒܬܐ ܩܐ ܡܝܩܪܬܐ ܚܬܢ ܓܢܐ، ܐܝ ܕܡܪܚܘܛܐ ܠܕܐܗܐ ܚܘܪܙܐ، ܕܡܘܪܝܙ ܠܗ ܐܕܝܘܡ ܐܗܐ ܬܦܩܬܐ ܩܐ ܕܝܢ، ܕܡܕܥܚ ܒܘܬ ܣܒܪܘܬܢ ܘܚܙܘܩܝܢ ܠܒܢܝ̈ ܥܡܢ ܐܬܘܪ̈ܝܐ ܓܘ ܐܬܪܐ ܕܐܪܡܢܝܐ، ܘܡܕܥܚ ܒܘܬ ܡܢܕܝܢ̈ܐ ܕܚܙܐ ܠܢ ܘܡܢܕܝܢ̈ܐ ܕܫܡܥ ܠܢ ܡܢ ܒܢܝ̈ ܥܡܢ ܬܡܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܠܐܟܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ، ܐܗܐ ܘܪܒܐ ܐܚܪ̈ܢܐ ܕܩܕ ܐܝܬܠܢ ܗܠ ܐܕܝܐ ܡܘܨܠܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com، ܥܠ channel ܕYouTube ܡܢܕܪܫ ܒܫܡܐ ܕܝܢ، ܗܡ ܗܕܟܐ ܥܠ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ، ܘܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܓܘ ܐܬܪܐ ܕܐܒܗ̈ܬܢ، ܗܡ ܗܕܟܐ ܥܠ ܝܘܕܥܐ ܚܕܬܐ ܐܬܪܐ TV. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܘܛܠܒܚ ܡܢ ܪܒܝ ܣܡܝܪ ܚܘܫܒܐ ܝܗܒܠ ܠܢ ܡܘܕܥܢܘܬܐ ܒܘܬ ܚܘܦܛܐ ܓܘ ܐܪܡܢܝܐ، ܒܘܬ ܓܘܫܡܐ ܕܐܬܘܪ̈ܝܐ ܩܕ ܣܘܚܒܪܐ ܗܘܐ ܐܬܪܐ ܕܐܪܡܢܝܐ. ܗܩܬ ܪܒܝ ܣܡܝܪ. ܒܣܝܡܬܐ ܪܒܐ ܪܒܐ ܩܐ ܕܐܗܐ ܒܘܩܪܐ. ܗܠܒܬ ܐܢܐ ܒܩܕܝܡܘܬܐ ܒܬ ܗܘܢ ܘܡܡܕܟܪܢ ܩܡ ܕܐܢܐ ܐܚܢܢ ܝܘܚ ܗܘܐ ܐܪܒܥܐ ܗܕܡ̈ܐ ܡܢ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܓܘ ܐܪܡܝܢܝܐ ܩܐ ܡܬܚܐ ܕܚܕ ܫܒܘܥܐ ܡܨܚ ܕܐܡܪܚ، ܘܐܢܐ ܘܪܒܝ ܓܒܪܐܝܠ ܘܡܠܦܢܐ ܥܒܕܝܫܘܥ ܡܠܟܘ ܘܪܒܝܬܐ ܣܘܙܢ ܝܘܣܦ ܕܝܢܐ ܡܢ ܐܪܥܐ ܕܐܬܘܪ ܡܢ ܡܕܝܢܬܐ ܕܢܘܗܕܪܐ. ܚܕ ܝܘܡܐ، ܝܘܡܐ ܩܕܡܝܐ ܥܒܕ ܗܘܐ ܠܢ ܚܕ ܚܙܘܩܝܐ ܩܐ ܡܬܐ ܐܬܘܪܝܬܐ ܐܪܙܢܝ، ܕܝܠܗ ܩܘܪܒܐ ܕ20 ܟܝܠܘܡܬܪ̈ܐ ܡܢ ܐܪܫܟܝܬܐ ܝܪܝܘܢ، ܘܬܡܐ ܚܙܐ ܠܢ ܓܘܕܐ ܕܪܩܕܐ ܕܥܠܝܡܬ̈ܐ ܘܥܠܝܡ̈ܐ ܘܫܒܪ̈ܐ، ܚܕ ܡܢܕܝ ܪܒܐ ܒܣܝܡܐ. ܘܒܥܝܢ ܡܬܚܪܢ ܩܕ ܟܠܗ ܐܢܝ ܟܫܝܪ̈ܘܬܐ ܦܝܫܐ ܝܢܐ ܡܣܘܓܠܐ ܓܘ video، ܘܚܕܟܡܐ ܡܢܝܗܝ ܗܘܠܢ ܦܪܝܣܐ ܝܠܗ ܠܐܟܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܘܚܕܟܡܐ ܐܚܪ̈ܢܐ ܗܠܐ ܠܐ ܝܢܐ ܦܪܝܣܐ، ܒܬ ܦܝܫܝ ܦܪܝܣܐ ܒܐܢܝ ܝܘܡܢ̈ܐ ܕܒܐܬܝܐ. ܘܚܕ ܝܘܡܐ ܐܚܪܢܐ ܚܫ ܗܘܐ ܠܢ ܐܦ ܐܝ ܡܕܝܢܬܐ ܐܬܘܪܝܬܐ ܝܠܗ، ܦܩܠܬܐ ܡܬܐ ܐܬܘܪܝܬܐ، ܫܡܗ ܕܘܝܢ، ܕܝܠܗ ܩܘܪܒܐ ܕ37، 38 ܟܝܠܘܡܬܪ̈ܐ ܡܢ ܐܪܫܟܝܬܐ ܝܪܝܘܢ. ܘܬܡܐ ܚܫ ܗܘܐ ܠܢ ܠܡܕܪܫܬܐ ܕܡܕܝܢܬܐ، ܘܗܕܪ ܗܘܐ ܠܢ ܬܪܝ ܟܠܣ̈ܐ ܕܠܫܢܐ، ܝܢ ܬܪܝ ܣܕܪ̈ܐ ܕܠܫܢܐ ܐܬܘܪܝܐ، ܡܝܩܪܬܐ ܓܢܐ ܐܒܪܡܘܒܐ، ܕܡܩܪܝܐ ܡܢ ܣܕܪܐ 1 ܗܠ ܣܕܪܐ 8، ܘܪܒܝ ܢܝܩܕܝܡܘܣ، ܪܒܝ ܩܫܐ ܢܝܩܕܝܡܘܣ ܝܘܚܢܝܒ، ܐܘܢܝ ܡܩܪܐ ܡܢ ܣܕܪܐ 9 ܒܚܘܫܒܝ، ܝܢ ܡܢ 8 ܠܐ ܝܘܢ ܕܟܪܐ ܗܠ 12، ܝܥܢܝ ܐܢܝ 12 ܫܢ̈ܐ ܕܐܗܐ ܡܕܪܫܬܐ ܓܘ ܚܕܐ ܡܕܪܫܬܐ ܝܠܗ. ܘܐܬܘܪ̈ܝܐ ܝܩܪܝ 3 ܫܥ̈ܐ ܒܫܒܘܥܐ، ܝܢ 3 ܣܥܬ̈ܐ ܒܫܒܬܐ، ܠܫܢܐ ܐܬܘܪܝܐ، ܘܐܢܝ ܬܪܝ ܡܠܦܢ̈ܐ ܟܫܝܪ̈ܐ ܪܒܐ ܦܠܚܐ ܝܢܐ ܒܩܫܝܘܬܐ ܘܡܠܘܦܐ ܝܢܐ ܩܐ ܥܠܝܡ̈ܢ ܘܥܠܝܡܬ̈ܢ، ܘܚܙܐ ܠܢ ܒܥܝܢܐ ܕܓܢܢ ܩܕ ܪܒܐ ܙܪܝܥܐ ܝܠܗ ܚܘܒܐ ܕܠܫܢܐ ܓܘ ܠܒܘ̈ܬܐ ܕܐܢܝ ܫܒܪ̈ܐ ܘܕܐܢܝ ܥܠܝܡ̈ܐ، ܘܪܒܐ ܒܟܫܝܪܘܬܐ ܡܨܝܐ ܝܗܘܘ ܕܩܪܝ ܗܘܘ ܠܫܢܐ ܐܬܘܪܝܐ. ܘܗܠܒܬ ܡܢ ܚܕܕܐ ܗܡܙܡܬܐ ܝܗܘܐ ܒܠܫܢܐ ܐܬܘܪܝܐ. ܐܦ ܐܝܬ ܗܘܐ ܠܢ ܚܕܟܡܐ ܡܡܠܠ̈ܐ ܡܛܘܝܒ̈ܐ ܩܐ ܡܠܦܢ̈ܐ ܕܠܫܢܐ ܐܬܘܪܝܐ ܕܐܬܪܐ ܕܐܪܡܝܢܝܐ، ܚܕ ܫܒܥܐ ܬܡܢܝܐ ܡܠܦܢ̈ܐ ܝܢܐ، ܘܟܦܝܫ ܗܘܐ ܢܐ ܒܬܪܝ ܓܗ̈ܐ، ܬܪܝ ܝܘܡܢ̈ܐ، ܟܠ ܓܗܐ 2 ܫܥ̈ܐ، ܓܘ ܐܪܫܟܝܬܐ ܝܪܝܘܢ، ܘܬܡܐ ܓܗܐ ܩܕܡܝܬܐ ܪܒܝܬܐ ܣܘܙܢ ܡܘܩܪܒ ܠܗ ܚܕ ܡܡܠܠܐ ܓܘ ܬܘܪܨ ܡܡܠܠܐ ܝܢ ܡܠܬܐ ܒܠܫܢܐ ܐܬܘܪܝܐ. ܘܓܗܐ ܬܪܝ ܝܢ ܬܦܩܬܐ ܬܪܝ ܝܗܘܐ ܥܠ ܡܫܘܚܬܐ ܐܬܘܪܝܬܐ، ܘܡܘܚܙܐ ܠܢ ܙܡܪܬ ܪܘܐ ܚܕ ܛܘܦܣܐ ܕܡܫܘܚܬܐ. ܪܒܝܬܐ ܣܘܙܢ ܘܐܢܐ ܡܘܩܪܒܐ ܠܢ ܠܐܗܐ ܡܡܠܠܐ، ܘܪܚܡܝ ܚܒܝܒܐ ܪܒܝ ܓܒܪܐܝܠ ܡܘܩܪܒܐ ܠܗ ܚܕ ܡܡܠܠܐ ܩܕܝܡܐ ܟܪܝܐ ܒܘܬ ܣܦܪܝܘܬܐ ܐܬܘܪܝܬܐ، ܟܕ ܬܪܝ ܡܢ ܟܬܒ̈ܐ ܕܝܠܗ ܟܬܝܒܐ ܘܦܪܝܣܐ ܪܒܝ ܓܒܪܐܝܠ ܝܢܐ ܥܠ ܣܦܪܘܬܐ ܐܬܘܪܝܬܐ ܝܢ ܣܦܪܝܘܬܐ ܐܬܘܪܝܬܐ. ܘܚܪܬܐ ܕܗܘ ܝܘܡܐ ܗܘܐ ܗܘܐ ܠܗ ܩܪܝܬܐ ܕܡܘܫܚܬܐ، ܪܒܝ ܥܒܕܝܫܘܥ ܡܠܟܘ ܩܪܐ ܗܘܐ ܠܗ ܬܪܝ ܝܢ ܬܠܬܐ ܠܐ ܝܘܢ ܕܟܪܐ ܡܢ ܡܘܫܚܬܐ ܕܚܕ ܡܢ ܟܬܒ̈ܐ ܕܝܗ، ܟܕ ܐܝܬ ܠܗ ܬܠܬܐ ܟܬܒ̈ܐ ܥܠ ܡܘܫܚܬܐ. ܘܬܪܝ ܝܩܝܪ̈ܬܐ ܡܢ ܐܬܪܐ ܕܐܪܡܝܢܝܐ، ܬܪܘܝ ܡܠܦܢܝܬ̈ܐ ܝܢܐ ܕܠܫܢܐ ܐܬܘܪܝܐ، ܚܕܐ ܡܢܝܗܝ ܫܡܗ ܣܘܢܝܐ، ܒܣ ܠܐ ܝܘܢ ܕܟܪܐ ܐܢ ܕܗܘܐ ܐܠܟܣܐ، ܠܐ، ܚܕ ܡܢܕܝ ܠܐ ܝܘܢ ܕܟܪܐ ܠܗ ܫܡܐ ܬܪܝܢܐ. ܩܪܐ ܗܘܐ ܠܗ ܚܕܟܡܐ ܡܢ ܡܘܫܚܬܐ ܕܓܢܗ ܘܦܪܝܣܬܐ ܝܠܗ ܡܘܫܚܬܐ ܓܘ ܡܓܠܬܐ ܢܝܢܘܐ ܒܐܬܪܐ ܕܐܡܪܝܟܐ، ܘܐܦ ܙܒܢܐ ܡܓܠܬܐ ܕܚܘܝܕܐ ܠܐܟܐ ܓܘ ܡܠܟܘܬܐ ܕܣܘܝܕܢ. ܘܐܦ ܪܒܝܬܐ ܓܢܐ ܐܒܪܡܘܒܐ ܩܪܐ ܗܘܐ ܠܗ ܚܕܟܡܐ ܡܢ ܡܘܫܚܬܐ ܕܝܗ. ܐܝܐ ܗܘܐ ܒܩܕܝܡܐܝܬ ܐܢ ܚܘܦܛ̈ܐ ܕܥܒܝܕܝ ܠܢ ܬܡܐ ܓܘ ܐܬܪܐ ܕܐܪܡܢܝܐ، ܘܡܢ ܒܬܪ ܗܕܟ ܓܢ ܗܘܐ ܒܘܩܪ̈ܐ ܥܠ ܦܘܨܠ̈ܐ، ܥܠ ܕܐܢܝ ܚܘܦܛ̈ܐ ܦܪ̈ܝܫܐ، ܐܚܢܢ ܗܕܝܪ̈ܐ ܝܘܚ ܩܕ ܡܓܘܒܚ ܠܒܘܩܪܘܟܘܢ. ܒܘܩܪܐ ܚܬܐ ܓܢܐ. ܒܣܝܡܐ ܪܒܐ ܪܒܝ ܣܡܝܪ، ܒܣܝܡܐ ܪܒܐ. ܐܕܝܐ ܓܪܘܒܐ ܝܘܚ ܡܝܬܚ ܠܗܘܢ ܪܒܝܬܐ ܣܘܣܢ ܘܪܒܝ ܥܒܕܝܫܘܥ ܓܘ ܚܘܪܙܢ. ܒܚܫܒܢ ܓܘ ܐܬܪܐ ܝܠܗ problem ܡܢ internet، ܝܢ ܐܢܝ ܐܝܬܠܗܘܢ ܚܕ ܟܬܪܐ، ܠܐ ܝܘܚ ܒܝܕܥܝܐ، ܐܝܢܐ ܒܨܘܪܐ ܝܘܚ ܩܕ ܡܨܚ ܡܝܬܚ ܠܗܘܢ ܓܘ ܚܘܪܙܢ. ܒܛܠܒܐ ܝܘܚ ܡܚܠܝܬܐ ܡܢ ܟܠ ܦܪ̈ܓܢܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܪܒܝ ܓܒܪܐܝܠ، ܛܠܒܚ ܡܢܘܟ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܩܡܘܕܝ ܐܗܐ ܣܚܒܪܬܐ ܥܒܝܕܐ ܠܘܟܘܢ، ܡܘܕܝ ܝܗܘܐ ܢܝܫܘܟܘܢ؟ ܐܢܐ ܪܒܝܬܐ، ܐܢܐ ܠܐ ܒܥܝܢ ܗܡܙܡܢ ܒܫܡܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܐܝܢܐ ܒܝܗܒܢ ܚܕ ܢܘܗܪܐ ܪܒܐ ܟܪܝܐ، ܫܒܩܢ ܦܪܣܬ ܩܐ ܪܒܝ ܥܒܕܝܫܘܥ ܘܪܒܝܬܐ ܣܘܙܢܐ، ܐܢܝ ܕܝܢܐ ܒܘܫ ܙܘܕܐ ܓܘ ܓܘܫܡܐ ܕܣܦܪ̈ܐ، ܓܘ ܡܪܝܙܬܐ ܕܚܘܪܙܐ ܘܥܒܕܝܬ̈ܐ. ܗܠܒܬ ܢܝܫܐ ܕܗܕܟܐ ܓܘܫܡܐ ܣܦܪܝܐ ܝܠܗ ܡܚܝܬܐ ܕܠܫܢܐ ܐܬܘܪܝܐ ܘܣܢܕܬܐ ܕܝܠܘܦ̈ܐ ܕܠܫܢܐ ܘܟܬܒ̈ܐ ܕܐܗܐ ܠܫܢܐ. ܐܗܐ ܝܠܗ ܢܘܩܙܐ ܩܕܡܝܐ ܒܘܫ ܐܢܢܩܝܐ. ܠܐ ܗܡܙܡܢ ܪܒܐ ܐܝܟ ܕܐܡܝܪܝ ܒܘܬ ܥܒܕܝܬ̈ܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܫܒܩܢ ܩܐ ܪܒܝ ܥܒܕܝܫܘܥ ܘܪܒܝܬܐ ܣܘܙܢ ܡܢ ܐܬܪܐ ܕܥܝܪܩ. ܐܝܢܐ ܠܚܘܪܙܐ ܝܢ ܣܥܪܘܬܢ ܝܢ ܚܙܘܬܢ ܠܐܬܪܐ ܕܐܪܡܝܢܝܐ، ܐܦ ܐܢ ܢܘܩܙ̈ܐ ܒܬ ܚܪܝ ܠܗ ܣܗܡܐ ܙܘܕܐ ܡܢܗ ܕܝܗܘܐ ܓܘ ܚܘܪܙܢ ܝܢ ܥܒܕܝܬ̈ܢ ܕܐܗܐ ܣܚܒܪܬܐ. ܪܒܝ ܣܡܝܪ، ܒܚܫܒܢ ܡܠܝܢܐ ܝܗܘܐ، ܩܐ ܒܘܬ ܗܕܟ ܠܐ ܫܩܠܢ ܪܒܐ ܡܢ ܥܕܢܘܟܘܢ، ܡܕܟܪܢ ܚܕܐ ܓܗܐ ܐܚܪܬܐ. ܘܢܘܩܙܐ ܬܪܝܢܐ ܕܠܐ ܒܥܝܢ ܪܒܐ ܥܒܪܢ ܓܘ ܕܐܗܐ ܚܘܪܙܐ ܣܒܒ ܒܟܬܒܚ ܚܕ ܬܫܪܪܬܐ ܝܢ ܐܢܛܘܪܐ ܓܡܝܪܐ ܒܘܬ ܕܐܗܐ ܚܙܘܩܝܢ ܘܥܒܕܝܬ̈ܐ ܕܗܘܝܐ ܝܢܐ ܓܘ ܕܐܗܐ ܚܙܘܩܝܐ، ܡܘܕܝ ܝܘܚ ܚܙܝܐ ܬܡܐ ܘܡܘܕܝ ܝܘܚ ܫܡܝܥܐ ܬܡܐ، ܟܠܗ ܒܬ ܦܝܫܝ ܦܪܝܣܐ ܓܘ ܡܓܠܬܐ ܡܥܠܬܐ، ܗܝ ܕܝܠܗ ܡܓܠܬܐ ܪܘܫܡܝܬܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܩܐ ܒܘܬ ܗܕܟ ܠܐ ܒܥܝܢ ܪܒܐ ܝܗܒܢ، ܝܥܢܝ ܒܐܪܝܟܬܐ، ܡܘܕܥܢܘܝܬ̈ܐ. ܐܝܢܐ ܐܝܬܠܝ ܬܪܝ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܝܢܐ، ܒܥܝܢ ܡܕܟܪܢ ܠܗ ܒܘܬ ܕܐܗܐ ܣܥܪܘܬܢ. ܐܢ ܐܝܬܢ ܥܕܢܐ ܐܕܝܐ ܡܕܟܪܢ ܠܗ، ܣܦܪܢ ܒܬܪ ܗܕܟ. ܦܩܘܕ ܪܒܝ ܓܒܪܐܝܠ، ܦܩܘܕ. ܪܒܐ ܨܦܝܝ ܪܒܝܬܐ. ܡܢܕܝ ܩܕܡܝܐ، ܡܢܕܝ ܕܚܙܐ ܠܢ ܝܗܘܐ ܒܘܫ ܐܢܢܩܝܐ ܩܐ ܕܝܝ ܦܪܨܘܦܐܝܬ، ܝܗܘܐ ܡܕܪܫܝܬ̈ܐ ܘܐܢܝ ܝܠܘܦ̈ܐ ܕܝܗܘܘ ܓܘ ܕܐܢܝ ܡܕܪܫܝܬ̈ܐ. ܝܥܢܝ ܚܕ ܡܢܕܝ ܠܐ ܝܗܘܐ ܣܦܝܪܐ ܩܕ ܓܘ ܚܕ ܐܬܪܐ ܗܕܟܐ ܪܚܩܐ ܡܢ ܐܬܪܢ ܐܒܗܝܐ، ܐܬܪܐ ܕܒܝܬ ܢܗܪܝܢ ܝܢ ܐܬܪܐ ܕܐܬܘܪ، ܒܢܝ̈ ܥܡܢ ܗܠܐ ܐܦܢ ܫܒܪ̈ܐ ܙܥܘܪ̈ܐ ܢܛܝܪܐ ܝܢܐ ܠܕܐܗܐ ܠܫܢܐ ܘܒܩܪܝܐ ܝܗܘܘ ܚܕ ܦܨܠܐ ܪܒܐ ܘܚܕ ܫܘܝܘܬܐ ܪܒܐ ܡܬܩܒܠܢ̈ܐ. ܝܥܢܝ ܐܢܐ ܩܐ ܕܝܝ ܠܐ ܝܗܘܐ ܣܦܝܪܬܐ ܩܕ ܚܙܢ ܗܘܐ ܗܕܟܐ ܝܠܘܦ̈ܐ ܙܥܘܪ̈ܐ ܒܩܪܝܐ ܠܫܢܐ ܐܬܘܪܝܐ ܒܕܐܗܐ ܦܫܝܛܘܬܐ ܘܬܪܝܨܘܬܐ ܘܨܦܝܘܬܐ ܕܪܬܡܐ ܘܟܬܒܬܐ ܕܚܒܪ̈ܢܐ ܒܚܕ ܗܘܓܝܐ ܡܬܩܒܠܢܐ. ܡܢܕܝ ܬܪܝܢܐ، ܐܢܐ ܡܕܪܫܝܬ̈ܐ ܝܠܗ ܚܕ ܢܣܝܢܐ ܩܐ ܟܠܢ. ܡܨܚ ܫܩܠܚ ܚܕ ܢܣܝܢܐ ܝܢ ܝܘܠܦܢܐ ܡܢܗ، ܩܕ ܟܠܗ ܡܕܪܫܝܬ̈ܐ ܕܒܢܝ̈ ܥܡܢ ܕܐܝܬܢ ܓܘ ܟܠ ܐܬܪܐ ܕܗܘܝ، ܗܘܝ ܒܘܫ ܐܣܝܪ̈ܐ ܒܚܕܕܐ ܘܗܘܐ ܠܗ ܫܩܠܬܐ ܘܝܗܒܠܬܐ ܥܡ ܚܕܕܐ. ܩܕ ܗܘܐ ܠܗ ܝܘܬܪܢܐ ܚܕ ܡܢ ܢܣܝܢܐ ܕܗܘ ܐܚܪܢܐ، ܚܕ ܡܢ ܚܠܛܐ، ܡܢ ܓܘܪܒܐ ܕܗܘܝܐ ܝܢܐ ܓܘ ܐܘܪܚܐ ܕܐܢܐ ܡܕܪܫܝܬ̈ܐ ܩܐ ܡܬܚܐ ܕܫܢ̈ܐ. ܐܝܟ ܕܚܙܐ ܠܝ ܓܘ ܐܬܪܐ ܕܐܪܡܝܢܝܐ ܡܕܪܫܝܬ̈ܐ ܐܬܘܪܝܐ، ܒܢܝ̈ ܥܡܢ ܐܬܘܪܝܐ، ܝܢܐ ܡܕܪܫܝܬ̈ܐ ܓܡܝܪ̈ܐ ܘܪܘܫܡܝܐ، ܟܠܢܐܝܬ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ 12. ܘܒܝܠܦܐ ܝܢܐ ܠܕܐܗܐ ܠܫܢܐ ܚܕ ܫܘܝܘܬܐ ܪܒܐ ܡܬܩܒܠܢܬܐ ܘܪܒܐ ܥܠܝܬܐ ܗܠ class 12. ܐܗܐ ܡܢܕܝ ܒܬ ܗܘܐ ܚܕ ܡܚܙܝܬܐ ܕܐܘܪܚܐ ܩܐ ܡܕܪܫܝܬ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܘܗܪ ܗܕܟ ܐܦ ܐܢܐ ܐܬܪ̈ܘܬܐ ܕܓܘ ܐܪܡܝܢܝܐ ܡܨܝ ܫܩܠܝ ܘܝܗܒܝ ܥܡ ܡܕܪܫܝܬ̈ܐ ܩܐ ܛܘܦܣܐ ܕܐܝܬܢ ܓܘ ܐܬܪܐ ܕܐܝܬ ܠܗ ܢܣܝܢܐ ܝܪܝܟܐ ܓܘ ܡܠܦܢܘܬܐ ܕܠܫܢܐ ܘܡܛܟܣܬܐ ܕܚܘܪܙܐ ܕܡܩܪܝܬܐ ܘܡܠܦܢܘܬܐ ܕܠܫܢܐ. ܫܡܥ ܠܢ ܓܘ ܐܬܪܐ ܕܐܪܡܝܢܝܐ ܡܢ ܡܠܦܢ̈ܐ ܕܠܫܢܐ ܒܘܫ ܙܘܕܐ ܐܝܬ ܗܘܐ ܠܗ ܩܒܠܬܐ ܡܢ ܒܨܘܪܘܬܐ ܕܡܪܗܛܐ، ܝܥܢܝ ܚܘܪܙܐ ܕܡܠܦܢܘܬܐ، مناهج تدريسية. ܐܢܐ ܟܬܒ̈ܐ ܕܝܢܐ ܒܨܘܪ̈ܐ ܝܢ ܚܘܪܙܐ ܕܝܢܐ ܒܨܘܪ̈ܐ ܩܐ ܡܩܪܝܬܐ ܫܢܬܢܝܬܐ ܕܟܠ ܚܕ ܣܕܪܐ، ܡܨܝ ܡܠܝ ܠܗ ܐܗܐ ܣܦܝܩܘܬܐ ܒܫܩܠܝܐ ܗܘܐ ܥܡ ܒܢܝ̈ ܥܡܢ ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܢܝ ܕܐܝܬ ܠܗ ܢܣܝܢܐ ܝܢ ܡܨܝܬܐ ܒܘܫ ܪܒܐ ܝܢ ܢܣܝܢܐ ܒܘܫ ܪܘܝܚܐ ܓܘ ܕܐܗܐ ܓܓܠܐ ܩܕ ܠܐ ܗܘܐ ܐܗܐ ܒܨܝܪܘܬܐ ܘܦܝܫܐ ܡܠܝܬܐ ܐܗܐ ܒܨܝܪܘܬܐ ܒܚܕ ܗܣܢܝܘܬܐ ܘܦܫܝܛܘܬܐ ܘܗܝܪܬܐ ܒܫܩܠܝܐ ܗܘܐ ܥܡ ܚܕܕܐ. ܘܗܪ ܗܕܟ ܚܝܕܬܐ ܕܐܢܐ ܚܘܪܙܐ ܕܡܩܪܝܬܐ ܟܡܐ ܕܡܨܝܢܬܐ، ܗܠܒܬ ܟܠ ܐܬܪܐ ܐܝܬ ܠܗ ܫܪܛܐ ܝܢ ܬܢܘܝܐ ܕܓܢܗ ܩܐ ܡܩܪܝܬܐ، ܘܚܘܪܙܐ ܕܡܩܪܝܬܐ ܕܐܟܝ ܒܬ ܗܘܐ ܚܘܝܫܬܐ ܕܡܩܪܝܬܐ. ܐܝܢܐ ܐܝܬܢ ܪܒܐ ܢܘܩܙ̈ܐ ܕܡܨܚ ܣܙܓܪܚ ܘܗܘܚ ܩܘܝܘܬܐ ܥܠܝܗܝ، ܩܕ ܗܘܝ ܚܘܝܕܐ ܩܐ ܒܢܝ̈ ܥܡܢ، ܝܠܘܦ̈ܐ ܕܒܢܝ̈ ܥܡܢ ܟܠ ܕܘܟܐ ܕܗܘܝ، ܓܘ ܟܠ ܡܕܪܫܬܐ، ܓܘ ܟܠ ܐܬܪܐ ܕܗܘܝ. ܐܢܐ ܚܘܪܙܐ ܝܢ ܐܢܐ ܢܘܩܙ̈ܐ ܓܘ ܕܐܢܐ ܚܘܪܙܐ ܠܐ ܐܬܝ ܠܫܪܝܐ ܐܢ ܠܐ ܗܘܝ ܫܩܠܝܗܒܐ ܘܕܘܪܫܐ ܝܪܝܟܐ ܘܬܦܩܝܬ̈ܐ ܘܦܪܣܬܐ ܩܐ ܕܐܢܐ ܡܠܦܢ̈ܐ ܘܡܕܒܪ̈ܢܐ ܕܐܢܐ ܡܕܪܫܝܬ̈ܐ، ܕܗܘܐ ܠܗܘܢ ܫܩܠܝܗܒܐ ܥܡ ܐܪ̈ܬܕܐ ܘܚܙܝܬܐ ܝܢ ܬܦܩܬܐ ܓܘ ܚܕܟܡܐ ܡܨܚ ܩܪܚ ܓܡܥܝܬ̈ܐ ܝܢ conference ܕܦܝܫܝ ܥܒܝܕܐ ܫܢܬܢܐܝܬ ܝܢ ܟܠ ܐܫܬܐ ܝܪ̈ܚܐ ܐܝܟ ܡܨܝܬܐ ܕܐܝܬ ܠܗ ܟܠ ܚܕ ܐܬܪܐ. ܗܪ ܗܕܟ ܐܝܬܢ ܚܕ ܣܒܪܐ ܓܘ ܕܐܢܐ ܝܠܘܦ̈ܐ ܪܒܐ ܡܚܕܝܢܐ ܝܠܗ، ܩܕ ܐܢܐ ܡܕܪܫܝܬ̈ܐ ܝܠܗ ܒܝܬ ܨܢܥܐ ܕܟܬܘܒ̈ܐ ܘܣܦܪ̈ܐ ܘܣܝܘܡ̈ܐ ܕܥܬܝܕ. ܟܠܗ ܡܚܘܪ̈ܐ ܕܐܗܐ ܐܘܡܬܐ، ܟܬܘܒ̈ܐ، ܢܛܪ̈ܢܐ ܕܐܗܐ ܠܫܢܐ، ܝܢܐ ܓܘ ܕܐܢܐ ܝܠܘܦ̈ܐ ܕܐܕܝܘܡ ܝܢܐ ܫܒܪ̈ܐ ܘܒܩܪܝܐ ܝܢܐ ܓܘ ܕܐܢܐ ܡܕܪܫܝܬ̈ܐ. ܐܢܐ ܝܠܘܦ̈ܐ ܝܠܗ ܣܒܪܐ ܕܡܚܝܬܐ ܘܢܛܪܬܐ ܕܐܗܐ ܠܫܢܐ. ܗܠܒܬ ܐܗܐ ܡܢܕܝ ܚܙܐ ܠܢ ܝܗܘܐ ܚܕ ܡܢܕܝ ܪܒܐ ܡܚܕܝܢܐ ܘܝܗܒܢܐ ܣܒܪܐ ܩܐ ܕܝܢ. ܠܐ ܡܪܝܚܢ ܐܝܟ ܕܡܘܕܟܪܝ ܒܫܘܪܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܦܪܣܬ ܕܝܗܒܐ ܠܘܟܘܢ ܩܐ ܕܝܝ، ܒܬ ܫܡܥܚ ܡܢ ܐܚܘܢܘ̈ܬܢ ܐܚܪ̈ܢܐ ܡܘܕܝ ܒܥܝ ܐܡܪܝ ܒܘܬ ܕܐܗܐ ܣܚܒܪܬܢ، ܣܥܪܘܬܢ ܠܐܚܘܢܘ̈ܬܢ ܐܬܘܪ̈ܝܐ ܒܢܝ̈ ܥܡܢ ܓܘ ܐܬܪܐ ܕܐܪܡܝܢܝܐ. ܒܣܝܡܐ. ܒܣܝܡܐ ܪܒܐ ܪܒܝ ܓܒܪܐܝܠ. ܒܣܝܡܐ ܪܒܐ. ܦܪܓܢܢ ܡܘܚܒ̈ܐ، ܡܢܕܪܫ ܒܛܠܒܚ ܡܚܠܝܬܐ ܡܢ ܟܠܘܟܘܢ. ܐܚܢܢ ܒܣܦܪܚ ܩܕ ܪܒܝܬܐ ܣܘܣܢ ܘܪܒܝ ܐܘܕܝܫܘ ܗܘܝ ܥܡܢ ܐܝܬ ܟܬܪܐ، ܘܓܪܘܒܐ ܝܘܚ ܒܒܪܢܡܐ ܐܚܪܢܐ ܡܝܬܚ ܠܗܘܢ ܓܘ ܚܘܪܙܐ. ܗܝܪܢܢ ܐܕܝܐ ܟܠܘܫܐ ܝܠܗ ܥܠ ܕܐܗܐ ܡܢܕܝ، ܘܗܘܝܡܘܢ ܥܡܢ ܘܗܘܝܬܘܢ ܒܣܝܡ̈ܐ ܩܕ ܒܚܙܝܐ ܝܬܘܢ ܘܒܟܬܒܐ ܝܬܘܢ ܐܓܪ̈ܝܬܐ. ܐܕܝܐ ܡܘܡܛܝ ܠܝ ܚܕ ܬܪܝ ܡܢܝܗܝ ܩܪܝܐ ܠܝ، ܐܝܬܠܢ ܐܝܩܪܐ. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܩܐ ܚܘܒܐ ܕܡܚܙܘܝܐ ܝܬܘܢ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܪܒܝ ܣܡܝܪ ܘܪܒܝ ܓܒܪܐܝܠ، ܡܘܕܝ ܒܘܩܪܐ ܒܥܝܢ ܗܘܐ ܥܒܕܢ ܗܘܐ ܠܗܘܢ ܓܘ ܕܐܢܝ ܬܪܝ ܦܘܢܝ̈ܐ ܕܐܕܝܐ ܝܗܒܐ ܠܘܟܘܢ، ܟܠܗ ܐܢ ܒܘܩܪ̈ܐ ܦܘܪܩܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ. ܪܒܝ ܣܡܝܪ، ܐܙܠܚ ܠܩܕܡܐ ܓܘ ܚܘܪܙܢ. ܗܘܐ ܠܘܟܘܢ ܚܕܟܡܐ ܝܘܡܢ̈ܐ ܓܘ ܐܪܡܝܢܝܐ، ܓܘ ܐܬܪܐ ܕܝܝ، ܐܢܐ ܝܘܢ ܒܪܝܬܐ ܕܐܪܡܝܢܝܐ. ܐܦܢ ܕܝܢ ܗܘܐ ܐܪܒܥܐ ܫܢ̈ܐ ܐܝܡܢ ܦܠܝܛܚ ܡܢ ܬܡܐ، ܪܒܐ ܙܥܘܪܬܐ ܝܘܢ ܗܘܐ ܘܡܨܝܢ ܬܢܝܢ ܩܕ ܐܢܐ ܝܘܢ ܒܢܝ̈ ܪܘܣܝܐ، ܠܐ ܝܘܢ ܒܢܝ̈ ܐܪܡܝܢܝܐ. ܐܝܢܐ ܡܢܕܪܫ ܒܪܝܬܐ ܝܘܢ ܬܡܐ ܘܚܙܡܢ̈ܝ ܬܡܐ ܝܢܐ ܘܟܠ ܬܚܡܢܝܬ̈ܝ ܘܟܠ ܡܢܕܝ ܝܢܐ ܬܡܐ. ܕܐܟܝ ܚܙܝܐ ܠܘܟܘܢ ܐܢܫ̈ܐ ܕܡܬܘ̈ܬܐ؟ ܕܐܟܝ ܚܙܝܐ ܠܘܟܘܢ ܐܢ ܐܬܘܪ̈ܝܐ ܩܕ ܦܝܫܐ ܝܢܐ ܬܡܐ؟ ܠܐ ܝܕܥܢ ܒܘܩܪܐ ܩܐܠܝ ܝܠܗ ܝܢ ܩܐ ܪܒܝ ܓܒܪܐܝܠ؟ ܪܒܝ ܣܡܝܪ ܩܬܘܟ ܘܚܪܬܐ ܪܒܝ ܓܒܪܐܝܠ ܒܠܟܐ ܕܒܥܐ ܐܘܦ ܐܘܢ ܚܕ ܡܢܕܝ ܐܡܪ. ܦܩܕܘܢ. ܪܒܐ ܨܦܝܝ. ܩܐ ܬܪܘܢ، ܩܐ ܪܒܝ ܓܒܪܐܝܠ ܘܩܐ ܕܝܗܘܐ ܗܘܐ ܓܗܐ ܩܕܡܝܬܐ ܕܒܪܚܫܐ ܝܘܚ ܠܐܬܪܐ ܕܐܪܡܝܢܝܐ، ܘܬܦܩ ܠܢ ܒܚܕܟܡܐ ܐܬܘܪ̈ܝܐ ܬܡܐ، ܒܥܝܚ ܗܘܐ ܬܦܩܚ ܗܘܐ ܒܪܒܐ ܐܬܘܪ̈ܝܐ، ܐܝܢܐ ܥܕܢܢ ܥܝܩܬܐ ܗܘܐ ܘܥܕܢܢ ܟܪܝܬܐ ܗܘܐ. ܚܕ ܡܢܕܝ ܡܥܓܒܢܐ ܝܠܗ ܓܘܢ ܐܬܘܪ̈ܝܐ، ܐܦܢ ܠܐ ܗܘܚ ܚܙܝܐ ܚܕܕܐ ܡܢ ܩܕܡ ܥܕܢܐ، ܐܝܡܢ ܕܒܚܙܝܐ ܝܘܚ ܚܕ ܡܢܕܝ، ܐܝܬ ܚܕ ܡܢܕܝ ܓܘ ܕܡܢ، ܐܝܡܢ ܕܒܚܙܝܐ ܚܕܕܐ، ܐܝܬ ܚܕ ܡܢܕܝ ܓܘ ܕܡܢ ܡܩܪܘܒܐ ܠܢ ܠܚܕܕܐ، ܡܚ ܐܡܪܬ ܒܪܝܫܘ ܩܕ ܝܕܥܚ ܚܕܕܐ ܡܢ ܙܒܢܐ. ܘܐܚܢܢ ܝܕܥܚ ܩܕ ܐܬܘܪ̈ܝܐ ܕܐܪܡܝܢܝܐ ܘܓܘܪܓܝܐ ܣܗܡܐ ܓܘܪܐ ܡܢܝܗܝ ܦܠܝܛܐ ܝܢܐ، ܝܠܗ ܫܪܫܝܗܝ ܡܢ ܐܘܪܡܝܐ، ܐܘܚܕܢܐ ܕܐܘܪܡܝ ܓܘ ܐܝܪܢ، ܘܦܠܝܛܐ ܝܢܐ ܡܢ 1828. ܘܟܡܐ ܒܣܝܡܬܐ ܝܠܗ ܓܘ ܡܬܚܐ ܕܐܢܝ 200 ܫܢ̈ܐ، ܟܕ ܡܚܘܡܝܐ ܝܢܐ ܠܫܢܐ ܘܡܚܘܡܝܐ ܝܢܐ ܠܥܕܬܐ، ܘܗܪ ܐܝܟ ܕܐܡܪܬ ܗܪ ܗܘܢܐ ܓܘ ܐܬܪܐ ܕܐܬܘܪ ܩܝܡܐ، ܠܐ ܡܚ ܕܡܘܕܟܪܗ ܪܒܝ ܓܒܪܐܝܠ ܟܕ ܗܘܢܐ ܪܚܝܩܐ، ܐܝܢܐ ܗܪ ܡܨܝܐ ܝܢܐ ܕܚܡܝ. ܘܐܢܐ ܚܫܒ ܠܝ، ܒܚܘܫܒܝ ܐܘ ܣܛܘܟܣܝܐ ܒܘܫ ܐܢܢܩܝܐ، ܝܢ ܐܠܨܝܐ ܝܠܗ ܩܐ ܚܡܝܬܐ ܕܗܝܝܘܬܢ ܘܠܫܢܢ، ܝܠܗ ܐܝܡܢ ܕܝܘܚ ܒܚܝܐ ܓܘ ܡܬܘ̈ܬܐ. ܣܒܒ ܓܘ ܡܬܘ̈ܬܐ ܟܠܢ ܟܦܝܫܐ ܝܘܚ ܠܚܕܕܐ، ܗܡܙܘܡܐ ܝܘܚ ܠܫܢܢ ܝܘܡܐܝܬ، ܘܓܘ ܕܐܢܝ ܡܕܪ̈ܫܝܬܐ ܘܗܘܝ ܒܣܝܡܐ ܐܬܪܐ ܕܐܪܡܝܢܝܐ ܕܗܘܐ ܠܗ ܦܣܣܐ ܩܐ ܡܩܪܝܬܐ ܕܠܫܢܐ، ܘܗܪ ܐܢܝ ܡܬܘ̈ܬܐ ܕܐܬܘܪ̈ܝܐ ܦܝܫܐ ܝܢܐ ܗܪ ܪܘܫܡܐܝܬ ܐܬܝܐ ܐܝܟ ܡܬܘ̈ܬܐ ܕܐܬܘܪ̈ܝܐ، ܘܡܕܒܪܢܐ ܕܡܬܐ ܕܝܢܐ ܐܡܪܐ ܠܗ ܟܘܚܝܐ، ܟܐ ܗܘܐ ܗܡܫܐ ܐܬܘܪܝܐ، ܘܒܚܙܝܐ ܝܘܚ ܓܘ ܕܐܢܝ ܒܢܝܢ̈ܐ ܪܘܫܡܝ̈ܐ، ܒܢܝܢ̈ܐ ܪܘܫܡܝ̈ܐ ܕܝܠܗ ܬܡܐ ܗܘܐ ܡܕܒܪܢܐ، ܝܢ ܕܡܬܐ، ܟܕ ܐܬܐ ܕܐܬܘܪ ܘܐܬܐ ܕܐܪܡܝܢܝܐ ܦܝܫܐ ܝܢܐ ܡܘܪܡܐ ܡܘܬܒܐ ܬܡܐ ܪܘܫܡܐܝܬ، ܘܐܗܐ ܡܢܕܝ ܪܒܐ ܪܒܐ ܒܣܝܡܐ ܝܠܗ ܘܡܚܕܝܢܐ ܝܠܗ. ܗܕܟܐ، ܪܒܐ ܒܣܝܡܬܐ ܗܘܐ ܬܦܩܬܐ ܒܐܢܝ ܐܬܘܪ̈ܝܐ ܕܬܦܩ ܠܢ ܒܝܗܝ، ܣܗܡܐ ܙܘܕܐ ܬܦܝܩܐ ܝܘܚ ܒܘܬ ܡܠܦܢ̈ܐ ܕܡܕܪܫܬܐ ܡܚܕ ܡܝܪܝ، ܘܒܚܕܟܡܐ ܦܪ̈ܨܘܦܐ ܬܡܐ، ܘܪܒܐ ܐܢܐ ܚܕ ܒܓܢܝ ܒܥܝܢ ܗܘܐ ܕܗܘܐ ܗܘܐ ܥܕܢܐ ܒܘܫ ܙܘܕܐ، ܩܕ ܐܙܠܚ ܗܘܐ ܐܦ ܠܡܬܘ̈ܬܐ ܐܚܪ̈ܢܐ، ܚܫ ܠܢ ܒܣ ܠܬܪܝ ܡܬܘ̈ܬܐ، ܘܐܦ ܐܝܐ ܥܕܢܐ ܟܪܝܬܐ ܩܕ ܚܕܪ ܗܘܐ ܐܢܫܐ، ܓܘܓ ܗܘܐ ܐܢܫܐ ܓܘ ܕܐܢܝ ܡܬܘ̈ܬܐ، ܘܚܙܐ ܗܘܐ ܪܒܐ ܡܢ ܒܢܝ̈ ܐܘܡܬܐ. ܐܗܐ ܡܢܕܝ ܡܨܢ ܕܐܡܪܢ. ܪܒܝ ܓܒܪܐܝܠ، ܡܘܕܝ ܡܨܬ ܡܙܝܕܬ؟ ܠܕܐܘܐ ܒܘܩܪܟ ܐܢܐ ܒܥܝܢ ܐܡܪܢ ܩܕ، ܝܥܢܝ، ܚܙܐ ܠܝ ܚܕ ܡܢܕܝ ܩܐ ܕܝܝ ܦܪܨܘܦܐܝܬ ܠܐ ܝܗܘܐ ܣܦܝܪܐ، ܝܥܢܝ، ܐܢܐ ܬܚܡܘܢܐ ܩܡ ܕܐܙܠܢ ܗܘܐ ܠܐܬܪܐ ܕܐܪܡܝܢܝܐ، ܩܕ ܒܠܟܐ ܣܢܩܚ ܗܘܐ ܚܕ ܬܪܓܡܢܐ ܩܕ ܗܡܙܡܚ ܗܘܐ ܡܢ ܕܐܢܝ ܒܢܝ̈ ܥܡܢ ܐܬܘܪ̈ܝܐ ܬܡܐ، ܝܥܢܝ، ܡܢ ܥܠܬܐ ܝܢ ܥܣܩܘܬܐ ܕܠܫܢܐ. ܐܝܢܐ ܚܕ ܡܢܕܝ ܐܚܪܢܐ ܪܒܐ ܒܗܦܟܐ ܚܙܐ ܠܝ ܘܚܕ ܡܢܕܝ ܪܒܐ ܡܚܕܝܢܐ، ܩܕ ܒܢܝ̈ ܥܡܢ، ܒܢܝ̈ ܐܘܡܬܢ ܬܡܐ ܪܒܐ ܢܛܝܪܐ ܝܢܐ ܠܠܫܢܐ ܒܨܦܝܘܬܐ. ܝܥܢܝ ܐܢܐ ܪܓܫ ܠܝ ܓܘ ܐܘܪܡܝ ܘܠܐ ܝܘܢ ܗܘܐ ܓܘ ܐܪܡܝܢܝܐ. ܗܪ ܐܘܠܐ ܐܙܐ ܢܛܝܪܐ ܒܕܗܝ ܨܦܝܘܬܐ ܕܝܢ ܫܡܝܥܐ ܓܘ ܐܘܪܡܝ ܡܢ ܒܢܝ̈ ܥܡܢ ܐܝܓܗ ܕܝܢ ܗܘܝܐ ܓܘ ܐܝܪܢ، ܗܪ ܒܕܗܝ ܨܦܝܘܬܐ، ܒܕܗܝ ܚܠܝܘܬܐ، ܒܕܗܝ ܒܣܝܡܘܬܐ، ܩܕ ܕܘܠܐ ܐܙܐ ܕܐܘܪܡܝ ܒܫܡܥܐ ܝܢ ܗܘܐ ܡܢ ܣܦܘ̈ܬܐ ܘܡܢ ܠܫܢܐ ܕܒܢܝ̈ ܥܡܢ ܓܘ ܐܪܡܝܢܝܐ. ܡܢܕܝ ܬܪܝܢܐ ܒܘܫ ܡܚܕܝܢܐ ܝܠܗ ܢܛܪܬܐ ܕܝܪܬܘܬܐ، ܠܐ ܐܚܟܝ ܠܫܢܐ، ܐܝܢܐ ܐܦ ܝܪܬܘܬܐ ܥܡܡܝܬܐ، ܐܦ ܐܝ ܝܠܗ ܚܕ ܐܣܛܘܟܣܐ ܪܫܝܐ ܘܐܢܢܩܝܐ ܓܘ ܢܛܪܬܐ ܕܗܝܝܘܬܐ ܐܘܡܬܢܝܬܐ. ܐܝܡܢ ܕܚܕ ܥܡܐ، ܥܡܢ ܒܨܘܪܐ، ܝܥܢܝ ܒܢܝ̈ ܐܘܡܬܢ ܒܨܘܪܐ ܝܢܐ ܓܘ ܚܕ ܥܡܐ ܐܚܪܢܐ ܢܘܟܪܝܐ ܓܘ ܐܪܡܝܢܝܐ، ܡܨܝ ܝܢܐ ܕܢܛܪܝ ܠܕܐܢܝ ܬܪܝ ܐܣܛܘܟܣ̈ܐ ܪܒܐ ܐܢܢܩܝ̈ܐ، ܝܢ ܐܣܛܘܟܣ̈ܐ ܐܚܪ̈ܢܐ ܗܠ ܕܐܬܚ ܐܠܗ ܡܕܟܪܚ ܠܗ، ܕܝܢܐ ܠܫܢܐ، ܡܢܕܝ ܩܕܡܝܐ ܝܪܬܘܬܐ ܥܡܡܝܬܐ، ܡܢܕܝ ܬܪܝܢܐ ܗܝܡܢܘܬܐ ܐܝܟ ܥܕܬܐ ܕܡܕܢܚܐ، ܡܢܕܝ ܬܠܝܬܝܐ ܥܡ ܐܣܛܘܟܣ̈ܐ ܐܚܪ̈ܢܐ، ܕܝܢܐ ܣܬܘܢ̈ܐ ܕܢܛܪܬܐ ܕܗܝܝܘܬܐ ܐܘܡܬܢܝܬܐ. ܠܝܬ ܠܢ ܐܚܪܢܐ ܗܝܟ ܙܕܘܥܬܐ ܠܕܐܢܝ ܒܢܝ̈ ܥܡܢ ܩܕ ܬܠܩܝ ܝܢ ܦܫܪܝ ܓܘ ܐܘܡܘܬ̈ܐ ܢܘܟܪ̈ܝܐ. ܐܝܡܢ ܕܚܕܐ ܐܘܡܬܐ ܐܝܬ ܠܗ ܐܣܛܘܟܣ̈ܐ ܐܣܝ̈ܐ ܕܗܝܝܘܬܐ ܐܘܡܬܢܝܬܐ، ܗܝ ܐܘܡܬܐ ܒܬ ܦܝܫܐ ܚܝܬܐ ܘܒܬ ܗܘܐ ܠܗ ܗܝܝܘܬܐ ܦܪܝܫܬܐ ܘܕܝܠܢܝܬܐ ܘܝܕܝܥܬܐ ܡܢ ܐܘܡܘܬ̈ܐ ܐܚܪ̈ܢܐ، ܟܡܐ ܕܥܒܪܝ ܫܢ̈ܐ ܘܙܒܢ̈ܐ، ܐܦܢ ܚܝܝ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܒܐܘܡܘܬ̈ܐ ܢܘܟܪ̈ܝܐ، ܐܦܢ ܕܝܠܗ ܡܢܝܢܐ ܒܨܘܪܐ. ܐܝܢܐ ܐܝܬ ܠܢ ܣܒܪܐ ܩܕ ܐܗܐ ܘܪܝܕܐ ܝܢ ܐܗܐ ܥܩܪܐ ܕܐܗܐ ܐܝܠܢܐ ܕܐܘܡܬܐ، ܩܕ ܝܠܗ ܐܢܒܝܥܬܐ ܝܢ ܒܪܝܬܐ ܓܘ ܐܬܪܐ ܕܐܪܡܝܢܝܐ، ܦܝܫܐ ܚܝܬܐ ܘܝܗܒܐ ܛܥܘܢܝܬ̈ܐ ܒܣܝܡ̈ܐ ܘܫܦܝܪ̈ܐ ܩܐ ܐܘܡܬܢ ܐܡܝܢܐܝܬ. ܒܣܝܡܐ ܪܒܐ. ܒܣܝܡܐ. ܪܒܝ ܣܡܝܪ، ܕܐܟܝ ܚܙܝܐ ܠܘܟܘܢ ܪܒܝ ܡܠܦܢ̈ܐ ܕܠܫܢܐ؟ ܣܒܒ ܟܡܐ ܝܘܡܢ̈ܐ ܬܡܐ ܝܬܘܢ ܗܘܐ، ܒܬܦܩܐ ܝܬܘܢ ܗܘܐ ܒܪܒܝ ܘܒܝܘܟܘܢ ܠܡܡܠܠܐ، ܘܐܝܬܠܢ ܣܢܝܩܘܝܬ̈ܐ ܬܡܐ ܩܕ ܡܠܦܚ ܘܗܘܝ ܠܢ ܪܒܝ، ܝܢ ܐܢ ܪܒܝ ܕܩܕ ܐܝܬ ܡܠܝܢ̈ܐ ܝܢܐ؟ ܡܢܕܝ ܩܕܡܝܐ ܟܕ ܬܦܩ ܠܢ ܒܐܢܝ ܫܒܥܐ ܬܡܢܝܐ ܪܒܝܬ̈ܐ ܘܪܒܝܢ̈ܐ، ܝܗܘܐ ܪܒܐ ܒܣܝܡܬܐ، ܒܚܙܝܐ ܝܘܚ ܩܕ ܪܒܐ ܟܫܝܪ̈ܐ ܝܢܐ، ܪܒܐ ܝܢܐ ܡܘܟܟܚܐ ܓܢܝܗܝ، ܟܕ ܠܝܬ ܟܬܒ̈ܐ، ܪܒܐ ܒܨܘܪܐ ܝܢܐ ܟܬܒ̈ܐ ܬܡܐ. ܘܡܚܕ ܡܝܪܝ ܗܕܝܪܢ ܬܪܝ ܣܕܪ̈ܐ ܕܡܩܪܝܬܐ، ܕܪܒܝ ܩܫܐ ܢܝܩܕܝܡܘܣ ܘܪܒܝܬܐ ܓܢܐ ܐܒܪܡܘܒܐ، ܘܚܙܐ ܠܢ ܬܪܘܝܗܝ ܪܒܐ ܒܟܫܝܪܘܬܐ ܡܩܪܘܝܐ ܝܗܘܘ، ܘܚܙܐ ܠܢ ܐܦ ܝܠܘܦ̈ܐ ܪܒܐ ܒܚܕܘܬܐ ܘܒܣܝܡܘܬܐ ܒܝܠܦܐ ܘܒܩܪܝܐ. ܝܥܢܝ ܚܕ ܡܢܕܝ ܡܚܕ ܡܘܕܟܪܗ ܪܒܝ ܓܒܪܐܝܠ ܩܕ ܚܕ ܡܢܕܝ ܕܠܐ ܝܘܚ ܗܘܐ ܣܦܝܪ̈ܐ. ܐܝܢܐ ܚܕ ܡܢܕܝ ܪܒܐ ܡܦܫܡܢܐ ܝܠܗ ܩܕ ܠܝܬ ܟܬܒ̈ܐ ܡܠܝܢ̈ܐ ܬܡܐ. ܗܠܒܬ ܐܝܬ ܟܬܒ̈ܐ ܕܡܩܪܝܬܐ، ܩܕ ܛܘܦܣܐ ܚܫܚܬܐ ܝܠܗ ܠܡܕܟܘܪܐ، ܟܬܒܐ ܕܪܒܝ ܡܝܟܐܝܠ ܡܡܘ. ܪܒܝ ܡܝܟܐܝܠ ܡܡܘ ܚܝܫܐ ܝܠܗ ܬܡܐ ܡܢ ܩܕܡ ܟܡܐ ܫܢ̈ܐ، ܘܗܘܐ ܠܗ ܒܚܫܒܢ ܬܡܐ ܚܕ ܥܕܢܐ، ܚܕ ܫܒܘܥܐ ܗܘܐ ܬܪܝ ܠܝܠ̈ܐ ܝܕܥܢ ܟܡܐ، ܗܘܐ ܠܗ ܗܘܐ ܡܡܠܠܐ ܘܡܘܚܙܝܐ ܕܐܟܝ ܐܘܪܚܐ ܕܡܩܪܝܬܐ ܒܐܢܝ ܟܬܒ̈ܐ ܕܝܗ ܩܐ ܡܠܦܢ̈ܐ ܕܠܫܢܐ ܬܡܐ، ܘܐܢܝ ܟܬܒ̈ܐ ܗܠ ܐܕܝܘܡ ܝܘܡܐ ܦܝܫܐ ܝܢܐ ܡܘܩܪܝܐ. ܐܝܢܐ ܐܝܟ ܕܝܕܥܚ ܓܘ ܡܕܪܫܝܬܐ ܠܐ ܝܠܗ ܡܠܝܢܬܐ ܠܚܕ ܦܨܠܐ ܝܢ ܬܪܝ ܦܨܠ̈ܐ ܕܟܬܒ̈ܐ. ܪܒܐ ܣܢܝܩܐ ܝܘܚ ܠܪܒܐ ܟܬܒ̈ܐ، ܣܒܒ ܐܢܝ ܝܠܘܦ̈ܐ ܐܝܡܢ ܕܝܢܐ ܒܩܪܝܐ ܝܠܦܐ ܠܗ ܬܘܪܨ ܡܡܠܠܐ ܘܒܝܠܦܐ ܝܢܐ ܠܫܢܐ، ܣܢܝܩܐ ܝܢܐ ܠܪܒܐ ܟܬܒ̈ܐ ܩܕ ܐܙܠܝ ܠܩܕܡܐ، ܩܕ ܩܪܝ ܘܐܙܠܝ ܠܩܕܡܐ. ܐܝܢܐ ܐܢ ܠܝܬ ܟܬܒ̈ܐ، ܪܒܐ ܐܣܩܐ ܝܠܗ، ܝܥܢܝ ܡܬܛܘܪܢܘܬܐ ܕܠܫܢܐ ܩܐ ܕܐܢܝ ܥܠܝܡ̈ܐ ܘܥܠܝܡ̈ܬܐ ܦܪܝܫܐܝܬ. ܘܚܕ ܡܢܕܝ ܡܚܕܝܢܐ ܝܗܘܐ ܓܘ ܡܬܐ ܕܘܝܢ، ܟܕ ܓܘ ܒܢܝܢܐ ܕܓܢܐ ܕܫܒܪ̈ܐ ܕܝܠܗ ܥܕܬܐ ܕܡܕܢܚܐ، ܐܘ ܒܢܝܢܐ ܕܓܢܐ ܕܫܒܪ̈ܐ ܡܐܟ ܕܦܪܡ ܗܘܐ ܠܝ ܡܪܚܘܛܐ ܝܠܗ ܥܕܬܐ ܕܡܕܢܚܐ. ܬܡܐ ܥܒܝܕܐ ܝܢܐ ܚܕ ܐܘܢܐ ܓܘܪܐ ܐܝܟ ܒܝܬ ܐܪ̈ܟܐ. ܐܝܢܐ ܐܗܐ ܒܝܬ ܐܪ̈ܟܐ ܣܦܝܩܐ ܝܗܘܐ، ܗܘܐ ܒܣܝܡܐ ܪܒܐ ܡܠܦܢܐ ܥܒܕܝܫܘܥ ܡܠܟܘ ܘܪܒܝܬܐ ܣܘܙܢ، ܟܕ ܡܘܬܝܐ ܗܘܐ ܟܬܒ̈ܐ ܡܢܝܗܝ ܟܡܐ ܕܗܘܐ ܡܨܝܐ، ܘܬܡܐ ܝܗܒܠ ܠܗܘܢ ܚܕ ܩܘܪܒܐ 20 ܟܬܒ̈ܐ ܐܝܟ ܕܫܢܐ ܩܐ ܕܐܝܐ ܒܝܬ ܐܪ̈ܟܐ. ܘܐܢܐ ܠܐܟܐ ܒܛܠܒܐ ܝܘܢ ܡܢ ܒܢܝ̈ ܐܘܡܬܝ، ܟܠ ܕܘܟܬܐ ܕܗܘܝ، ܐܢ ܗܘܝ ܣܦܪ̈ܐ، ܝܢ ܗܘܝ ܦܪ̈ܨܘܦܐ ܐܚܪ̈ܢܐ ܕܐܝܬ ܟܬܒ̈ܐ ܩܡ ܐܝܕܝܗܝ، ܡܫܕܪܝ ܘܠܐ ܝܢܐ ܣܢܝܩܐ ܠܐܢܝ ܟܬܒ̈ܐ، ܠܐ ܝܢܐ ܡܦܠܘܚܐ ܠܗܝ، ܡܫܕܪܝ ܠܗܘܢ ܩܐ ܐܪܡܢܝܐ. ܟܬܒܘܢ ܩܬܢ ܘܐܚܢܢ ܒܬ ܟܬܒܚ ܝܢ ܩܐ ܪܒܝ ܩܫܐ ܢܝܩܕܝܡܘܣ، ܩܕ ܟܬܒܝܬܘܢ ܩܬܗ ܘܡܫܕܪܝܬܘܢ ܠܗ ܩܐ ܕܐܝܐ ܒܝܬ ܐܪ̈ܟܐ، ܘܐܦ ܐܢ ܗܘܐ ܩܐ ܒܝܬ ܐܪ̈ܟܐ ܐܚܪ̈ܢܐ ܝܢ ܩܐ ܡܕܪܫܝܬܐ ܐܚܪ̈ܢܐ ܕܡܬܘܬ̈ܐ ܐܚܪ̈ܢܐ. ܣܒܒ ܐܝܬ ܐܪܒܥܐ ܝܢܐ ܝܢ ܚܡܫܐ ܡܬܘܬ̈ܐ ܬܡܐ، ܒܣ ܐܢܝ ܕܝܢܐ ܒܘܫ ܪܒܐ ܐܬܘܪ̈ܝܐ ܓܘܝܗܝ ܝܢܐ ܡܬܐ ܕܐܪܙܢܝ ܘܡܬܐ ܕܘܝܢ. ܝܥܢܝ ܣܢܝܩܘܬܐ ܕܟܬܒ̈ܐ ܪܒܐ ܪܒܐ ܝܠܗ ܒܠܫܢܐ ܐܬܘܪܝܐ. ܘܐܦ ܐܢ ܐܝܬ ܟܬܒ̈ܐ ܒܠܫܢ̈ܐ ܐܚܪ̈ܢܐ ܐܝܟ ܐܢܓܠܝܫܝܐ، ܛܘܦܣܐ ܕܐܝܬ ܐܣܘܪܐ ܒܐܬܘܪܝܘܬܐ ܝܢ ܒܥܕܬܐ ܕܡܕܢܚܐ، ܪܒܐ ܨܦܝܝ ܒܬ ܗܘܝܐ ܕܦܝܫܝ ܐܦ ܐܢ ܟܬܒ̈ܐ ܡܫܘܕܪ̈ܐ ܩܐ ܬܡܐ ܝܢ ܗܘܝ ܒܠܫܢܐ ܐܘܪܘܣܢܝܐ، ܣܒܒ ܐܢܝ ܝܠܢ ܬܡܐ ܒܩܪܝܐ ܝܢܐ ܠܫܢܐ ܐܘܪܘܣܢܝܐ، ܡܕܪܫܝܬܐ ܕܐܬܘܪ̈ܝܐ ܝܢܐ ܒܢܝܐ ܥܠ ܠܫܢܐ ܐܘܪܘܣܢܝܐ، ܘܒܩܪܝܐ ܝܢܐ ܗܠܒܬ ܠܫܢܐ ܐܪܡܢܝܐ ܘܠܫܢܐ ܐܬܘܪܝܐ. ܐܗܐ ܡܢܕܝ ܒܥܝܢ ܗܘܐ ܕܐܡܪܢ ܗܘܐ ܠܗ، ܝܥܢܝ ܪܒܐ ܪܒܐ ܟܫܝܪ̈ܐ ܝܢܐ ܐܢܝ ܪܒܝܢ̈ܐ ܘܪܒܝܬ̈ܐ ܬܡܐ، ܐܝܢܐ ܣܢܝܩܐ ܝܢܐ ܟܬܒ̈ܐ. ܘܪܒܐ ܐܦ ܣܢܝܩܐ ܝܢܐ ܕܗܘܐ ܠܘܡܕܐ ܠܫܢܝܐ، ܝܢ ܕܪܫܐ ܠܫܢܝܐ، ܐܦ ܒܛܠܒܢ ܡܢ ܡܠܦܢ̈ܐ ܕܠܫܢܐ ܐܬܘܪܝܐ، ܐܢܝ ܕܐܝܬܢ ܡܨܝܬܐ، ܐܢ ܗܘܐ ܒܛܘܪܣ ܡܡܠܠܐ، ܐܘܪܚܐ ܕܡܩܪܝܬܐ، ܣܦܪܝܘܬܐ، ܐܢ ܡܨܝ ܐܙܠܝ ܬܡܐ ܘܥܒܕܝ ܗܕܟܐ ܕܘܪܬܬܐ ܕܘܪܫܝܐ ܩܐ ܡܠܦܢ̈ܐ ܕܬܡܐ، ܪܒܐ ܐܠܨܝܬܐ ܝܠܗ ܘܪܒܐ ܣܢܝܩܬܐ ܝܠܗ، ܣܒܒ ܠܐ ܗܪ ܬܡܐ ܒܟܠܗ ܕܘܟܢ̈ܐ ܡܠܦܢ̈ܐ ܕܚܕ ܠܫܢܐ ܝܢ ܚܕ ܡܠܘܐܐ ܣܢܝܩܐ ܝܢܐ ܗܡܫܐ ܗܘܝ ܘܫܩܠܝ ܡܚܕܕܐ ܩܕ ܢܣܝܢ̈ܐ، ܟܠ ܚܕ ܐܝܬ ܠܗ ܢܣܝܢܐ ܕܓܢܗ، ܩܕ ܗܘܝ ܘܫܩܠܝ ܘܝܠܦܝ ܡܢ ܢܣܝܢܐ ܕܚܕܕܐ ܘܡܢ ܝܘܠܦܢܐ ܕܚܕܕܐ. ܘܟܕ ܝܕܥܚ ܐܢܝ ܐܬܪ̈ܘܬܐ ܪܒܐ ܐܣܩܐ ܝܠܗ ܩܐ ܪܒܝܢ̈ܐ ܬܡܐ ܕܦܠܛܝ ܘܐܙܠܝ ܠܐܬܪ̈ܘܬܐ ܐܚܪ̈ܢܐ، ܒܣ ܒܘܫ ܦܫܝܛܬܐ ܝܠܗ ܩܐ ܡܠܦܢ̈ܐ ܩܐ ܛܘܦܣܐ ܕܝܢܐ ܓܘ ܐܬܪܐ ܕܝܘܪܘܦ، ܠܐ ܝܠܗ ܪܒܐ ܪܚܩܐ، ܘܠܐ ܝܠܗ ܣܢܝܩܬܐ ܕܫܩܠܝ ܒܝܙܐ ܩܕ ܐܙܠܝ ܠܐܪܡܢܝܐ. ܪܒܐ ܒܘܫ ܦܫܝܛܬܐ ܝܠܗ ܕܐܙܠܝ ܡܠܦܢ̈ܐ ܡܐܟܐ ܘܕܒܚܝ ܚܕܟܡܐ ܡܢ ܕܐܢܝ ܘܕܥܒܕܝ ܗܕܟܐ ܕܘܪ̈ܝܬܐ ܕܘܪ̈ܫܝܐ ܩܐ ܪܒܝܢ̈ܐ ܬܡܐ، ܘܦܪܝܫܐܝܬ ܒܥܕܢܐ ܕܩܝܛܐ، ܐܝܡܢ ܕܪܒܝܢ̈ܐ ܒܛܝܠܐ ܝܢܐ ܘܐܝܬ ܠܗ ܥܕܢܐ. ܐܗܐ ܡܢܕܝ ܒܥܝܢ ܗܘܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܣܡܝܪ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܪܒܝ ܣܡܝܪ ܚܘܫܒܐ، ܥܒܘܕܐ ܟܫܝܪܐ ܕܗܓܝܢܐ ܐܬܘܪܝܐ ܡܢ ܐܬܪܐ ܕܣܘܝܕܢ، ܘܣܦܪܐ ܐܬܘܪܝܐ ܡܝܩܪܐ ܓܒܪܐܝܠ ܓܝܘܪܓܝܣ ܡܢ ܕܢܡܪܟ. ܘܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܘܗܡܘܢܐ ܝܘܚ ܩܒܘܠܬܘܢ ܒܘܣܡܐ ܡܢ ܟܠ ܒܪܢܡܐ ܕܝܢ ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܢܐ ܠܐܝܬܘܬܐ ܒܣܢܕܬܐ ܕܚܕܟܡܐ ܒܢܝ̈ ܐܘܡܬܢ ܩܕ ܗܠ ܐܕܝܐ ܡܘܚܙܝܐ ܝܢܐ ܚܘܒܐ ܩܬܢ، ܣܒܒ ܟܠ ܚܘܪܙܐ ܚܝܐ ܐܚܢܢ ܦܪܘܥܐ ܝܘܚ ܙܘܙ̈ܐ ܩܐ ܗܝܪܢܢ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܐܢܝ ܕܝܢܐ ܡܝܩܪܐ ܣܪܓܘܢ ܘܪܕܐ، ܡܝܩܪܐ ܐܢܘܪ ܐܬܘ، ܡܝܩܪܐ ܐܕܘܪܕ ܢܕܪܫܐ، ܡܝܩܪܐ ܐܝܣܩ ܐܒܪܗܡ، ܦܚܠܝܬܘܢ ܠܝ ܐܢ ܟܠ ܫܡܢܘܟܘܢ ܠܐ ܡܘܕܟܪܐ ܠܝ، ܐܝܢܐ ܡܩܪܘܒܐ ܝܘܚ ܫܠܡܢ ܘܐܝܩܪܢ ܥܠ ܟܠ ܚܕ ܡܢܘܟܘܢ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܟܠ ܒܪܢܡܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܕܝܢ، ܫܡܐ ܕܗܓܝܢܐ ܐܬܘܪܝܐ.com. ܘܐܕܝܐ ܒܘܩܪܝ ܝܠܗ ܪܒܝ ܓܒܪܐܝܠ. ܪܒܝ، ܐܦܢ ܕܐܡܪܘܟ ܚܕܟܡܐ ܕܩܝܩ̈ܐ ܩܕܡ ܐܕܝܐ ܩܕ ܕܐܟܝ ܕܐܝܬ ܗܘܐ ܓܘ ܐܘܪܡܝ ܘܥܠܡܐ، ܒܢܝ̈ ܡܬܐ ܚܙܝܐ ܠܘܟ، ܒܢܝ̈ ܐܪܡܝܢܝܐ، ܒܢܝ̈ ܐܘܡܬܐ ܕܝܢ ܩܕ ܝܢܐ ܗܠ ܐܕܝܐ ܚܘܡܝܐ ܠܫܢܐ ܘܟܠ ܡܢܕܝ. ܕܐܟܝ ܚܙܝܐ ܠܘܟ ܚܝܘܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܐܪܡܝܢܝܐ، ܚܝܘܬܐ ܕܐܢܝ، ܡܨܝܢ ܬܢܝܢ، ܦܠܓܐ ܕܦܠܓܐ ܦܝܫܐ ܝܢܐ ܬܡܐ. ܣܡܐ ܙܘܕܐ ܦܠܝܛܐ ܝܢܐ ܘܐܕܝܐ ܝܢܐ ܠܐܟܐ ܓܘ ܪܘܣܝܐ، ܘܬܡܐ ܦܝܫܐ ܝܢܐ ܚܕܟܐ ܘܐܢ ܥܣܩܘܝܬ̈ܐ ܕܩܕ ܐܝܬܠܗܘܢ. ܗܟܕ. ܒܣܝܡܬܐ ܪܒܐ ܪܒܝܬܐ. ܡܢ ܩܕܡ ܕܐܙܠܢ ܠܕܐܗܐ ܒܘܩܪܐ ܐܚܪܝܐ، ܒܘܩܪܐ ܩܕܡܝܐ ܕܓܘܘܒ ܠܗ ܪܒܝ ܣܡܝܪ ܐܝܬ ܠܝ ܚܕ ܢܘܩܙܐ ܟܪܝܐ ܒܝܢ ܡܬܟܪܢ ܒܘܬ ܕܝܗ، ܒܘܬ ܕܘܪ̈ܝܬܐ ܩܐ ܡܠܦܢ̈ܐ ܕܠܫܢܐ. ܗܠܒܬ ܠܐ ܒܠܟܘܕ ܝܥܢܝ ܓܘ ܡܕܪ̈ܫܝܬܐ ܕܐܪܡܝܢܝܐ ܡܠܦܢ̈ܐ ܣܢܝܩܐ ܝܢܐ ܠܗܕܟܐ ܕܘܪ̈ܝܬܐ. ܟܠ ܕܘܟܐ ܡܠܦܢ̈ܐ ܕܠܫܢܐ ܝܢ ܡܕܪ̈ܫܝܬܐ ܦܝܫܝ ܡܘܪܝܙܐ ܩܐ ܕܝܗ ܕܘܪ̈ܝܬܐ ܫܢܬܢܝ̈ܐ. ܟܠ ܫܢܬܐ ܐܦܢ ܕܗܘܝ ܦܪܝܩܐ ܝܥܢܝ ܒܣܗܕܘܬܐ ܫܩܝܠܐ ܕܪܓܐ ܕܡܠܦܢܘܬܐ، ܐܝܢܐ ܣܢܝܩܐ ܝܢܐ ܩܕ ܫܢܬܐܝܬ ܐܗܐ ܡܠܦܢܘܬܐ ܦܝܫܐ ܚܘܕܬܐ ܘܡܛܘܪܢܬܐ ܩܐ ܕܝܗ. ܣܒܒ ܐܝܬܢ ܐܘܪ̈ܚܬܐ ܚܕܬܐ ܕܡܠܦܢܘܬܐ، ܗܡܫܐ ܐܬܝ ܐܘܪ̈ܚܬܐ ܚܕܬܐ ܩܐ ܡܠܦܢܘܬܐ ܕܡܕܪ̈ܫܝܬܐ. ܡܢܕܝ ܬܪܝܢܐ ܐܝܬܢ ܫܒܝܠܐ ܝܢ ܐܘܪ̈ܚܬܐ ܕܬܪܒܝܬܐ، ܕܐܟܝ ܚܕ ܡܠܦܢܐ ܡܨܐ ܫܩܠ ܝܗܒܠ ܥܡ ܫܒܪܐ ܝܠ̈ܐ ܙܥܘܪ̈ܐ ܒܫܢ̈ܐ ܘܦܪܡܐ ܠܗ ܬܚܡܢܬܗ ܘܡܨܐ ܡܦܪܡ ܠܗ ܚܕ ܐܘܪܚܐ ܦܫܝܛܬܐ ܘܚܕ ܐܘܪܚܐ ܓܪܫܢܬܐ ܩܐ ܕܝܗ، ܩܕ ܠܐ ܗܘܝܐ ܡܣܩܕܢܬܐ ܩܐ ܕܝܗ ܝܢ ܡܪܚܩܢܬܐ ܡܢ ܚܘܒܐ ܕܠܫܢܐ ܝܢ ܕܗܘ ܕܪܫܐ ܕܝܢܐ ܒܩܪܝܐ، ܕܗܘ ܝܘܠܦܢܐ ܕܝܢܐ ܒܝܠܦܐ ܓܘ ܡܕܪܫܬܐ. ܐܢܐ ܬܪܝ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܝܢܐ. ܩܐ ܛܘܦܣܐ ܐܚܢܢ ܓܘ ܕܢܡܪܟ ܐܢܐ 15 ܫܢ̈ܐ ܗܘܝܢ ܡܠܦܢܐ، ܐܝܢܐ ܟܠ ܫܢܬܐ ܓܘ ܕܐܢܐ 15 ܫܢ̈ܐ ܐܝܬ ܗܘܐ ܠܢ ܚܕ ܕܘܪܬܐ، ܐܙܠܚ ܗܘܐ ܡܩܪܝ ܗܘܐ ܠܢ ܐܘܪ̈ܚܬܐ ܚܕܬܐ ܕܡܩܪܝܬܐ ܘܐܘܪ̈ܚܬܐ ܚܕܬܐ ܕܬܪܒܝܬܐ ܕܫܒܪ̈ܐ. ܐܗܐ ܒܥܝܢ ܡܕܟܪܢ ܗܘܐ ܠܗ، ܗܠܒܬ، ܝܥܢܝ ܡܠܦܢ̈ܐ ܓܘ ܡܕܪ̈ܫܝܬܐ ܐܬܘܪ̈ܝܐ ܕܐܪܡܝܢܝܐ ܠܐ ܝܢܐ ܚܫܢܘܙܝܐ ܡܢ ܕܐܗܐ ܩܢܘܢ ܓܘܢܝܐ ܕܝܠܗ ܡܘܦܠܚܐ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ، ܓܘ ܟܠܗ ܐܬܪ̈ܘܬܐ ܕܬܒܝܠ. ܐܘܦ ܐܢܝ ܣܢܝܩܐ ܝܢܐ، ܫܒܘܩ ܡܢ ܫܘܝܘܬܐ ܠܫܢܝܬܐ، ܒܥܝܢ ܝܗܒܢ ܚܕ ܛܘܦܣܐ ܦܝܫܠܗ ܡܘܕܟܪܐ ܩܐ ܕܝܢ ܬܡܐ، ܩܕ ܚܕܐ ܪܒܝܬܐ، ܫܡܗ ܪܒܝܬܐ ܓܢܐ ܐܢ ܠܐ ܚܠܝܛܐ، ܪܒܝܬܐ ܓܢܐ ܠܝܦ ܠܗ ܩܪܝܐ ܠܫܢܐ ܐܬܘܪܝܐ ܟܕ ܐܝ 46 ܫܢ̈ܐ. ܝܥܢܝ ܙܐ ܐܗܐ ܚܘܒܐ، ܐܗܐ ܚܘܦܛܐ ܘܐܗܐ ܟܫܝܪܘܬܐ ܕܚܕ ܡܠܦܢܬܐ ܕܠܝܦ ܠܗ ܐܗܐ ܠܫܢܐ ܒܓܢܗ ܘܚܘܦܛܐ ܒܓܢܗ ܘܐܝ ܓܘ 46 ܫܢ̈ܐ. ܗܠܒܬ ܗܕܟܐ ܡܠܦܢܬܐ ܒܬ ܗܘܝܐ ܣܢܝܩܬܐ ܐܡܝܢܐܝܬ ܘܫܢܬܐܝܬ ܩܕ ܫܩܠܐ ܝܘܬܪܢܐ ܒܘܫ ܙܘܕܐ ܘܝܕܥܐ ܒܘܫ ܙܘܕܐ ܒܘܬ ܕܐܗܐ ܠܫܢܐ ܓܘܢܐܝܬ، ܒܘܬ ܩܢܘܢܐ ܕܠܫܢܐ ܘܡܢܕܪܫ ܒܘܬ ܐܘܪ̈ܚܬܐ ܕܡܠܦܬܐ ܕܐܗܐ ܠܫܢܐ. ܐܗܐ ܝܗܘܐ ܡܢܕܝ ܕܒܥܝܢ ܡܕܟܪܢ ܗܘܐ ܠܗ ܒܘܬ ܕܘܪ̈ܝܬܐ ܕܠܫܢܐ ܒܟܪܝܘܬܐ. ܡܢܕܝ ܬܪܝܢܐ ܕܒܘܩܪܚ ܒܘܬ، ܝܢ ܫܘܐܠܐ ܬܪܝܢܐ ܕܒܘܩܪܚ ܒܘܬ ܚܝܘܬܐ ܕܒܢܝ̈ ܥܡܢ ܬܡܐ. ܫܪܝܪܐܝܬ ܐܢܐ ܠܐ ܝܘܢ ܪܒܐ ܬܦܝܩܐ، ܝܥܢܝ ܒܢܝ̈ ܥܡܢ ܬܡܐ ܚܙܝ ܚܝܘܬܝܗܝ، ܝܢ ܦܘܠܚܢܝܗܝ ܚܝܘܬܝܗܝ ܝܘܡܝܬܐ ܕܐܟܝ ܝܠܗ. ܣܒܒ ܡܢܝܢܐ ܕܦܪ̈ܨܘܦܐ ܕܬܦܝܩܐ ܒܝܗ ܪܒܐ ܬܘܚܒܐ ܝܗܘܐ، ܘܡܢܕܝ ܬܪܝ ܝܠܗ ܬܦܩܝܬܝ ܐܚܟܝ ܓܘ ܡܕܪ̈ܫܝܬܐ. ܚܙܝܢ ܝܠܘܦ̈ܐ ܘܡܠܦܢ̈ܐ ܕܐܢܝ ܡܕܪ̈ܫܝܬܐ، ܝܗܘܐ، ܝܥܢܝ ܚܝܘܬܝܗܝ ܝܘܠܦܢܝܬܐ، ܚܝܘܬܝܗܝ ܕܪܫܝܬܐ، ܐܝܢܐ ܚܝܘܬܐ ܐܝܟ ܦܘܠܚܢܐ، ܐܝܟ ܐܩܘܢܘܡܝܐ ܕܝܗ ܕܐܟܝ ܝܠܗ، ܫܪܝܪܐܝܬ ܠܐ ܡܨܢ ܐܡܪܢ ܗܝܟ ܡܢܕܝ، ܣܒܒ ܠܐ ܝܘܢ ܬܦܝܩܐ ܗܝܟ ܕܘܟܐ ܩܕ ܗܡܙܡܢ ܡܢ ܚܕܟܡܐ ܐܢܫ̈ܐ ܕܐܟܝ ܝܢܐ ܒܚܝܐ ܚܝܘܬܐ ܝܘܡܝܬܐ، ܕܐܟܝ ܝܠܗ ܦܘܠܚܢܐ، ܕܐܟܝ ܝܠܗ community. ܦܚܠܬܐ، ܠܐ ܡܨܢ ܡܚܠܬܐ. ܒܣܝܡܬܐ ܪܒܝ. ܒܣܝܡܐ ܪܒܐ ܪܒܝ ܓܒܪܐܝܠ، ܡܚܠܬܐ، ܐܢܐ ܠܐܟܐ ܝܘܢ ܥܡ ܗܝܪܢܢ ܘܡܣܒܒ ܠܐ ܝܠܗ ܗܘܝܐ ܪܒܝܬܐ ܫܘܫܢ ܓܪܘܒܠܐ ܒܐܘܪܚܐ ܐܚܪܬܐ ܐܬܝܐ ܓܘ ܚܘܪܙܐ، ܐܝܢܐ ܡܢܕܪܫ ܠܐ ܝܠܗ ܗܘܝܐ، ܘܒܟܬܒܐ ܝܘܚ ܩܐ ܐܘܕܠܐ ܥܡ ܗܝܪܢܢ ܩܕ ܚܙܚ ܡܘܕܝ ܡܨܚ ܡܢܕܪܫ ܥܒܕܚ. ܘܒܣܝܡܐ ܪܒܐ ܩܐ ܕܐܢܝ ܦܘܢܝ̈ܐ ܕܩܕ ܝܗܒܐ ܠܘܟܘܢ، ܩܐ ܕܐܢܝ ܒܘܩܪ̈ܐ ܕܝܝ. ܪܒܝ ܣܡܝܪ، ܒܚܘܫܒܘܟ، ܡܘܕܝ ܡܨܚ ܥܒܕܚ ܟܠܢ ܡܥܘܕܠܐ، ܡܠܦܢ̈ܢ، ܣܦܪ̈ܢ، ܠܐ ܝܘܢ ܒܝܕܥܝܐ، ܫܘܬܦܘܝܬܢ، ܡܢܝ، ܕܐܟܝ ܥܒܕܚ ܩܕ ܓܘ ܕܐܢܝ ܐܬܪ̈ܘܬܐ ܕܝܢ، ܐܪܡܢܝܐ، ܓܘܪܓܝܐ ܘܪܘܣܝܐ، ܘܐܚܢܢ ܣܢܝܩܐ ܝܘܚ ܡܐܟ ܕܐܢܝ، ܘܐܚܢܢ ܠܝܬܠܢ ܪܒܝ، ܡܘܕܝ ܡܨܚ ܥܒܕܚ، ܕܐܟܝ ܥܒܕܚ، ܕܐܟܝ ܡܪܝܙܚ ܠܗܘܢ ܚܘܪܙܐ، ܕܐܟܝ ܡܪܝܙܚ ܠܗܘܢ ܐܬܝܬܐ ܕܪܒܝ، ܕܡܠܦܢ̈ܐ ܠܐܟܐ ܩܕ ܝܗܒܝ ܩܬܢ ܕܪܣ، ܡܠܦܝ ܩܬܢ ܗܘ ܡܢܕܝ ܕܩܕ ܐܚܢܢ ܣܢܝܩܐ ܝܘܚ ܩܐ ܡܠܦܬܐ ܕܠܫܢܐ. ܝܐ، ܡܢܕܝ ܩܕܡܝܐ، ܐܝܡܢ ܕܝܠܗ ܚܫܐ ܚܕ ܐܦܢ ܗܘܐ ܒܚܝܪܐ ܓܘ ܠܫܢܐ، ܘܐܙܠ ܚܕ ܕܘܟܬܐ ܠܐ ܝܠܗ ܗܪ ܡܠܘܦܐ، ܒܠ ܐܦ ܒܝܠܦܐ ܝܠܗ. ܝܥܢܝ ܐܝܡܢ ܕܝܢܐ ܒܟܦܫܐ ܡܚܕܕܐ ܘܦܪܝܫܐ ܐܝܬ ܪܒܝܢ̈ܐ، ܟܕ ܗܡܙܘܡܐ ܝܢܐ ܒܘܬ ܢܣܝܢܝܗܝ، ܒܘܬ ܡܩܪܝܬܝܗܝ، ܝܥܢܝ ܒܝܠܦܐ ܝܢܐ ܡܚܕܕܐ، ܠܐ ܝܠܗ ܗܘܓܐ ܩܕ ܐܢܬ ܐܙܠ ܡܐܟܐ ܒܬ ܡܠܦ ܩܐ ܕܐܢܝ ܬܡܐ، ܒܠ ܒܬ ܝܠܦܝ ܡܚܕܕܐ، ܒܣ ܒܬ ܚܙܝ ܟܠ ܚܕ ܒܚܙܝܐ ܝܠܗ ܐܘܪ̈ܚܬܐ ܦܪ̈ܝܫܐ ܕܡܩܪܝܬܐ. ܡܢܕܝ ܩܕܡܝܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܠܐ ܗܪ ܩܐ ܡܠܦܢ̈ܐ، ܐܬܘܪ̈ܝܐ ܕܝܢ ܓܘ ܬܒܝܠ، ܩܕ ܐܙܠܝ ܘܣܓܒܪܝ ܠܒܢܝ̈ ܐܘܡܬܢ ܓܘ ܕܐܢܝ ܐܬܪ̈ܘܬܐ. ܡܚܕ ܒܚܙܝܐ ܒܘܫ ܐܣܩܐ ܝܠܗ ܩܐ ܕܐܢܝ ܬܡܐ ܕܐܬܝ ܣܒܒ ܬܡܐ ܕܝܠܗ، ܪܒܐ ܐܣܩܐ ܝܠܗ ܫܩܠܬܐ ܕܒܝܙܐ ܩܐ ܛܘܦܣܐ ܩܐ ܝܘܪܘܦ، ܩܐ ܒܢܝ̈ ܐܬܘܪ̈ܝܐ ܕܐܪܡܢܝܐ، ܒܢܝ̈ ܐܪܡܢܝܐ. ܡܢ ܗܕܟ، ܒܛܠܒܐ ܝܘܢ ܒܢܝ̈ ܐܘܡܬܝ، ܟܠ ܕܘܟܬܐ ܕܗܘܝܬܘܢ، ܦܪܝܫܐܝܬ ܓܘ ܝܘܪܘܦ ܪܒܐ ܩܘܪܒܐ ܝܠܗ، ܕܐܙܠܝ ܘܣܓܒܪܝ ܠܐܢܝ ܐܬܪ̈ܘܬܐ، ܐܢ ܗܘܝܐ ܐܪܡܢܝܐ، ܐܢ ܗܘܝܐ ܓܘܪܓܝܐ، ܗܘܝܐ ܪܘܣܝܐ، ܩܕ ܬܦܩܚ ܐܚܢܝ ܐܬܘܪ̈ܝܐ ܒܚܕܕܐ. ܣܒܒ ܡܚܕ ܚܙܐ ܠܝ ܪܒܐ ܣܢܝܩܐ ܝܢܐ، ܪܒܐ ܐܝܬܢܐ ܗܠ ܗܕܟܐ ܚܘܒܐ ܐܘܡܬܢܝܐ ܘܐܢܫܘܬܐ، ܐܝܡܢ ܕܝܢܐ ܒܚܙܝܐ ܚܕ ܐܬܝܐ ܠܬܡܐ ܪܒܐ ܝܢܐ ܒܚܕܝܐ، ܪܒܐ ܝܢܐ ܒܦܨܚܐ. ܘܐܦ ܐܚܢܢ ܪܒܐ ܦܨܝܚܘܬܐ ܗܘܐ، ܐܢ ܚܒ ܝܥܢܝ ܪܒܐ ܚܕܐ ܠܝ ܘܦܨܚ ܠܝ ܕܚܙܐ ܠܝ، ܐܦܢ ܠܐ ܚܙܐ ܠܝ ܪܒܐ ܦܪ̈ܨܘܦܐ ܒܢܝ̈ ܐܘܡܬܝ ܬܡܐ، ܒܣ ܐܢܝ ܕܚܙܐ ܠܝ ܪܒܐ ܪܒܐ ܡܚܕܝܢܬܐ ܗܘܐ. ܡܚܕܘܢ ܡܪܐ ܗܘܐ ܠܢ ܕܘܪ̈ܝܬܐ ܕܘܪ̈ܫܝܐ ܥܠ ܠܫܢܐ، ܥܠ ܣܦܪܘܬܐ، ܘܗܘܐ ܠܢ ܠܘܡܕ̈ܐ ܠܫܢܝ̈ܐ. ܘܪܒܐ ܐܠܨܝܬܐ ܝܠܗ ܩܕ ܐܢܝ ܠܘܡܕ̈ܐ ܦܝܫܝ ܡܘܪܚܛܐ ܓܘ ܕܐܢܝ ܐܬܪ̈ܘܬܐ، ܩܕ ܐܢܫ̈ܐ ܐܬܝ ܠܬܡܐ ܘܩܕ ܝܠܦܝ. ܣܒܒ ܚܕ ܚܕ ܓܗ̈ܐ ܐܢܫܐ ܠܐ ܝܠܗ ܡܬܚܡܘܢܐ ܒܘܬ ܚܕ ܐܬܪܐ ܗܠ ܓܗܐ ܕܐܙܠ ܗܘܐ ܚܕ ܡܢܕܝ ܒܓܪܫܐ ܝܠܗ ܕܐܙܠ. ܚܕ ܚܘܫܬܐ، ܚܕ ܗܓܬ ܕܐܙܠ ܬܡܐ ܘܚܙܐ. ܡܢ ܗܕܟ ܐܢܝ ܡܢܕܝܢ̈ܐ ܨܦܝܝ ܝܢܐ. ܚܕ ܡܢܕܝ ܐܚܪܢܐ، ܐܕܝܘܡ ܝܘܡܐ ܘܕܚܙܐ ܠܢ ܓܘ ܕܐܝܐ ܥܕܢܐ ܕܗܘܐ ܗܘܐ ܐܡܪܐ ܕܟܘܪܘܢܐ، ܩܕ ܡܕܪ̈ܫܝܬܐ ܘܒܝܬ ܨܘܒܐ ܕܒܝܪܝ ܘܟܠܗ ܡܩܪܝܬܐ ܗܘܐ ܠܗ ܒܐܘܪܚܐ ܕinternet. ܐܦ ܐܚܢܢ ܐܬܘܪ̈ܝܐ، ܪܒܐ، ܝܥܢܝ ܐܝܐ ܐܘܪܚܐ ܦܫܝܛܬܐ ܝܠܗ ܕܗܘܐ ܠܢ ܗܕܟܐ ܕܪܫܐ ܒܐܘܪܚܐ ܕinternet. ܝܥܢܝ ܐܕܝܢܐ ܡܨܝܢ̈ܐ ܒܠܫܢܐ، ܒܣ ܣܢܝܩܬܐ ܝܠܗ ܐܦ ܗܘܐ ܠܢ ܗܝܪܢܐ ܩܬܝܗܝ ܩܐ ܡܪܚܛܬܐ ܕܐܢܝ ܚܘܪܙܐ. ܣܒܒ ܐܢ ܚܕ ܡܠܦܢܐ ܕܠܫܢܐ ܝܠܗ ܟܒܪ ܗܘ ܝܢ ܗܝ، ܠܐ ܝܕܥܝ ܐܢܝ ܬܘܩܢ̈ܐ ܝܢ ܐܢܝ ܚܘܪܙܐ ܕܡܪܚܛܬܐ ܕܡܩܪܝܬܐ. ܘܐܗܐ ܡܢܕܝ ܒܢܝܐ ܝܠܗ ܠܫܘܬܐܣ̈ܐ، ܠܐ ܦܪܨܘܦܐ، ܕܗܘܐ ܠܢ ܫܘܬܐܣ̈ܐ. ܘܐܦ ܐܢܝ ܡܠܦܢ̈ܐ ܕܓܘ ܐܬܪ̈ܘܬܐ ܦܪ̈ܝܫܐ، ܩܕ ܗܘܝܐ ܠܚܡܬܐ ܕܢܐ ܩܬܝܗܝ، ܕܐ ܗܘܝܐ ܩܕ ܝܕܥܚ ܕܢܐ ܦܪܝܫܬܐ ܝܠܗ، ܫܥܬ̈ܐ ܦܪ̈ܝܫܐ ܝܢܐ ܡܢ ܐܬܪܐ ܠܐܬܪܐ. ܩܕ ܠܚܡܐ، ܩܐ ܦܪܨܘܦܐ ܕܡܨܝ ܕܠܐ ܗܘܝ ܓܘ ܫܘܠܐ ܐܝ ܥܕܢܬܐ، ܘܕܠܐ ܗܘܝܐ ܡܘܪܩܠܬܐ ܒܠܝܠܐ، ܝܥܢܝ ܝܢ ܗܘܝܐ ܒܥܕܢܐ ܕܒܛܝܠܘܬܐ، ܥܕܢܐ ܕܩܝܛܐ، ܩܕ ܡܨܝ ܐܢܝ ܡܠܦܢ̈ܐ ܟܠ ܕܘܟܬܐ ܕܗܘܝ، ܕܫܪܟܝ ܓܘ ܗܕܟܐ ܕܪܫܐ ܕܦܝܫܝ ܗܘܝ ܠܗ ܒܐܘܪܚܐ ܕinternet، ܐܢ ܗܘܐ ܒܐܘܪܚܐ ܕZoom ܝܢ ܒܐܘܪܚܐ ܕܡܘܕܝ، ܡܘܕܝ ܚܘܪܙܐ ܡܦܠܚܝ. ܡܚܕܘܢ ܐܡܪܐ ܗܕܝܐ، ܝܥܢܝ ܟܠܗ ܒܪܢܫܘܬܐ ܩܡ ܗܘܐ ܠܗܝ ܢܣܝܢܐ ܒܐܝܐ ܐܘܪܚܐ ܕܡܩܪܝܬܐ، ܐܦܢ ܠܐ ܗܘܐ ܡܬܘܚܡܢܐ ܐܢܫܐ ܡܢ ܩܕܡ ܥܕܢܐ، ܐܝܢܐ ܝܥܢܝ ܐܝܟܢܝܘܬܐ ܕܗܘܐ ܠܗ ܐܗܐ ܡܪܥܐ ܘܐܝ ܐܝܟܢܝܘܬܐ ܩܡ ܓܒܪܢܐ ܐܢܫ̈ܐ ܩܕ ܡܫܚܠܦܝ ܐܘܪܚܐ ܕܡܩܪܝܬܐ. ܘܡܢ ܗܕܟ ܐܦ ܐܚܢܢ ܕܐܟ ܐܘܡܬܐ ܐܬܘܪܝܬܐ ܓܪܓ ܫܩܠܚ ܠܐܢܝ ܬܘܩܢ̈ܐ ܚܕܬܐ، ܠܐܝܐ ܐܘܪܚܐ ܚܕܬܐ، ܘܡܦܠܚܚ ܠܗ ܩܐ ܝܘܬܪܢܐ ܕܓܢܢ. ܐܝܢܐ ܟܡܐ ܕܗܘܝܐ ܡܩܪܝܬܐ ܒܐܘܪܚܐ ܕinternet ܘܪܚܩܐ ܡܢ ܚܕܕܐ، ܠܐ ܝܠܗ ܚܕܐ ܓܗܐ ܕܟܦܫ ܐܢܫܐ ܠܚܕܕܐ. ܗܪ ܣܢܝܩܐ ܝܘܚ ܕܟܦܫܚ ܠܚܕܕܐ، ܗܪ ܣܢܝܩܐ ܝܘܚ ܕܚܙܚ ܚܕܕܐ. ܐܝܢܐ ܬܪܘܝ ܐܢܝ ܐܘܪ̈ܚܬܐ ܓܪܓ ܦܝܫܝ ܡܘܦܠܚܐ. ܐܗܐ ܝܠܗ ܪܥܝܢܐ. ܒܣܝܡܐ ܪܒܐ، ܒܣܝܡܐ. ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܪܒܐ ܐܢܢܩܝܬܐ ܝܠܗ ܘܐܚܢܢ ܟܠܢ ܣܢܝܩܐ ܝܘܚ، ܘܐܚܢܢ ܪܒܐ ܣܢܝܩܐ ܝܘܚ، ܪܒܐ ܪܒܐ. ܐܢܐ ܠܐ ܡܨܝܢ ܐܡܪܢ ܒܘܬ ܡܕܝܢܬ̈ܐ ܐܚܪ̈ܢܐ، ܐܝܢܐ ܐܘܦ ܐܢܝ ܪܒܐ ܣܢܝܩܐ ܝܢܐ. ܐܡܪܢ ܒܘܬ ܒܢܝܬܐ ܕܝܢ، ܪܒܝ ܣܡܝܪ ܗܘܝܐ ܝܠܗ ܠܐܟܐ ܘܚܙܝܐ ܝܠܗ ܒܥܝܢܐ ܕܓܢܗ. ܐܢܐ ܠܐܟܐ ܟܐ ܝܠܐ ܙܥܘܪܐ ܡܠܘܦܐ ܝܘܢ ܠܫܢܐ ܘܐܢܐ ܠܝܬ ܠܝ ܦܣܣܐ ܡܠܦܢ، ܒܣܒܒ ܐܢܐ ܝܠܦܬܐ ܝܘܢ ܠܫܢܐ 7، 8 ܫܢ̈ܐ ܡܢ ܩܕܡ ܐܕܝܐ، ܠܐ ܗܡܙܡܬܐ، ܗܡܙܡܬܐ ܝܠܝܦܐ ܝܘܚ ܡܢ ܓܘ ܡܬܘ̈ܬܢ، ܡܢ ܐܪܡܢܝܐ، ܡܢ ܓܘ ܒܝܬܐ، ܡܢ ܐܒܗ̈ܢ، ܐܝܢܐ ܩܪܝܬܐ ܝܠܦܬܐ ܝܘܢ ܓܢܝ، ܐܠܦ ܒܝܬ ܝܠܦܬܐ ܝܘܢ ܘܩܪܝܬܐ، ܘܐܢܐ ܠܐ ܝܕܥܢ ܛܘܪܣ ܡܡܠܠܐ، ܐܢܐ ܠܐ ܝܕܥܢ ܟܘ ܡܢܕܝ، ܫܒܘܩ ܡܢ ܩܕ ܒܩܪܝܐ ܝܘܢ. ܘܡܠܘܦܢ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܗܡܙܡܬܐ ܘܡܠܘܦܐ ܝܘܢ ܩܪܝ، ܩܕ ܡܨܝ ܡܦܠܚܝ ܟܬܒ̈ܐ، ܩܕ ܡܨܝ ܡܦܠܚܝ ܠܟܣܝܩܘܢ، ܐܢ ܗܘܝ ܣܢܝܩܐ ܡܫܟܚܝ ܠܗܘܢ ܐܢ ܚܒܪ̈ܢܐ ܕܩܕ ܠܐ ܝܢܐ ܦܪܡܘܝܐ. ܐܚܟܝ ܡܠܘܦܐ ܝܘܢ ܩܪܝ، ܡܣܒܒ ܐܢܐ ܓܢܝ ܠܐ ܝܕܥܢ ܛܘܪܣ ܡܡܠܠܐ، ܠܐ ܝܕܥܢ grammar، ܘܠܐ ܡܨܝܢ ܡܠܦܢ ܩܕ ܟܬܒܝ ܘܩܕ ܠܐ ܥܒܕܝ ܚܠܛܐ، ܡܣܒܒ ܓܢܝ ܓܘ ܟܠ ܚܒܪܐ ܥܒܕܢ 77 ܥܕܢ̈ܐ ܚܠܛܐ. ܘܕܐܟܝ ܕܐܡܝܪܝ ܠܝܬ ܠܝ ܦܣܣܐ ܡܩܪܝܢ. ܘܐܢܐ ܪܒܐ ܣܢܝܩܬܐ ܝܘܢ ܥܠ ܪ̈ܒܝܐ ܩܕ ܐܬܝ ܘܡܠܦܝ ܠܢ ܘܝܗܒܝ ܠܢ ܡܡܠܠܐ، ܘܟܡܐ ܕܪܒܐ ܚܕܟܐ ܒܘܫ ܨܦܝܝ ܩܕ ܡܠܦܚ ܩܐ ܕܐܢܝ ܫܒܪ̈ܐ ܕܒܐܬܝܐ ܝܢܐ ܡܢ ܒܬܪ ܕܝܢ ܩܕ ܠܫܢܢ ܠܐ ܬܠܩ. ܐܚܢܢ ܐܕܝܐ ܗܘܪ ܓܪܓ ܥܒܕܚ ܓܘ ܟܠܗ ܕܘܢܝܐ ܩܕ ܗܝܪܝ ܩܬܢ، ܣܢܕܝ ܩܬܢ ܩܕ ܠܐ ܬܠܩ ܠܫܢܢ. ܘܐܗܐ ܣܚܒܪܬܐ ܕܝܘܟܘܢ ܥܠ ܐܬܪܐ ܕܐܪܡܢܝܐ ܚܘܫܒܐ ܕܝܝ ܪܒܐ ܐܢܢܩܝܬܐ ܝܗܘܐ، ܐܦܢ ܬܡܐ ܐܝܬ ܠܗܘܢ ܡܠܦܢ̈ܐ ܪܒܐ، ܠܐ ܝܢܐ ܡܚܕܝܢ ܠܐܟܐ، ܐܝܬ ܠܗܘܢ ܓܘ ܡܬܘ̈ܬܐ ܡܕܪ̈ܫܝܬܐ ܘ12 ܫܢ̈ܐ ܡܩܪܘܝܐ ܝܢܐ. ܐܚܢܢ ܠܐܟܐ ܪܒܐ ܣܢܝܩܐ ܝܘܚ، ܠܝܬ ܠܢ ܠܐ ܡܕܪ̈ܫܝܬܐ ܠܐ ܟܘ ܡܢܕܝ. ܐܚܢܢ ܠܐܟܐ ܓܘ ܥܘܡܪܐ ܡܩܪܘܝܐ ܝܘܚ، ܪܒܝ ܣܡܝܪ ܐܬܐ ܠܗ ܚܙܐ ܠܗ، ܘܡܢܕܪܫ ܠܝܬ ܠܢ ܟܬܒ̈ܐ، ܟܘ ܡܢܕܝ ܠܝܬ ܠܢ. ܠܐ ܝܘܢ ܒܝܕܥܝܐ ܕܐܟܝ ܥܒܕܚ، ܡܘܕܝ ܥܒܕܚ، ܗܡܙܡܚ ܥܡ ܟܠ ܩܕ ܠܙܡ ܟܠܢ ܐܝܕܐ ܐܝܕܐ ܒܕܒܩܚ ܘܥܒܕܚ ܚܕ ܡܢܕܝ ܩܕ ܠܐ ܬܠܩ ܠܫܢܢ. ܘܬܚܡܘܢܢ ܒܚܘܫܒܝ ܩܕ ܠܐ ܐܚܟܝ ܪܘܣܝܐ ܘܐܪܡܢܝܐ، ܘܒܓܘܪܓܝܐ ܐܝܬ ܠܗ ܣܢܝܩܘܝܬ̈ܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ. ܐܗܐ problem ܩܕ ܠܫܢܢ ܒܬܠܩܐ ܝܠܗ، ܝܠܗ ܟܠ ܕܘܟܬܐ ܓܘ ܟܠ ܐܬܪ̈ܘܬܐ. ܪܒܝ ܓܒܪܐܝܠ، ܫܒܘܩ ܡܢ ܩܕ ܚܙܝܐ ܠܘܟܘܢ ܡܬܘ̈ܬܐ، ܗܘܝܐ ܝܘܟܘܢ ܠܡܡܠܠܐ ܕܦܝܩܐ ܝܬܘܢ ܒܐܬܘܪ̈ܝܐ ܓܘ ܡܬܘ̈ܬܐ، ܚܫ ܠܘܟܘܢ ܚܙܝܐ ܠܘܟܘܢ ܩܝܡܬܐ ܕܣܗܕ̈ܐ ܩܕ ܝܠܗ ܓܘ ܡܕܝܢܬܐ ܕܝܪܝܘܢ. ܘܚܕܟܐ ܚܙܝܘܬܘܢ ܡܕܝܢܬܐ ܕܝܪܝܘܢ ܘܚܙܝܬܘܢ ܡܬܘ̈ܬܐ ܘܚܕܪ̈ܘܢܐ، ܡܘ ܡܨܬ ܐܡܪܬ ܒܘܬ ܕܐܗܐ ܣܚܒܪܬܘܟܘܢ ܒܘܬ ܩܝܡܬܐ ܘܡܕܝܢܬܐ ܕܝܪܝܘܢ ܘܡܬܘ̈ܬܐ؟ ܗܠܒܬ، ܠܝܬ ܦܘܫܩܐ، ܠܝܬ ܫܟ ܩܕ ܐܗܐ ܩܝܡܬܐ ܝܠܗ ܚܕ ܦܘܠܚܢܐ ܬܫܥܝܬܢܝܐ ܓܢܒܪܐ ܩܕ ܡܚܙܘܝܐ ܩܐ ܟܠܗ ܬܒܝܠ، ܩܐ ܟܠܗ ܥܡܐ، ܠܕܒܚ̈ܐ ܕܝܗܒ ܠܗ ܥܡܐ ܐܬܘܪܝܐ ܓܘ ܦܠܫܐ ܩܕܡܝܐ، ܝܥܢܝ ܓܘ ܩܛܠ ܥܡܐ ܕܒܢܝ̈ ܐܘܡܬܢ، ܒܫܘܝܘܬܐ ܕܡܨܝܬܐ ܕܐܝܬ ܗܘܐ ܠܗ ܥܡܐ ܕܝܢ، ܡܢܝܢܐ ܒܨܘܪܐ ܕܐܝܬ ܗܘܐ ܠܗ ܒܕܗܝ ܥܕܢܐ، ܐܝܟ ܐܪ̈ܡܢܝܐ ܘܐܝܟ ܝܘܢܝ̈ܐ، ܐܢܝ ܕܦܝܫܐ ܝܢܐ ܪܒܐ ܒܝܗ، ܩܕ ܦܝܫܐ ܝܢܐ ܩܛܝܠܐ ܘܦܪܝܡܐ ܘܦܘܠܛܐ ܡܢ ܐܬܪܐ ܒܝܕ ܬܘܪܟܝܐ ܒܥܕܢܐ ܕܦܠܫܐ ܩܕܡܝܐ. ܐܝܢܐ ܥܡܐ ܐܬܘܪܝܐ ܐܢܐ ܕܒܚ̈ܐ ܟܠܗ ܕܝܠܗ ܝܗܒܐ، ܠܐ ܝܢܐ ܦܝܫܐ ܦܪܝܣܐ ܓܘ ܕܘܢܝܐ، ܠܐ ܝܢܐ ܦܝܫܐ ܡܘܕܥܐ ܩܐ ܥܠܡܐ ܓܘ ܬܒܝܠ، ܩܕ ܝܕܥܝ ܐܦ ܐܗܐ ܥܡܐ ܦܝܫܐ ܝܠܗ ܛܠܝܡܐ ܘܪܕܝܦܐ ܘܩܛܝܠܐ ܒܥܕܢܐ ܕܦܠܫܐ ܩܕܡܝܐ، ܘܐܪܥܬܐ ܕܝܗ ܐܝܟ ܚܙܐ ܗܘܐ ܠܢ ܡܢ ܩܕܡ ܬܪܝ ܫܢ̈ܐ ܥܒܕ ܗܘܐ ܠܗ ܚܕܐ ܣܗܪܘܬܐ ܥܠ ܦܢܝܬܐ ܕܗܟܪܝ ܓܘ ܐܬܪܐ ܕܬܘܪܟܝܐ ܕܐܕܝܘܡ، ܝܠܗ ܚܕ ܐܬܪܐ ܓܡܝܪܐ، ܦܢܝܬܐ ܪܒܐ ܪܘܝܚܐ، ܕܦܝܫܐ ܝܠܗ ܥܡܢ ܦܘܠܛܐ ܓܘܗ ܒܚܝܠܐ، ܒܩܛܠܐ، ܒܪܕܘܦܝܐ، ܒܣܝܦܐ. ܐܕܝܘܡ ܝܘܡܐ ܐܗܐ ܩܝܡܬܐ ܒܣܗܕܐ ܝܠܗ، ܘܗܘܝܐ ܝܠܗ ܚܕ، ܝܥܢܝ ܚܕ ܣܗܕܘܬܐ ܠܕܐܗܐ ܡܢܕܝ ܕܗܘܝܐ ܝܠܗ ܥܠ ܒܢܝ̈ ܥܡܢ ܓܘ ܬܫܥܝܬܐ، ܩܕ ܠܐ ܦܐܫ ܣܪܝܒܐ ܝܢ ܡܘܢܫܝܐ ܝܢ ܬܠܝܩܐ ܡܢ ܓܘ ܕܟܪܐ ܘܥܘܗܕܢܐ ܕܒܢܝ̈ ܥܡܢ ܩܕܡܝܐ ܘܥܡ̈ܐ ܐܚܪ̈ܢܐ ܕܬܒܝܠ ܟܠܢܐܝܬ. ܗܠܒܬ ܠܐ ܐܚܟܝ ܓܘ ܐܪܡܝܢܝܐ، ܐܝܢܐ ܪܒܐ ܕܘܟܢ̈ܐ ܐܚܪ̈ܢܐ ܐܝܟܐ ܕܐܝܬܢ ܒܢܝ̈ ܥܡܢ ܐܝܬ ܠܗ ܐܝܬܘܬܐ، ܣܢܝܩܐ ܝܘܚ ܚܕܟܡܐ ܩܝܡܝܬ̈ܐ ܦܝܫܝ ܡܘܩܝܡܐ ܘܗܘܝ ܣܗܕܘܬܐ ܠܡܢܕܝ ܕܗܘܝܐ ܝܠܗ ܓܘ ܬܫܥܝܬܐ ܥܠ ܥܡܢ ܡܢ ܪܕܘܦܝܐ ܘܩܛܠܐ ܘܦܠܛܬܐ ܡܢ ܐܪ̈ܥܬܐ ܬܫܥܝܬܢܝ̈ܐ. ܐܘܦ ܐܗܐ ܝܠܗ ܚܕ ܡܢ ܐܣܛܘܟܣ̈ܐ ܒܘܫ ܐܢܢܩܝܐ ܕܗܝܝܘܬܢ ܐܘܡܬܢܝܬܐ، ܕܦܝܫܐ ܝܠܗ ܬܠܝܩܐ، ܗܘ ܕܝܠܗ ܐܪܥܐ. ܐܪܥܐ ܐܝܡܢ ܕܚܕ ܥܡܐ ܒܚܝܐ ܝܠܗ ܠܐܪܥܐ ܕܓܢܗ، ܒܘܫ ܡܨܐ ܢܛܪ ܠܕܐܢܐ ܐܣܛܘܟܣ̈ܐ ܕܗܝܝܘܬܐ ܐܘܡܬܢܝܬܐ ܕܡܘܕܟܪܝ ܠܢ ܡܢ ܩܕܡ ܚܕܟܡܐ، ܐܢܝ ܕܝܢܐ ܠܫܢܐ، ܗܝܡܢܘܬܐ، ܬܫܥܝܬܐ، ܝܪܬܘܬܐ ܥܡܝܬܐ، ܥܝܕܐ ܥܡܝܐ، ܠܒܫܐ، ܪܩܕܐ، ܐܢܐ ܡܢܕܝܢ̈ܐ ܟܠܗ ܦܝܫܐ ܝܢܐ ܢܛܝܪܐ ܒܣܢܝܘܬܐ، ܦܫܝܛܘܬܐ، ܐܝܡܢ ܕܚܕ ܥܡܐ ܒܚܝܐ ܝܠܗ ܥܠ ܚܕܕܐ، ܥܠ ܐܪܥܐ ܬܫܥܝܬܢܝܬܐ ܕܓܢܗ. ܐܝܢܐ ܥܠܬܐ ܝܠܗ ܕܡܬܠܘܩܐ ܝܘܚ ܘܒܙܕܥܐ ܝܘܚ ܩܕ ܬܠܩܝ ܘܦܫܪܝ ܐܢܐ ܥܝܕ̈ܢ، ܐܢܐ ܐܣܛܘܟܣ̈ܐ ܕܗܝܝܘܬܢ، ܝܠܗ ܒܣܒܩܬܢ ܓܘ ܬܒܝܠ ܘܪܚܩܬܐ ܕܥܡܢ ܡܢ ܚܕܕܐ، ܩܕ ܟܠ ܕܘܟܐ ܦܝܫܚ ܒܨܘܪ̈ܝܬܐ ܪܒܐ ܪܒܐ ܙܥܘܪ̈ܐ ܓܘ ܥܡ̈ܐ ܐܚܪ̈ܝܐ، ܕܠܐ ܕܡܝ ܥܝܕ̈ܐ، ܠܐ ܠܫܢܐ، ܠܐ ܬܫܥܝܬܐ، ܠܐ ܗܝܡܢܘܬܐ، ܠܗܝܡܢܘܬܐ ܘܕܝܠܝܬܐ ܕܒܢܝ̈ ܥܡܢ ܐܬܘܪܝܐ. ܗܐ ܒܘܬ ܗܕܟ ܐܢܢܩܝܬܐ ܝܠܗ ܩܕ ܥܒܕܚ ܝܨܝܦܘܬܐ ܘܐܟܠܚ ܕܗܕܟܐ ܩܝܡܝܬ̈ܐ، ܠܐ ܐܚܟܝ ܩܝܡܝܬ̈ܐ، ܐܝܢܐ ܐܘܦ ܦܝܠܡ̈ܐ ܦܝܫܝ ܥܒܝܕܐ، ܬܫܥܝܬܐ ܦܝܫܐ ܟܬܝܒܬܐ ܒܚܕܐ ܐܘܪܚܐ ܝܘܠܦܢܝܬܐ ܚܕܬܐ ܘܦܪܝܣܬܐ ܒܠܫܢ̈ܐ ܦܪ̈ܝܫܐ، ܩܕ ܥܡܐ ܕܬܒܝܠ ܝܕܥܝ ܡܘܕܝ ܝܠܗ ܗܘܝܐ ܓܘ ܬܫܥܝܬܐ ܕܐܗܐ ܥܡܐ، ܘܟܡܐ ܕܒܚ̈ܐ ܝܗܒܐ ܝܢܐ ܐܬܘܪ̈ܝܐ ܩܐ ܒܘܬ ܚܐܪܘܬܝܗܝ ܘܢܛܪܬܐ ܕܗܝܝܘܬܝܗܝ ܐܘܡܬܢܝܬܐ. ܐܗܐ ܩܝܡܬܐ، ܡܨܢ ܐܡܪܢ ܝܢ ܒܥܝܢ ܐܡܪܢ، ܒܣܡܐ ܓܢܗ ܕܐܢܝ ܦܪ̈ܨܘܦܐ ܕܒܢܝ̈ ܥܡܢ ܐܬܘܪ̈ܝܐ ܓܘ ܐܪܡܝܢܝܐ، ܕܩܝܡܐ ܝܢܐ ܕܐܗܐ ܘܠܝܬܐ ܘܡܘܚܝܐ ܝܢܐ ܠܕܐܗܐ ܩܝܡܬܐ، ܒܦܝܫܐ ܚܕ ܕܟܪܐ ܝܢ ܥܘܗܕܢܐ ܕܒܣܗܕܐ ܝܠܗ ܠܬܫܥܝܬܐ ܕܥܡܢ ܘܠܕܒܚ̈ܐ ܕܠܐ ܦܝܫܝ ܬܠܝܩܐ ܘܕܦܝܫܝ ܕܒܝܩܐ ܥܠ ܡܕܒܚܐ ܕܚܐܪܘܬܐ ܕܐܘܡܬܐ ܐܬܘܪܝܬܐ. ܒܣܝܡܐ. ܒܣܝܡܐ ܪܒܐ ܪܒܝ ܓܒܪܐܝܠ. ܦܪ̈ܓܢܢ ܡܘܚܒ̈ܐ، ܒܚܕܘܬܐ ܓܘܪܬܐ ܩܒܠܚ ܠܗܘܢ ܕܟܬܘܪ ܥܒܕܝܫܘܥ ܡܠܟܘ، ܣܦܪܐ ܕܬܫܥܝܬܐ ܘܡܕܒܪܢܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܪܒܝܬܐ ܣܘܣܢ ܟܣܪܝܬܐ ܩܕ ܝܠܗ ܟܬܒܬܐ ܘܝܠܗ ܪܫ ܣܝܘܡܐ ܕܡܓܠܬܐ ܒܫܡܐ ܕܡܐܠܐ. ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܢ ܒܐܘܪ̈ܚܬܐ ܪܒܐ ܝܪ̈ܝܟܐ، ܐܬܐ ܠܘܟܘܢ ܡܛܐ ܠܘܟܘܢ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܪܒܐ ܒܚܕܝܐ ܝܘܚ ܒܚܙܝܬܘܟܘܢ. ܒܣܝܡܬܐ ܪܒܐ ܪܒܐ. ܐܘܪܚܢ ܪܒܐ ܪܚܩܐ ܝܗܘܐ ܘܪܒܐ ܝܪܝܟܐ ܪܒܐ. ܪܒܝܬܐ، ܚܕܟܐ ܩܘܪܒܐ ܬܘܝܘܢ ܟܣܘܝ ܕܠܡ، ܣܒܒ ܠܐ ܝܬܘܢ ܡܒܝܘܢܐ ܬܪܘܢܬܘܟܘܢ. ܪܒܝ ܥܒܕܝܫܘܥ، ܚܕܟܐ ܗܕܟܐ ܪܘܫܐ ܒܪܘܫܐ ܬܘܝܘܢ ܩܕ ܚܙܚ ܠܘܟܘܢ. ܡܛܦܝܬ ܠܢ ܟܘܪܘܢܐ ܪܒܝܬܐ. ܟܘܪܘܢܐ ܡܘܦܬܚ، ܡܘܦܬܚ. ܓܘ ܐܬܪܐ ܠܝܬ ܟܘܪܘܢܐ، ܐܚܬܘܢ ܓܘ ܐܬܪܐ ܝܬܘܢ ܘܬܡܐ ܠܝܬ ܟܘܪܘܢܐ. ܩܒܘܠܘܟܘܢ ܝܘܚ ܒܫܝܢܐ ܘܪܒܐ ܚܕܝ ܠܢ ܩܕ ܡܢ ܒܬܪ ܚܕ ܣܥܬ ܐܬܐ ܠܘܟܘܢ ܡܛܐ ܠܘܟܘܢ ܓܘ ܚܘܪܙܢ. ܕܐܟܝ ܕܐܡܝܪܗ ܪܒܝܬܐ ܣܘܣܢ، ܐܘܪܚܘܟܘܢ ܪܒܐ ܝܪܝܟܬܐ. ܒܣܝܡܬܐ ܪܒܐ، ܒܫܝܢܐ ܓܢܘܟܘܢ، ܒܫܝܢܐ ܟܠܗ ܦܪ̈ܓܢܐ، ܒܫܝܢܐ ܡܝܩܪ̈ܐ ܥܙܝܙ̈ܐ، ܐܢܐ ܚܒܪ̈ܘܬܢ ܡܪܢ ܘܩܐ ܪܒܝ ܥܒܕܝܫܘܥ، ܐܚܢܢ ܒܫܡܥܐ ܝܘܚ ܗܘܐ، ܝܥܢܝ ܡܢ ܫܘܪܝܐ ܕܚܘܪܙܐ، ܐܡܪܝ ܟܠ ܡܢܕܝ ܒܘܩܪܐ، ܟܠ ܡܢܕܝ ܓܘܘܒ ܠܗܘܢ، ܐܚܪܢܐ ܠܐ ܫܒܩ ܠܗܘܢ ܩܐܠܢ ܚܕ ܡܢܕܝ ܐܡܪܚ. ܪܒܝܬܐ، ܡܢܘܟܘܢ ܒܩܪܚ، ܐܚܬܘܢ ܕܐܟܝ ܪܓܫ ܠܘܟܘܢ ܬܡܐ ܓܘ ܐܬܪܐ، ܕܐܟܝ ܚܙܝܐ ܠܘܟܘܢ ܚܘܫܒܐ ܕܝܘܟܘܢ، ܗܘ ܥܠܡܐ ܬܡܐ، ܐܢ ܝܠܘܦ̈ܐ، ܐܢ ܡܠܦܢ̈ܐ ܩܕ ܕܦܝܩܐ ܝܬܘܢ ܒܝܗ، ܡܘܕܝ ܒܬ ܐܡܪܝܬܘܢ ܒܙܐ؟ ܦܩܕܘܢ. ܡܫܪܝܢ ܐܢܐ ܩܕܡܝܐ. ܡܢܕܝ ܩܕܡܝܐ ܗܪ ܐܝܟ ܕܐܡܝܪܗ ܪܒܝ ܓܒܪܐܝܠ، ܕܘܙܘܬܐ ܐܚܢܢ ܨܠܡܢܬܢ ܠܐ ܝܗܘܐ ܗܕܟܐ. ܝܥܢܝ ܐܝܟ ܟܡܐ ܕܒܘܩܪܐ ܝܘܚ ܡܢ ܐܢܫ̈ܐ، ܐܢ ܡܢ ܩܕܡ ܕܝܢ، ܝܥܢܝ ܐܦܢ ܠܐ ܐܬܘܪ̈ܝܐ، ܝܥܢܝ ܐܢܫ̈ܐ ܐܚܪ̈ܢܐ ܕܝܢܐ ܚܝܫܐ ܣܘܓܒܪܐ ܝܢ ܬܦܝܩܐ ܒܐܬܪܐ ܕܐܪܡܝܢܝܐ، ܟܠܢܐܝܬ ܕܐܟܝ ܕܝܠܗ، ܠܐ ܝܗܘܐ ܝܗܒܢ ܗܕܟܐ ܨܠܡܢܬܐ ܩܕ ܐܗܐ ܐܬܪܐ ܗܕܟܐ ܒܣܝܡܐ ܝܠܗ، ܐܗܐ ܐܬܪܐ ܗܕܟܐ ܒܪܝܟܐ ܝܠܗ. ܐܗܐ ܡܢ ܓܒܐ، ܝܥܢܝ، ܓܘܢܝܐ ܚܘܫ ܐܡܪܚ. ܡܢ ܓܒܐ ܕܝܠܢܝܐ، ܐܝܟ ܐܬܘܪ̈ܝܐ، ܗܡܢܐ ܕܐܢܐ، ܝܥܢܝ، ܩܐ ܓܢܝ ܐܡܪܢ، ܠܐ ܝܢ ܗܘܐ ܣܦܪܬܐ ܩܕ ܚܙܝܢ ܚܕ ܗܕܟܐ ܐܢܫ̈ܐ ܦܫܝܛܐ، ܐܢܫ̈ܐ ܡܚܒܢ̈ܐ ܕܐܢܫ̈ܐ، ܠܐ ܪܓܫ ܠܢ ܗܝܟ ܒܢܘܟܪܝܘܬܐ، ܐܝܐ ܠܐ ܓܪܓ ܠܐ ܐܡܪܚ ܠܗ، ܝܥܢܝ ܢܘܟܪܝܘܬܐ ܓܘ ܐܬܘܪ̈ܝܐ ܠܐ ܗܘܝܐ، ܐܝܢܐ ܪܓܫ ܠܢ ܐܝܟ ܚܙܡܢ̈ܐ ܕܓܢܢ، ܐܝܟ ܐܢܫ̈ܐ ܕܓܢܢ ܐܚܢܢ ܚܝܫܐ ܝܘܚ، ܒܬܦܩܚ ܒܝܗ، ܘܗܪ ܗܕܟ ܠܒܘ̈ܬܐ ܦܬܝܚܐ ܝܗܘܐ ܩܐܠܢ، ܝܥܢܝ ܩܐ ܣܩܒܠܬܢ، ܝܥܢܝ ܬܡܐ ܓܘ ܕܗܘ ܐܬܪܐ، ܡܢ ܝܘܡܐ ܩܕܡܝܐ ܕܡܛܝܬܢ ܬܡܐ ܐܚܢܢ، ܐܢܐ ܘܪܒܝ ܥܒܕܝܫܘܥ ܩܕܡܝܐ ܚܫ ܗܘܐ ܠܢ، ܗܠ ܝܘܡܐ ܕܬܦܩ ܠܢ ܟܠܢ ܡܚܕܕܐ، ܝܥܢܝ ܗܘܐ ܠܢ ܐܪܒܥܬܢ ܬܡܐ ܓܘ ܐܬܪܐ ܘܥܒܕ ܠܢ ܐܢ ܙܘܝܚ̈ܐ، ܝܥܢܝ ܐܢ ܚܘܦܛ̈ܐ ܦܚܠܬܐ، ܬܡܐ ܗܪ ܗܘܐ ܠܢ ܗܕܟܐ ܩܘܪܒܐ ܠܚܕܕܐ، ܪܒܐ ܒܣܝܡܐ ܡܚܕܕܐ، ܪܒܐ ܡܦܪܡܘܝܐ ܚܕܕܐ، ܗܝܟ ܠܐ ܗܘܐ ܠܗ ܚܕܐ ܪܓܫܬܐ ܩܕ ܐܚܢܢ ܦܠܝܛܐ ܝܘܚ ܡܢ ܐܬܪܢ، ܐܠܐ ܒܙܘܕܐ ܚܝܫܐ ܝܘܚ ܟܣ ܐܢܫ̈ܐ ܕܝܢ، ܐܢܫ̈ܐ ܕܠܐ ܝܘܚ ܗܘܐ ܚܙܝܐ ܡܢ ܙܒܢܐ، ܗܪ ܗܕܟ ܝܗܘܐ، ܝܥܢܝ ܐܝܟ ܕܐܢ ܡܢ ܐܢܫ̈ܐ ܡܢ ܕܐܗܐ ܒܝܬܐ ܦܠܝܛܐ ܝܢܐ ܘܒܬܦܩܐ ܝܘܚ ܒܝܗ ܡܢ ܒܬܪ ܗܕܟܐ ܥܕܢܐ ܐܪܝܟܬܐ ܕܠܐ ܝܘܚ ܬܦܝܩܐ. ܝܥܢܝ ܚܕܘܬܢ ܪܒܐ ܝܗܘܐ ܓܘܪܬܐ، ܨܠܡܢܬܢ ܪܒܐ ܡܫܘܚܠܦ ܠܗ ܡܢ ܕܗܘ ܡܢܕܝ ܕܝܘܚ ܗܘܐ ܚܫܝܒܐ ܓܘ ܚܝܠܢ. ܟܠ ܡܢܕܝ ܣܘܕܢܐ ܝܗܘܐ، ܟܠ ܡܢܕܝ ܡܣܘܩܠܐ ܝܗܘܐ، ܣܩܠܐ ܐܬܘܪܝܐ ܒܣܝܡܐ، ܠܗܕܟ ܚܕܘܬܢ ܗܘܐ ܠܗ ܪܒܐ ܓܘܪܬܐ. ܝܥܢܝ ܠܐ ܐܚܟܝ ܒܚܙܝܬܐ ܕܡܬܘܬ̈ܐ، ܐܝܟ، ܝܥܢܝ ܠܝܬ ܗܘܐ ܚܕ ܦܘܪܫܘܢܝܐ ܒܝܠ ܡܬܘܬ̈ܐ ܕܬܡܐ ܘܡܬܘܬ̈ܐ ܕܝܢ ܕܠܐܟܐ ܓܘ ܐܬܪܐ. ܗܪ ܗܝ ܚܝܘܬܐ، ܗܪ ܗܝ ܐܢܫܘܬܐ، ܗܪ ܗܘ ܚܘܦܛܐ ܕܐܝܬ ܟܣ ܟܠܗ. ܐܗܐ ܡܢ ܕܐܗܐ ܓܒܐ، ܡܢ ܓܒܐ ܕܡܕܪܫܝܬܐ ܪܒܐ ܒܘܫ ܙܘܕܐ ܚܕܐ ܠܢ ܐܝܡܢ ܕܚܙܐ ܠܢ ܩܕ ܐܢܐ ܫܒܪ̈ܐ ܙܥܘܪ̈ܐ ܒܩܪܝܐ ܝܢܐ ܓܘ ܡܕܪܫܬܐ ܒܠܫܢܐ ܘܗܪ ܗܕܟ ܚܘܦܛܐ ܕܪܒܝܬ̈ܐ، ܪܒܝܬ̈ܐ ܐܢܝ ܕܚܕܟܡܐ ܡܢܝܗܝ ܒܠܟܐ ܕܡܣܟܢ̈ܐ، ܝܥܢܝ ܐܝܟ ܕܪܓܫ ܠܝ، ܝܥܢܝ ܪܒܐ ܫܩܝܠܐ ܝܠܗ ܠܫܢܐ ܕܐܘܪܣܢܝܐ ܪܒܐ ܡܢ ܚܝܠܝܗܝ، ܝܥܢܝ. ܐܝܢܐ ܗܪ ܗܕܟ ܟܠܘܫܐ ܝܢܐ ܡܐܟ ܕܐܡܪܝܬܘܢ، ܩܕ ܐܗܐ ܠܫܢܐ ܚܡܝ ܠܗ ܓܘ ܫܒܪ̈ܐ ܡܢ ܟܠܣ ܩܕܡܝܐ ܘܗܠ 12 ܕܝܢܐ ܒܦܪܩܐ، ܒܟܠ ܐܘܪܚܐ ܕܗܘܝܐ، ܒܟܠ ܚܘܦܛܐ ܕܐܝܬܢ، ܐܢ ܒܡܠܦܬܐ ܕܠܫܢܐ، ܐܢ ܒܪܩܕܐ، ܝܢ ܒܗܡܙܡܬܐ، ܝܢ ܒܚܒܛܬܐ ܒܐܢܫ̈ܐ، ܝܢ ܚܘܦܛ̈ܐ ܐܚܪ̈ܢܐ ܕܚܙܐ ܠܢ ܓܘ ܡܕܪܫܬܐ ܕܐܪܙܢܝ، ܠܘܚ̈ܐ، ܠܓܘܕܢ̈ܐ، ܡܢ ܪܘܫܡܐ، ܡܢ ܟܬܒܝܬ̈ܐ، ܡܢ ܟܠ ܡܢܕܝ، ܐܢܐ ܡܢܕܝܢ̈ܐ ܗܝܟ ܠܐ ܝܗܘܐ ܓܘ ܬܚܡܢܬܢ، ܗܝܟ ܠܐ ܝܗܘܐ ܓܘ ܨܠܡܢܬܢ، ܐܝܢܐ ܪܒܐ ܚܕܐ ܠܢ ܕܘܙܘܬܐ، ܝܥܢܝ ܕܚܙܐ ܠܢ ܐܗܐ ܡܢܕܝ، ܘܐܝܐ ܣܚܒܪܬܢ ܩܐ ܐܪܡܝܢܝܐ ܗܘܐ ܠܗ ܒܚܕ ܦܨܠܐ، ܝܥܢܝ ܐܢܐ ܩܐ ܓܢܝ ܐܡܪܢ ܩܕ ܗܝܟ ܓܗܐ ܠܐ ܐܬܝܐ ܠܡܢܫܘܝܐ، ܘܠܐ ܗܘܝܐ ܗܝ ܩܕܡܝܬܐ ܘܗܪ ܗܕܟ ܠܐ ܗܘܝܐ ܗܝ ܚܪܬܐ ܒܚܝܠܐ ܕܐܠܗܐ. ܒܬ ܗܘܐ ܠܢ ܫܩܠܝܘܬܐ، ܒܬ ܗܘܐ ܠܢ ܚܫܬܘܬܝܬܐ، ܐܚܢܢ ܬܡܐ، ܐܢܝ ܬܡܐ ܒܐܬܝ ܠܐܟܐ، ܩܕ ܫܩܠܚ ܘܝܗܒܚ، ܩܕ ܐܢ ܐܣܘܪ̈ܐ، ܒܝܠ ܐܣܘܪ̈ܐ ܐܢܫܝ̈ܐ ܕܐܝܬ ܒܝܠܢ ܘܒܝܠ ܕܐܢ ܐܢܫ̈ܐ ܕܬܡܐ، ܝܥܢܝ ܡܚܝܠܢܚ ܠܗܘܢ ܒܙܘܕܐ، ܩܕ ܩܐ ܡܚܡܝܬܐ ܕܐܗܐ ܐܘܡܬܐ ܡܢ ܓܒܐ، ܘܕܬܪܝ ܩܐ ܝܗܒܠܬܐ ܕܠܒܐ ܩܐ ܕܗܘ ܕܪܐ، ܩܐ ܕܐܢ ܫܒܪ̈ܐ، ܩܕ ܐܝܬܠܘܟܘܢ ܐܢܫ̈ܐ، ܐܝܬܠܘܟܘܢ ܚܙܡܢ̈ܐ، ܐܝܬܠܘܟܘܢ ܡܪ̈ܘܬܐ ܐܚܪ̈ܢܐ ܓܘ ܐܬܪܐ ܕܒܝܬ ܢܗܪܝܢ، ܟܕ ܐܘܦ ܐܢܝ ܠܒܗ ܦܬܝܚܐ ܝܠܗ، ܬܪ̈ܥܢܐ ܕܒܬܝܗܝ ܦܬܝܚܐ ܝܠܗ ܩܐ ܟܠ ܚܕ ܐܬܝܢܐ ܐܟܐ، ܒܩܒܠܚ ܠܗ ܒܫܝܢܐ، ܒܚܕܘܬܐ، ܒܚܘܒܐ ܘܒܐܝܩܪܐ ܐܝܟ ܕܐܢܝ ܡܘܚܙܐ ܠܗܘܢ ܩܐܠܢ ܬܡܐ. ܒܟܪܝܘܬܐ، ܝܥܢܝ ܐܢܐ ܐܗܐ ܡܢܕܝ ܐܡܪܢ، ܫܒܘܩ ܡܢ ܒܘܣܡܐ، ܝܥܢܝ ܕܚܙܐ ܠܢ ܬܡܐ ܡܢ ܕܘܟܢ̈ܐ ܫܦܝܪ̈ܐ، ܡܢ ܦܐܪ̈ܐ ܛܝܡܢ̈ܐ ܛܥܡ ܠܢ، ܝܥܢܝ ܡܢ ܙܪܥܘܬܐ ܒܣܡܬܐ ܕܐܝܬ ܠܗܘܢ ܐܢܫ̈ܐ ܬܡܐ. ܒܚܝܠܐ ܕܐܠܗܐ ܡܢܬܝܬܐ ܛܠܒܚ ܠܗܘܢ ܗܡܫܐ، ܘܗܘܝ ܚܕܝܐ ܘܒܚܘܠܡܢܐ ܐܡܝܢܐܝܬ. ܪܒܝ ܥܒܕܝܫܘܥ، ܦܩܕ. ܦܩܕ، ܒܩܪ ܡܘܕܝ ܐܝܬܠܟ. ܪܒܝ، ܡܘܕܝ ܒܥܝܬ ܕܐܡܪܬ ܒܘܬ ܕܐܗܐ ܣܚܒܪܬܐ ܕܟܬܒܝܘܟܘܢ ܠܗ، ܐܚܪܢܐ ܕܐܟܝ ܕܐܡܝܪܗ ܪܒܝ ܬܫܘܫܢ، ܟܠ ܒܘܩܪ̈ܐ ܒܘܩܪܐ ܠܢ ܘܦܘܢܝ̈ܐ ܩܘܒܠܐ ܠܢ ܘܟܠ ܡܢܕܝ ܗܘܡܙܡ ܠܢ. ܐܝܢܐ ܡܢܕܪܫ ܪܒܐ ܒܚܕܚ ܐܢ ܫܡܥܚ ܡܢܘܟܘܢ، ܡܘܕܝ ܡܨܬ ܕܐܡܪܬ ܒܘܬ ܐܪܡܝܢܝܐ، ܒܘܬ ܕܐܢ ܪܒܝܬ̈ܐ، ܒܘܬ ܕܐܢ ܝܠܘܦ̈ܐ ܕܩܕ ܬܡܐ ܚܙܝܐ ܠܗ. ܦܩܕ ܪܒܝ. ܫܠܡܐ ܘܐܝܩܪܐ ܩܐ ܡܝܩܪܘܬܟ، ܩܐ ܟܠ ܥܒܘܕ̈ܐ ܕܝܠܗ ܡܢܟ، ܩܐ ܡܩܪܒܬܐ ܕܐܗܐ ܚܘܪܙܐ ܛܝܡܢܐ، ܘܩܐ ܐܚܘܢܘ̈ܬܝ ܘܡܠܦܢ̈ܝ ܚܒܝܒ̈ܐ، ܡܝܩܪܐ ܓܒܪܐܝܠ ܘܡܝܩܪܐ ܣܡܝܪ. ܡܢ ܩܕܡ ܕܝܗܒܢ ܪܥܝܢܝ ܘܚܘܫܒܝ ܒܘܬ ܕܐܗܐ ܚܙܘܩܝܐ ܠܐܬܘܪ̈ܝܐ ܓܘ ܚܕ ܐܬܪܐ ܪܚܩܐ ܡܢ ܒܝܬ ܢܗܪܝܢ، ܘܨܠܝܦܐ ܐܬܘܪ̈ܝܐ ܡܢ ܫܪܟܐ ܕܐܬܘܪ̈ܝܐ ܓܘ ܥܠܡܐ ܐܚܪܢܐ، ܐܦ ܐܢ ܡܢ ܚܕ ܙܒܢܐ ܪܚܩܐ. ܒܥܝܢ ܡܕܢ ܩܐ ܡܝܩܪܘܬܟ ܩܐ ܟܠܗ ܫܡܘܥ̈ܐ، ܡܓܠܬܐ ܕܡܦܠܛ ܠܗ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܒܬܠܬܐ ܠܫܢ̈ܐ، ܐܬܘܪܝܐ ܘܥܪܒܝܐ ܘܐܢܓܠܝܙܝܐ، ܝܢ ܐܢܓܠܝܫܝܐ ܐܡܪܝ ܠܗ، ܫܡܐ ܕܝܗ ܝܠܗ ܡܥܠܬܐ. ܡܥܠܬܐ ܫܩܝܠܬܐ ܝܠܗ ܡܢ ܥܠܘܠܐ، ܝܥܢܝ ܒܥܪܒܝܐ ܐܡܪܝ ܠܗ مدخل، ܝܥܢܝ ܕܘܟܬܐ ܕܥܒܪ ܐܢܫܐ ܡܢ ܚܕ ܓܒܐ، ܝܢ ܡܢ ܚܕ ܦܘܨܠܐ ܦܨܘܠܝܐ ܠܚܕ ܕܘܟܬܐ ܐܚܪܬܐ. ܐܝܐ ܕܐܟܝ ܝܠܗ ܐܬܝܬܐ، ܐܘ ܫܡܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܥܠܬܐ ܝܠܗ ܚܕ ܕܘܟܬܐ ܪܒܐ ܥܬܝܩܬܐ، ܐܝܬ ܓܘܗ ܫܘܦܦ̈ܐ ܕܡܠܟ̈ܐ ܐܬܘܪ̈ܝܐ، ܦܪܝܫܐܝܬ ܡܠܟܐ ܣܡܚܝܪܝ، ܝܠܗ ܚܕ، ܐܡܪܚ ܠܗ ܒܠܫܢܢ ܓܠܝܐ ܪܘܘܠܐ، ܦܪܫܐ ܝܠܗ ܒܝܠ ܕܫܬܐ ܕܢܝܢܘܐ ܘܒܝܠ ܛܘܪ̈ܢܐ ܥܠܝ̈ܐ ܕܐܬܘܪ، ܐܢܝ ܕܝܠܗ ܡܢ ܫܫܠܬܐ ܕܛܘܪ̈ܢܐ ܓܘ ܓܪܒܝܐ ܕܢܝܢܘܐ ܘܡܛܐ ܗܠ ܛܘܪ̈ܢܐ ܕܚܟܪܝ ܘܗܠ ܐܠܘܢ ܘܐܚܪܢܐ ܒܢ ܐܬܪ̈ܘܬܐ ܥܠܝ̈ܐ. ܐܝܐ ܡܥܠܬܐ ܝܠܗ ܚܕ ܕܘܟܬܐ ܥܝܩܬܐ، ܚܕ ܪܘܘܠܐ، ܐܝܟ ܕܐܡܝܪܢ ܗܘ ܝܠܗ ܕܘܟܬܐ ܕܥܒܪܐ ܡܢ ܕܫܬܐ ܠܛܘܠܐ، ܝܢ ܡܢ ܛܘܠܐ ܠܕܫܬܐ. ܐܚܢܢ ܐܝܓܗ ܕܡܫܘܬܐܣ ܠܢ ܐܘܐ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܓܘ ܒܓܕܕ ܘܚܪܬܐ ܥܪܝܩ ܠܢ ܐܬܐ ܠܢ ܠܐܟܐ ܠܓܪܒܝܐ ܓܘ ܐܝܕܘܟ، ܢܘܗܕܪܐ ܦܝܫܐ ܩܪܝܬܐ، ܐܝܢܐ ܐܢ ܫܡܐ ܐܬܘܪܝܐ ܫܪܫܝܐ ܝܠܗ ܐܝܕܘܟ. ܬܘܚܡܢ ܠܢ ܪܒܐ ܡܘ ܩܪܚ ܠܗ ܫܡܐ ܕܡܓܠܬܢ، ܐܝܢܐ ܡܘܫܟܚ ܠܢ ܐܘ ܫܡܐ، ܐܦܢ ܚܕܟܡܐ ܝܩܘܪܐ ܝܠܗ ܡܣܒܒ ܠܫܢܢ ܐܬܘܪܝܐ ܥܐ، ܐܬܘܬܐ ܕܥܐ، ܠܐ ܪܒܐ ܒܣܡܐ ܠܢ، ܠܐ ܪܒܐ ܡܨܚ ܪܬܡܚ ܠܗ، ܐܝܢܐ ܗܘܐ ܠܗ ܐܘ ܫܡܐ ܡܓܘܒܐ ܠܢ ܒܗܝ ܕܐܝܬ ܗܘܐ ܠܗ ܐܢܐ ܣܘܟܠ̈ܐ ܓܘܪ̈ܐ ܒܘܬ ܕܗܝ ܡܕܝܢܬܐ ܥܬܝܩܬܐ، ܒܘܬ ܕܐܢ ܐܬܪ̈ܐ ܕܡܠܟ̈ܐ ܐܬܘܪ̈ܝܐ، ܒܘܬ ܕܗܘ ܫܘܦܐ ܕܝܠܗ ܗܠ ܐܕܝܐ ܡܒܝܘܢܐ ܘܦܝܫܐ ܪܒܐ ܫܘܦܦ̈ܐ ܕܡܠܟܐ ܣܢܚܪܝܒ، ܗܘ ܕܝܠܗ ܡܢ ܡܠܟ̈ܐ ܕܐܡܦܪܛܘܪܘܬܐ ܬܠܝܬܝܬܐ، ܦܝܫܐ ܩܪܝܬܐ ܐܡܦܪܛܘܪܘܬܐ ܣܪܓܘܢܝܬܐ. ܡܢ ܗܕܟ ܫܩܝܠ ܠܢ ܐܘ ܫܡܐ، ܘܒܥܝܢ، ܝܥܢܝ، ܩܐ ܡܘܕܥܢܘܬܘܟܘܢ، ܡܘܕܥܢܘܬܐ ܕܟܠܗ ܚܒܝܒ̈ܢ ܕܝܠܗ ܒܫܡܥܝܢ ܐܝܐ ܡܓܠܬܐ، ܐܢܐ ܟܡܐ ܫܢ̈ܐ ܒܦܠܛܐ ܝܠܗ، ܘܦܪܣܚ ܠܗ ܡܓܢ، ܝܥܢܝ ܕܠܐ ܛܝܡܐ، ܩܐ ܟܠ ܡܢܝ ܕܡܚܒ، ܩܐ ܟܠ ܡܢܝ ܕܒܥܐ، ܩܐ ܟܠ ܡܢܝ ܕܐܬܐ ܡܢ ܒܪܝܐ ܠܐܬܪܢ ܡܣܚܒܪ، ܫܩܠ ܡܢܗ ܡܢܝܢܐ ܟܡܐ ܕܒܥܐ ܘܐܙܠ. ܐܘܐ ܡܢܕܝ ܒܩܦܝܣܘܬܐ ܥܠ ܡܥܠܬܐ. ܩܠܡܝ ܢܦܠ ܠܗ، ܐܢܐ ܕܠܐ ܩܠܡܐ ܠܐ ܡܨܢ ܦܠܚܢ. ܦܚܠܬܐ. ܒܘܬ ܚܘܫܒܝ ܠܕܐܗܐ ܚܙܘܩܝܐ، ܗܪ ܐܝܟ ܕܫܡܥ ܠܝ ܡܢܘܟܘܢ، ܡܢ ܐܚܘܢܘ̈ܬܢ ܚܒܝܒ̈ܐ ܘܡܢ ܪܒܝܬܢ ܝܩܝܪܬܐ ܫܘܫܢ، ܪܫ ܣܝܘܡܘܬܐ ܕܡܓܠܬܐ ܡܥܠܬܐ، ܠܐ ܡܨܢ ܡܙܝܕܢ ܚܕ ܡܢܕܝ ܐܚܪܢܐ، ܐܠܐ ܒܚܫܒܢ ܡܨܢ ܐܡܪܢ ܩܕ ܡܒܬܪ ܚܕ ܙܒܢܐ ܝܪܝܟܐ ܒܦܪܫܬܐ ܕܐܬܘܪ̈ܝܐ ܡܓܠܕܐ، ܦܝܫܬܐ ܩܛܥܬܐ ܠܥܠܬ̈ܐ ܬܐܪܝܟܝ̈ܐ ܗܘܝܐ ܪܒܐ ܡܢ ܝܨܘܦ̈ܐ، ܐܝܢܐ ܐܘ ܚܡܝܪܐ ܐܬܘܪܝܐ ܗܪ ܦܝܫܐ ܝܠܗ ܢܛܝܪܐ ܒܪܒܐ ܕܘܟܢ̈ܐ، ܐܝܓܗ ܐܢܫܐ ܒܐܙܠܐ ܝܠܗ ܘܒܚܙܝܐ ܝܠܗ ܗܘ ܚܡܝܪܐ ܦܝܫܐ، ܐܢ ܕܝܠܝܬܐ، ܗܝ ܝܪܬܘܬܐ، ܗܘ ܠܫܢܐ، ܗܘ ܐܝܬܝܩܘܢ، ܗܝ ܩܒܠܬܐ ܕܒܫܝܢܐ ܐܬܘܪܝܐ ܩܐ ܐܬܘܪܝܐ، ܗܝ ܦܬܐ ܦܨܝܚܬܐ، ܗܘ ܠܒܐ ܨܦܝܐ ܫܚܝܢܐ، ܗܘ ܕܡܐ ܕܝܠܗ ܓܪܫܐ ܐܬܘܪܝܐ ܠܓܠܕܐ، ܚܕ ܢܝܫܢܩܐ ܪܒܐ ܓܘܪܐ ܝܠܗ، ܚܕ ܢܝܫܐ ܕܣܒܪܐ ܝܠܗ ܩܐ ܕܥܬܝܕ ܕܐܘܡܬܐ. ܠܐ ܐܡܪܢ ܡܘܕܝ ܝܠܗ ܣܢܝܩܐ ܗܘ ܡܢܝܢܐ ܒܨܘܪܐ ܕܐܬܘܪ̈ܝܐ ܓܘ ܕܗܘ ܐܬܪܐ ܕܐܪܡܝܢܝܐ، ܐܦ ܗܘܐ ܒܣܝܡܐ، ܐܝܟ ܕܦܪܡ ܠܢ ܘܚܙܐ ܠܢ ܘܐܝܟ ܕܐܡܝܪܐ ܐܚܘܢܘ̈ܬܢ ܟܠܗ، ܒܚܫܒܢ ܠܐ ܝܠܗ ܡܒܨܪܐ ܡܢ ܚܐܪܘܬܐ ܕܟܠܗ ܥܡܐ ܕܝܠܗ ܒܚܝܝܐ ܓܘ ܕܗܘ ܐܬܪܐ، ܐܦܢ ܚܕ ܐܬܪܐ ܚܕܬܐ ܝܠܗ ܒܫܘܟܠܐ ܝܠܗ، ܒܬܪܣܬܐ ܕܝܗ، ܨܝܪܘܪܐ ܕܝܗ، ܚܕ ܐܬܪܐ ܚܕܬܐ ܝܠܗ، ܐܝܢܐ ܗܘܠܗ ܒܢܝܐ، ܗܘܠܗ ܡܘܠܚܡܐ ܓܢܗ، ܗܘܠܗ ܡܛܘܟܣܐ ܓܢܗ، ܗܘܠܗ ܒܐܙܠܐ ܠܩܕܡܐ ܘܒܣܒܪܐ ܝܘܢ ܕܐܙܠ ܠܩܕܡܐ ܒܙܘܕܐ، ܘܒܣܒܪܐ ܝܘܢ ܕܗܘܐ ܕܥܬܝܕ ܒܣܝܡܐ ܩܐ ܟܠܗ ܥܡܐ ܕܗܘ ܐܬܪܐ ܘܗܪ ܗܕܟ ܩܐ ܥܡܐ ܐܬܘܪܝܐ، ܥܡܐ ܐܬܘܪܝܐ، ܥܡܐ ܥܡ ܒܨܘܪܘܬܐ، ܥܡܐ ܥܡ ܡܨܝܬ̈ܐ ܒܨܘܪ̈ܐ، ܥܡܐ ܥܡ ܕܗܘ ܦܘܪܫܢܐ ܝܪܝܟܐ ܡܢ ܒܢܝ̈ ܐܘܡܬܐ ܩܐ ܙܒܢܐ ܝܪܝܟܐ، 100، 120 ܫܢ̈ܐ ܙܘܕܐ ܒܨܘܪܐ، ܐܝܢܐ ܐܝܒܗ ܒܪܙܪܥܐ ܕܡܢܬܝܬܐ، ܐܝܐ ܡܢܬܝܬܐ ܣܢܝܩܬܐ ܝܠܗ ܕܟܠܗ ܐܬܘܪ̈ܝܐ، ܟܠ ܚܕ ܒܐܘܪܚܐ ܕܡܨܐ، ܐܝܟ ܕܐܡܝܪܐ ܐܚܘܢܘ̈ܬܝ ܘܡܠܦܢ̈ܐ ܩܕܡ ܡܢܝ، ܡܨܐ ܦܫܛ ܐܝܕܐ، ܡܣܒܒ ܐܘܡܬܐ ܚܕܐ ܝܠܗ، ܚܕܐ ܐܘܡܬܐ ܝܠܗ، ܚܕ ܠܫܢܐ ܝܠܗ، ܚܕ ܣܒܪܐ ܝܠܗ، ܠܐ ܐܡܪܢ ܚܕ ܐܬܪܐ، ܡܣܒܒ ܠܝܬܠܢ ܐܬܪܐ، ܐܚܢܝ ܐܬܪܐ ܕܝܠܢܝܐ ܐܬܘܪܝܐ ܐܕܝܘܡ ܠܝܬܠܢ، ܐܝܢܐ ܚܕ ܣܒܪܐ ܝܠܗ ܩܕ ܗܘܐ ܠܢ ܐܬܪܐ. ܡܕܟ ܒܥܘܬܝ ܝܠܗ ܕܐܦ ܚܕ ܠܐ ܢܛܪ ܓܢܗ، ܝܢ ܚܙܐ ܠܗ ܚܕܐ ܚܘܫܬܐ ܡܗܢܐ، ܕܠܐ ܦܫܛ ܐܝܕܐ ܕܡܗܝܪܬܐ، ܠܐ ܒܠܚܘܕ ܩܐ ܐܬܘܪ̈ܝܐ ܕܐܪܡܝܢܝܐ، ܐܠܐ ܩܐ ܐܬܘܪ̈ܝܐ ܕܪܘܣܝܐ ܘܩܐ ܐܬܘܪ̈ܝܐ ܕܓܘܪܓܝܐ ܘܐܝܟܐ ܕܐܝܬ ܐܬܘܪ̈ܝܐ، ܐܢ ܐܬܘܪ̈ܝܐ ܕܐܝܬ ܠܗ ܣܒܪܐ ܕܝܠܗ ܡܗܘܡܢ̈ܐ ܒܢܝܢܘܝܘܬܐ، ܒܐܬܘܪܝܘܬܐ، ܣܢܝܩܬܐ ܝܠܗ ܕܦܪܫܝ ܚܕܟܡܐ ܥܕܢܐ، ܚܕܟܡܐ ܓܗܘܐ، ܚܕܟܡܐ ܙܘܙܐ، ܚܕܟܡܐ ܝܘܠܦܢܐ، ܡܡܛܐ ܠܕܐܢ ܩܛܥܬ̈ܐ ܕܐܬܘܪ̈ܝܐ ܕܝܠܗ ܦܪܝܣܐ ܓܘ ܕܐܝܐ ܐܣܝܐ، ܓܘ ܕܐܘܐ ܡܕܢܚܐ ܪܚܝܩܐ. ܘܡܢܕܝ ܐܚܪܢܐ ܗܪ ܐܘܢ ܐܝܟ ܕܐܡܝܪܐ ܟܠܗ ܐܚܘܢܘ̈ܬܐ ܕܩܕܡ ܡܢܝ، ܣܒܪܐ ܝܠܗ ܒܘܬ ܡܩܪܝܬܐ ܘܝܘܠܦܢܐ، ܗܪ ܐܝܟ ܕܐܡܝܪܐ ܡܠܦܢܐ ܦܪܝܫܐܝܬ، ܐܚܘܢܝ ܓܒܪܐܝܠ ܐܪܡܝܐ، ܠܐ ܝܠܗ ܬܒܪܬܐ ܒܓܢܗ، ܠܐ ܝܠܗ ܢܟܦܘܬܐ، ܠܐ ܝܠܗ ܡܒܨܪܬܐ ܡܢ ܐܝܩܪܐ، ܐܢ ܕܝܠܗ ܩܝܡܐ ܓܘ ܕܗܘ ܐܬܪܐ ܐܪܡܝܢܝܐ ܥܠ ܫܘܠܐ ܕܡܠܦܬܐ ܩܐ ܙܥܘܪ̈ܐ ܘܬܠܡܝ̈ܕܐ ܘܩܐ ܕܪܐ ܕܐܬܐ ܕܐܡܪܚ ܡܢ ܐܬܘܪ̈ܝܐ، ܠܐ ܝܠܗ ܣܢܝܩܬܐ ܩܕ ܐܚܟܝ ܟܠܐ ܓܘ ܕܗܘ ܡܢܕܝ ܕܝܠܗ ܐܢܝ ܟܣܠܗ ܘܕܐܝܬ ܐܕܝܐ ܟܣܠܗ. ܠܐ، ܥܠܡܐ ܪܒܐ ܪܘܝܚܐ ܝܠܗ، ܐܬܘܪ̈ܝܐ ܦܪܝܣܐ ܝܠܗ، ܒܫܩܠܝܐ ܝܘܬܐ ܡܚܕܕܐ، ܐܢܝ ܣܢܝܩܐ ܝܠܗ ܟܠ ܫܢܬܐ، ܟܠ ܥܕܢܐ، ܟܠ ܚܕܟܡܐ ܫܢ̈ܐ، ܠܐ ܒܠܚܘܕ ܫܡܥܝ ܝܢ ܣܦܪܝ ܚܕ ܡܢ ܚܕ ܕܘܟܐ ܐܚܪܬܐ ܕܐܬܐ ܬܦܩ ܒܗ. ܐܦ ܐܢܝ ܣܢܝܩܐ ܝܠܗ ܥܒܕܝ ܟܘܫܪܐ، ܡܚܦܛܝ، ܚܕܪܝ، ܛܠܒܝ، ܫܩܠܝ ܘܝܗܒܝ ܡܢ ܣܦܪ̈ܐ، ܡܢ ܟܬܒ̈ܐ، ܡܢ ܡܠܦܢ̈ܐ، ܡܢ ܐܠܝܬܐ ܐܝܟܐ ܕܝܠܗ، ܡܛܟܣܝ ܓܢܗ، ܥܒܕܝ ܠܗ ܚܕ ܚܡܝܪܐ ܐܬܘܪܝܐ ܚܕܬܐ، ܐܝܢܐ ܒܢܝܐ ܥܠ ܫܬܐܣ̈ܐ ܥܬܝܩ̈ܐ، ܣܒܒ ܐܢ ܗܪ ܕܡܝܚ ܠܢ ܟܣ ܕܐܢ ܨܚܚ̈ܐ، ܕܐܢ ܟܬܒ̈ܐ، ܣܦܪ̈ܐ، ܕܐܢ ܗܘܓܝ̈ܐ ܕܩܕܡ 20، 30، 40، 50، 70 ܫܢ̈ܐ، ܝܥܢܝ ܒܫܪܪܐ ܗܘܚ ܕܡܝܟܐ ܘܪܒܐ ܪܚܩܐ ܝܘܚ ܡܢ ܡܙܠܬܐ ܕܐܘܪܚܐ، ܐܦܢ ܕܠܐ ܦܟܕܢ. ܡܢ ܗܕܟ ܟܠ ܚܕ ܡܢܢ، ܦܪܝܫܐܝܬ ܐܢܐ ܩܛܥ̈ܐ ܙܥܘܪ̈ܐ ܕܝܠܗ ܓܘ ܕܐܢܐ ܐܬܪ̈ܘܬܐ ܦܪ̈ܝܣܐ، ܩܢܚ ܘܩܒܠܚ ܠܓܢܢ ܩܕ ܐܝܬ ܗܘܕܚ ܡܢܢ، ܐܝܬ ܠܗ ܓܘܬܐ ܕܚܪܬܐ ܕܡܥܠܬܐ، ܚܕܟܡܐ ܡܢܕܝܢ̈ܐ ܣܢܝܩܬܐ ܝܠܗ ܫܡܥܚ ܠܗ ܘܚܙܚ ܠܗ ܘܩܪܚ ܠܗ ܘܝܠܦܚ ܠܗ، ܩܕ ܡܛܘܪܚ ܓܢܢ، ܩܕ ܡܛܚ ܠܢܝܫܐ ܕܐܘܡܬܢ. ܗܘ ܡܢܕܝ ܐܢܢܩܝܐ ܕܚܫܒܢ ܕܐܡܪܢ ܝܠܗ ܐܘܐ، ܐܚܪܢܐ ܟܠܗ ܐܡܝܪܘܟܘܢ ܡܚܕܕܐ ܘܒܚܕܘܬܐ ܓܘܪܬܐ ܘܕܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܪܒܝ، ܒܣܝܡܐ. ܪܒܝ، ܡܢ ܩܕܡ ܥܕܢܐ ܥܒܕ ܠܝ ܒܘܩܪܐ ܩܐ ܪܒܝ ܓܒܪܐܝܠ ܒܘܬ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܪܒܝ ܓܒܪܐܝܠ ܐܡܝܪܗ ܣܦܪܚ، ܒܠܟܐ ܕܪܒܝ ܥܒܕܝܫܘܥ ܘܪܒܝ ܬܣܘܣܢ ܐܬܝ ܓܘ ܚܘܪܙܢ ܘܐܢܝ ܒܬ ܝܗܒܝ ܦܘܢܝܐ ܥܠ ܕܐܗܐ ܒܘܩܪܐ. ܪܒܝ ܥܒܕܝܫܘܥ، ܐܕܝܐ ܒܩܪܢ ܡܢܘܟܘܢ، ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܡܘܕܝ ܝܠܗ، ܡܐܝܟܐ ܝܠܗ، ܘܡܘܕܝ ܢܝܫܐ ܐܝܬ ܠܗ؟ ܦܩܘܕ ܪܒܝ. ܗܪ ܐܘܢ، ܗܘ ܢܝܫܐ ܝܠܗ ܕܚܘܦܛܐ ܕܐܡܝܪܢ، ܟܠ ܥܕܢܐ، ܟܠ ܡܢܝ ܕܐܝܬ ܓܘ ܨܕܪܗ ܫܚܝܢܘܬܐ ܐܬܘܪܝܬܐ، ܟܠ ܡܢܝ ܕܪܓܫ ܒܓܢܗ ܐܝܬ ܠܗ ܕܘܠܝܬܐ، ܗܘܠܗ ܡܫܚܘܢܐ ܠܠܒܗ ܘܒܥܐ ܡܡܛܐ ܠܗ ܠܐܚܘܢܘ̈ܬܗ ܟܠ ܐܝܟܐ ܕܝܠܗ. ܗܪ ܐܝܢ ܥܒܝܕ ܠܗ ܩܕ ܫܢܬܐ 2006، ܐܚܢܢ ܚܕ 10، 15 ܦܪ̈ܨܘܦܐ ܓܘ ܒܓܕܕ، ܓܡܥ ܠܢ ܡܚܕܕܐ ܘܡܬܘܪܨ ܠܢ ܐܘܐ ܓܘܫܡܐ ܐܬܘܪܝܐ، ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܡܘܬܒ ܠܢ ܠܕܝܗ ܛܟܣܐ ܪܝܙܐ ܕܝܠܢܝܐ، ܘܫܩܠ ܠܢ ܚܕܟܡܐ ܦܣܘܥܝܬ̈ܐ، ܝܥܢܝ ܚܕܟܡܐ ܚܛܝܛ̈ܐ، ܣܪ̈ܛܐ، ܩܕ ܦܠܚܚ ܠܗ ܘܠܐ ܦܠܛܚ ܡܢܗ. ܐܝܢܐ ܠܐ ܝܠܗ ܡܥܢܝܐ ܠܐ ܩܒܠܚ ܛܘܘܪܐ، ܐܝܢܐ ܠܐ ܦܠܛܚ ܡܢܗ. ܚܕܟܡܐ ܡܢܕܝܢ̈ܐ ܫܬܐܣܝ̈ܐ ܡܘܕܝ ܝܠܗ، ܠܫܢܢ ܝܠܗ ܐܬܘܪܝܐ، ܫܡܢ ܝܠܗ ܐܬܘܪܝܐ، ܐܬܪܢ ܝܠܗ ܐܬܘܪ، ܬܘܕܝܬܢ ܠܐ ܗܘܐ ܡܫܝܚܝܬܐ ܩܡ ܡܫܝܚܐ، ܦܝܫ ܠܢ ܚܕܟܡܐ ܡܢܢ ܡܫܝܚܝ̈ܐ ܡܢ ܒܬܪ ܐܬܝܬܐ ܕܡܫܝܚܐ، ܟܒܪ ܒܕܥܬܝܕ ܪܒܐ ܡܢܢ ܗܘܐ ܐܬܘܪ̈ܝܐ ܐܝܢܐ ܠܐ ܗܘܐ ܡܫܝܚܝ̈ܐ، ܐܝܢܐ ܐܬܘܪܝܘܬܐ ܝܠܗ ܚܕ ܡܢܕܝ ܘܡܫܝܚܝܘܬܐ ܝܠܗ ܚܕ ܡܢܕܝ. ܡܢ ܗܕܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܟܘ ܓܗܐ ܠܐ ܝܠܗ ܗܘܝܐ ܓܘ ܪܥܝܢܐ ܘܬܚܡܢܝܬ̈ܐ ܕܚܕܐ ܥܕܬܐ ܡܢ ܥܕܬ̈ܐ ܕܐܘܡܬܐ ܐܬܘܪܝܬܐ. ܐܝܢܐ ܡܢܕܪܫ ܠܐ ܝܠܗ ܗܘܝܐ ܕܪܩܘܒܠ ܘܠܐ ܝܠܗ ܗܘܝܐ ܣܪܘܒܐ ܕܗܝܡܢܘܬܐ ܐܬܘܪܝܬܐ. ܒܥܝ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܡܗܝܡܢ تاريخ ܐܬܘܪܝܐ، تاريخ ܕܐܘܡܬܐ ܐܬܘܪܝܬܐ ܡܢ ܒܬܪ ܐܬܝܬܐ ܕܡܫܝܚܐ ܘܚܕ ܐܪܒܥܐ ܚܡܫܐ ܕܪ̈ܐ ܡܢ ܩܕܡ ܕܗܝܓܗ، ܝܠܗ ܐܣܝܪܐ ܒܗܝܡܢܘܬܐ، ܕܐܡܪܚ ܐܣܝܪܐ ܒܥܕܬܐ ܕܡܕܢܚܐ. ܠܝܬ ܠܢ ܚܕ ܡܢܕܝ ܐܚܪܢܐ ܒܘܫ ܪܘܝܚܐ ܓܘ تاريخܢ ܫܒܘܩ ܡܢ ܕܗܘ ܡܢܕܝ ܕܝܠܗ ܐܣܝܪܐ ܒܥܕܬܐ. ܐܝܢܐ ܐܝܐ ܠܐ ܝܗܘܐ ܡܥܢܝܐ ܩܕ ܐܚܢܢ ܕܒܩܚ ܒܘܠܐ ܥܙܐ ܣܘܪܝܝܐ ܕܝܠܗ ܥܕܬܐ ܕܒܝܩܬܐ ܒܗ، ܝܢ ܐܙܠܚ ܡܢ ܕܐܘܐ ܣܘܪܓܕܐ، ܝܢ ܡܢ ܕܐܘܐ ܣܘܪܓܕܐ، ܝܢ ܡܢ ܕܐܝܐ ܬܘܕܝܬܐ، ܝܢ ܡܢ ܕܐܝܐ ܬܘܕܝܬܐ، ܠܐ. ܐܚܢܢ ܟܐ ܐܬܘܪ̈ܝܐ، ܠܫܢܐ ܝܠܗ ܐܬܘܪܝܐ، ܦܠܚܚ ܩܐ ܟܠ ܐܬܘܪ̈ܝܐ. ܫܢܬܐ 2007 ܗܕܟܐ ܐܫܬܐ ܐܬܐ ܠܢ ܠܕܗܘܟ، ܥܪܩ ܠܢ ܡܢ ܒܓܕܕ، ܣܒܒ ܓܘܢܚܐ ܣܘܪܝܐ ܕܗܘܐ ܒܐܬܝܐ ܒܪܫ ܡܫܝܚܝ̈ܐ ܓܘܢܐܝܬ ܘܒܪܫ ܐܬܘܪ̈ܝܐ ܕܝܠܢܐܝܬ، ܘܡܢ ܕܐܗܐ ܡܟܬܒܐ ܕܝܢ ܝܠܗ ܓܘ ܕܗܘܟ، ܘܦܠܚܚ ܡܨܝܬܢ، ܘܦܪܝܣܐ ܝܘܚ ܪܒܐ ܟܬܒ̈ܐ، ܘܦܪܝܣܐ ܝܘܚ ܡܓܠܬܐ، ܘܛܒܝܥܐ ܝܘܚ ܟܬܒ̈ܐ ܐܝܬ ܠܗ ܪܒܐ ܦܪ̈ܨܘܦܐ، ܐܢܝ ܕܠܐ ܝܗܘܘ ܗܕܡ̈ܐ ܓܘ ܓܘܫܡܐ ܕܐܬܘܪ̈ܝܐ، ܘܟܠ ܐܢܝ ܕܝܠܗ ܐܬܝܐ، ܘܟܠ ܐܢܝ ܕܝܠܗ ܕܪܝܐ ܩܠܐ، ܘܟܠ ܐܝܟܐ ܕܝܠܗ ܚܕ ܣܢܝܩܐ ܠܚܕ ܟܬܒܐ، ܠܚܕܐ ܡܓܠܬܐ، ܐܝܟ ܡܨܝܬܢ ܡܗܘܪܐ ܝܘܚ، ܐܢ ܐܡܪܢ، ܒܛܢ̈ܐ، ܛܢ̈ܐ ܕܟܬܒ̈ܐ ܦܠܝܛܐ ܝܠܗ ܡܢ ܡܟܬܒܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܓܘ ܕܗܘܟ ܘܦܪܝܣܐ ܓܘ ܟܠܗ ܥܠܡܐ. ܠܐ ܝܕܥܢ ܐܢ ܐܝܬ ܡܢܕܝ ܐܚܪܢܐ ܡܨܝܐ ܪܒܝܬܐ ܣܘܙܢ، ܐܝܢ ܝܠܗ ܚܕ ܪܫܐ ܕܓܘܫܡܐ، ܘܝܠܗ ܪܫܐ ܕܣܝܥܬܐ ܕܣܝܘܡܘܬܐ ܕܡܓܠܬܐ، ܡܨܝܐ ܐܝܢ ܐܡܪܐ ܚܕ ܡܢܕܝ ܐܚܪܢܐ. ܡܘ ܒܥܝܢ ܡܙܝܕܢ، ܝܥܢܝ ܐܚܢܢ ܒܫܘܪܝܐ، ܓܕ ܡܫܘܬܐܣ ܠܗ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܟܠܗ ܗܕܡ̈ܐ، ܝܥܢܝ ܡܢ ܚܕ ܩܢܘܢ ܝܗܘܐ ܝܢ ܚܕ ܢܘܩܙܐ ܐܢܢܩܝܐ ܩܕ ܗܕܡ̈ܐ ܕܐܗܐ ܓܘܫܡܐ ܗܘܝ ܟܬܒ̈ܐ، ܣܦܪ̈ܐ، ܗܘܝ ܝܠܝܦ̈ܐ، ܝܥܢܝ ܕܠܫܢܐ ܕܡܪܕܘܬܐ ܐܬܘܪܝܬܐ، ܟܠ ܕܐܟܝ ܕܗܘܝܐ. ܡܢ ܒܬܪ ܗܕܟ، ܡܢ ܣܒܒ، ܝܥܢܝ ܕܘܙܘܬܐ، ܝܥܢܝ ܐܝܐ ܩܐ ܫܪܪܐ ܐܢܫܐ ܐܡܪܗ، ܟܬܒܢ ܒܨܘܪܐ ܝܠܗ، ܣܦܪܢ ܒܠܟܐ ܕܒܨܘܪܐ ܣܦܪ̈ܐ ܕܪ̈ܝܐ ܕܐܕܝܘܡ، ܒܨܘܪܐ ܝܗܘܐ، ܘܐܢ ܕܐܝܬ ܗܘܐ، ܒܠܟܐ ܕܒܕܪ ܡܢ ܐܬܪܐ ܠܐ ܝܗܘܐ ܠܐܟܐ. ܠܗܕܟ ܩܒܠ ܠܢ ܗܕܡܝܘܬܐ ܕܚܕܟܡܐ ܩܪܚ ܠܗ ܚܘܪ̈ܢܐ، ܝܢ ܚܒܪ̈ܐ ܕܣܦܪܘܬܐ ܐܬܘܪܝܬܐ، ܝܢ ܐܝܬ ܠܗܘܢ ܚܘܒܐ ܘܡܚܒܬܐ ܩܐ ܠܫܢܐ ܐܬܘܪܝܐ، ܩܐ ܡܪܕܘܬܐ ܐܬܘܪܝܬܐ، ܣܦܪܘܬܐ ܐܬܘܪܝܬܐ، ܟܠ ܕܐܟܝ ܕܝܠܗ. ܠܗܕܟ ܩܒܠ ܠܢ ܗܕܡܝܘܬܐ ܕܐܦ ܦܪ̈ܨܘܦܐ ܕܝܢܐ ܒܕܐܗܐ ܦܨܠܐ. ܘܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܐܦܢ ܡܟܬܒܐ ܪܘܫܡܝܐ ܝܠܗ ܓܘ ܕܗܘܟ، ܘܗܕܡ̈ܐ ܐܝܬ ܠܢ ܠܐܟܐ ܓܘ ܐܬܪܐ، ܐܝܢܐ ܗܕܡ̈ܢ ܐܢ ܒܘܫ ܙܘܕܐ ܗܘܝܐ ܝܢܐ ܠܒܕܪ ܡܢ ܐܬܪܐ، ܡܢ ܣܒܒ ܗܢ ܬܪܝ ܡܝܩܪ̈ܐ ܕܝܠܗ ܡܢ ܚܕܡܐ، ܝܢܐ ܗܕܡ̈ܐ ܕܝܢ ܐܝܢܐ ܒܚܝܝܐ ܝܢܐ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܘܪܒܐ ܙܐ ܡܢ 2007 ܡܢ ܫܘܪܐ ܠܢ ܘܗܠ ܐܕܝܘܡ ܡܢ ܓܘܢܚܐ ܕܗܘܐ ܠܗ ܓܘ ܐܬܪܐ، ܪܒܐ ܡܢ ܗܕܡ̈ܐ ܕܝܢ ܗܘܐ ܠܗܘܢ ܐܘܦ ܐܢܝ، ܝܥܢܝ ܦܝܫ ܠܗܘܢ ܡܘܠܝܨܐ ܩܕ ܦܠܛܝ ܡܢ ܐܬܪܐ ܘܦܠܛ ܠܗܘܢ ܘܚܫ ܠܗܘܢ ܐܬܪ̈ܘܬܐ ܕܡܥܪܒܐ، ܒܚܝܐ ܝܢܐ ܬܡܐ، ܐܝܢܐ ܐܣܘܪܢ ܡܚܕܕܐ ܦܝܫܐ ܝܠܗ، ܘܥܕܢܐ ܕܒܣܢܩܐ ܝܘܚ ܡܠܘܐܐ ܝܢ ܡܢܕܝܢ̈ܐ ܩܐ ܦܪܣܬܐ ܓܘ ܡܓܠܬܢ ܡܥܠܬܐ، ܡܢ ܣܒܒ ܐܝܐ ܡܓܠܬܐ ܟܐ ܦܠܛܐ ܡܢ ܫܢܬܐ 2007، ܡܫܘܪܝܬܐ ܝܗܘܐ ܩܕܡܝܐ ܒܐܪܒܥܐ ܡܢܝܢ̈ܐ ܓܘ ܫܢܬܐ، ܝܥܢܝ ܩܕܡܝܬܐ ܝܗܘܐ ܟܠ ܬܠܬܐ ܝܪ̈ܚܐ ܟܐ ܦܠܛ ܗܘܐ ܚܕ ܡܢܝܢܐ، ܠܐ ܗܘܐ ܬܚܘܬ ܪܫܢܘܬܐ ܕܣܝܘܡܘܬܐ ܕܝܝ، ܐܝܬ ܗܘܐ ܠܢ ܚܕ ܡܝܩܪܐ ܐܚܪܢܐ. ܡܢ ܒܬܪ ܗܕܟ ܫܩܝܠܐ ܠܝ ܐܢܐ ܡܢ 2008، ܘܗܠ ܐܕܝܘܡ ܐܢܐ ܡܪܚܘܫܢ ܪܫ ܣܝܘܡܘܬܐ ܕܐܝܐ ܡܓܠܬܐ، ܘܒܬܪ ܕܥܒܝܪܗ ܙܒܢܐ ܘܐܝܟ ܕܐܡܝܪܝ ܗܕܡ̈ܢ ܒܨܝܪܗ ܠܐܟܐ ܘܟܠ ܚܕ ܒܠܝܓ ܠܗ ܒܚܝܘܬܐ ܡܢ ܣܒܒ ܐܗܘܠܬܐ ܕܐܬܪܐ ܠܐ ܡܘܥܒܕ ܠܗܘܢ ܩܕ ܐܢܫ̈ܐ ܚܝܝ ܒܢܝܚܘܬܐ. ܠܗܕܟ ܗܘܐ ܠܗ ܚܕ ܝܘܩܪܐ، ܝܥܢܝ ܩܐ ܡܪܚܫܬܐ ܕܐܝܐ ܡܓܠܬܐ ܩܕ ܗܘܝܐ ܐܪܒܥܐ ܡܢܝܢ̈ܐ، ܩܕܝܡܝ ܠܢ ܩܕ ܗܘܝ ܬܪܝ ܡܢܝܢ̈ܐ ܓܘ ܫܢܬܐ، ܟܠ ܐܫܬܐ ܝܪ̈ܚܐ ܦܠܛ ܚܕ ܡܢܝܢܐ، ܘܐܦ ܐܝܐ ܓܘܓ ܠܢ ܒܝܗ ܒܕܐܗܐ ܦܨܠܐ ܗܠ ܡܛܐ ܠܢ ܠܕܐܗܐ ܙܒܢܐ ܕCOVID، ܫܢܬܐ 2000 ܘܐܝ ܫܢܬܐ ܕܥܒܝܪܗ، 2020 ܠܐ ܡܨܐ ܠܢ ܡܦܠܛܚ ܚܕ ܡܢܝܢܐ ܡܢ ܣܒܒ ܐܝܟܢܝܘܬܐ، ܝܥܢܝ ܕܐܬܪܐ ܘܕܟܠܗ ܥܠܡܐ، ܝܥܢܝ ܠܐ ܗܘܐ ܪܗܬ، ܡܘܟܠܝܐ ܗܘܐ ܠܢ ܩܐ ܕܐܗܐ ܫܢܬܐ، ܘܐܝܐ ܫܢܬܐ ܒܚܝܠܐ ܕܐܠܗܐ ܗܪ ܗܕܟ ܒܠܝܓ ܠܢ ܒܪܒܐ ܡܢܕܝܢ̈ܐ ܘܡܢ ܣܒܒ ܐܦ ܗܘ ܚܕ ܫܘܠܐ، ܝܥܢܝ ܠܐ ܝܠܗ ܪܒܐ ܣܢܝ ܩܐ ܕܗܘ ܕܝܕܥ ܕܐܟܝ ܡܪܚܛ ܗܕܟܐ ܡܢܕܝܢ̈ܐ، ܝܕܥ ܟܡܐ ܫܘܠܐ ܝܩܘܪܐ ܝܠܗ، ܣܗܡܐ ܙܘܕܐ ܕܝܠܗ ܒܬܠܬܐ ܠܫܢ̈ܐ، ܘܒܨܘܪܘܬܐ ܕܡܠܘܐܐ ܣܦܪܝܐ ܕܣܢܝܩܐ ܝܘܚ ܩܐ ܡܓܠܬܐ ܕܝܢ، ܣܒܒ ܐܚܢܢ ܐܝܐ ܡܓܠܬܐ ܠܐ ܝܠܗ ܐܝܟ ܕܐܢ ܡܓܠ̈ܐ ܕܦܠܛܝ ܓܘ ܥܠܡܐ، ܝܥܢܝ ܐܝܟ ܕܐܝܬ ܓܘܗ ܕܝܗ ܨܘܪ̈ܝܬܐ ܪܒܐ، ܝܢ ܐܝܬܢ ܓܘܗ ܛܒ̈ܐ ܕܣܘܩܒܠܐ ܘܚܫܬܐ ܘܐܬܝܬܐ ܘܐܢܐ ܡܢܕܝ ܠܐ ܝܠܗ ܗܕܟ. ܡܓܠܬܐ ܐܟܕܝܡܝܬܐ ܝܠܗ، ܐܚܟܝ ܗܪ̈ܓܐ ܘܕܘܪ̈ܫܐ ܦܝܫܝ ܦܪܝܣܐ ܓܘܗ، ܘܡܠܘܐܐ ܕܐܝܬ ܠܗܘܢ ܐܣܘܪܐ ܒܠܫܢܢ ܐܬܘܪܝܐ، ܝܢ ܒܬܫܥܝܬܢ ܐܬܘܪܝܬܐ، ܬܐܪܝܟܐ، ܝܢ ܡܠܘܐܐ ܪܢܝܝܐ ܕܐܝܬ ܠܗܘܢ ܚܕ ܕܥܬܝܕ، ܝܥܢܝ، ܝܢ ܚܕ ܢܝܫܐ ܩܐ ܡܛܘܪܢܘܬܐ ܕܣܦܪܘܬܢ ܐܬܘܪܝܬܐ ܒܕܥܬܝܕ. ܩܐ ܒܘܬ ܗܕܟ، ܐܝܐ ܫܢܬܐ، ܝܥܢܝ، ܒܛܠܒܐ ܝܘܢ ܦܚܠܬܐ ܡܨܝܬܝ ܐܚܟܝ ܐܝܐ ܝܠܗ ܩܕ ܡܦܠܛܢ ܚܕ ܡܢܝܢܐ. ܝܥܢܝ، ܡܢ ܬܪܝ ܡܢܝܢ̈ܐ ܓܕܡ ܠܢ ܩܕ ܗܘܐ ܠܢ ܚܕ ܡܢܝܢܐ، ܘܒܣܦܪܐ ܝܘܢ ܗܠ ܗܕܝܐ ܘܕܘܠܗ ܒܫܡܥܐ ܠܝ ܪܒܝ ܓܒܪܐܝܠ، ܐܘܢ ܝܠܗ ܡܥܘܪܩܠܝ. ܡܢ ܣܒܒ ܐܢܐ، ܝܥܢܝ، ܩܕܡ ܕܐܙܠܢ ܗܘܐ ܠܐܪܡܝܢܝܐ ܗܙܪ ܝܗܘܐ ܩܕ ܡܫܕܪܢ ܗܘܐ ܠܗ ܠܡܛܒܥܬܐ. ܐܝܢܐ ܒܬܪ ܕܚܫ ܠܢ ܬܡܐ ܘܠܕܗܘ ܚܙܘܩܝܐ ܒܣܝܡܐ ܕܚܙܐ ܠܢ ܒܥܐ ܠܢ ܩܕ ܡܫܪܟܚ ܠܗ ܐܪܡܝܢܝܐ ܓܘ ܕܐܗܐ ܡܢܝܢܐ. ܠܗܕܟ ܐܗܐ ܚܙܘܩܝܐ ܒܥܐ ܠܢ ܕܥܒܕܚ ܚܕ report ܒܨܠܐ ܒܬܪܝ ܠܫܢ̈ܐ. ܪܒܝ ܣܡܝܪ ܗܘܐ ܒܣܝܡܐ ܡܫܘܕܪܗ ܩܐܠܢ report ܕܝܗ ܒܠܫܢܐ ܐܢܓܠܝܙܝܐ. ܣܦܪܢ ܪܒܝ ܓܒܪܐܝܠ ܩܕ ܡܫܕܪܗ ܩܐܠܝ، ܐܘܦ ܐܘܢ ܡܢܕܝ ܕܚܙܐ ܠܢ، ܡܢܕܝ ܕܫܡܥ ܠܢ ܬܡܐ ܥܡ ܚܕܟܡܐ ܣܘܪ̈ܝܬܐ ܫܦܝܪ̈ܐ، ܩܕ ܡܨܠܝܚ ܠܗ ܓܘ ܕܐܗܐ ܡܢܝܢܐ ܩܕ ܦܝܫ ܚܕ ܬܘܚܪܢܝܐ ܩܐ ܙܒܢܐ، ܡܢ ܣܒܒ ܐܗܐ ܚܕ ܡܢܕܝ ܪܒܐ ܛܝܡܢܐ ܝܠܗ، ܘܚܫܒܢ ܐܝܐ ܡܓܠܬܐ ܐܝܬܠܗ ܡܚܒܢ̈ܐ ܪܒܐ ܒܟܠܗ ܬܒܝܠ، ܝܥܢܝ ܒܟܠ ܕܘܟܐ. ܠܗܕܟ ܒܥܐ ܠܢ ܩܕ ܐܪܡܝܢܝܐ، ܝܥܢܝ ܗܘܐ ܠܗ ܚܕ ܫܡܐ، ܐܗܐ ܚܙܘܩܝܐ ܕܥܒܝܕ ܠܢ ܗܘܐ ܠܗ ܚܕ ܫܡܐ ܕܐܣܪ ܓܘ ܡܥܠܬܐ. ܠܗܕܟ ܡܘܟܠܝܐ ܠܝ ܗܠ ܕܦܪܩܢ ܐܘܦ ܗܘ ܡܠܘܐܐ ܨܠܐ ܓܘܗ ܘܥܡ ܕܐܢܝ ܫܟܠ̈ܐ ܘܒܚܪܬܐ ܡܫܕܪܢ ܠܗ ܩܐ ܡܛܒܥܬܐ ܘܒܚܝܠܐ ܕܐܠܗܐ، ܝܥܢܝ ܩܘܪܒܐ ܥܕܢܐ، ܒܐܡܪܢ ܩܐ ܝܪܚܐ ܕܝܠܗ ܒܐܬܝܐ، ܒܬ ܗܘܝܐ ܦܠܛܬܐ. ܘܐܢ ܒܚܕܘܬܐ ܗܘܐ ܐܙܢ̈ܐ ܐܬܝܢ̈ܐ ܐܢܫ̈ܐ، ܐܚܢܢ ܡܫܕܪܚ ܚܕܟܡܐ ܐܨܚܝ̈ܬܐ ܩܐ ܐܢܫ̈ܐ ܕܐܪܡܝܢܝܐ ܬܡܐ، ܩܐ ܐܪܙܢܝ، ܩܐ ܕܒܝܢ، ܩܐ ܟܠ ܡܝܩܪ̈ܐ ܘܡܝܩܪ̈ܬܐ ܕܝܘܚ ܬܦܝܩܐ ܒܝܗܝ ܬܡܐ، ܕܚܙܝ ܠܗ ܘܫܩܠܝ ܫܘܗܪܐ ܒܓܢܝܗܝ، ܩܕ ܝܠܗ ܐܘܦ ܐܢܝ ܡܢܢ ܘܓܘ ܠܒܢ، ܟܠ ܐܝܟܐ ܕܗܘܚ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܪܒܝ ܥܒܕܝܫܘܥ، ܪܒܝܬܐ ܣܘܣܢ، ܘܪܒܐ ܚܕܝ ܠܢ ܩܕ ܐܬܐ ܠܘܟܘܢ ܓܘ ܚܘܪܙܢ ܘܗܘܐ ܠܘܟܘܢ ܥܡܢ ܐܦܢ ܓܘ ܥܕܢܐ ܪܒܐ ܟܪܝܬܐ ܘܒܥܣܩܘܝܬ̈ܐ ܐܬܐ ܠܘܟܘܢ، ܐܝܢܐ ܡܛܐ ܠܘܟܘܢ، ܐܝܬܠܢ ܐܝܩܪܐ، ܘܠܐ ܡܨܚ ܪܒܐ ܡܪܝܚܚ ܠܗ ܚܘܪܙܢ ܣܒܒ ܗܝܪܢ ܕܝܢ، ܫܒܘܩ ܡܢ ܕܝܢ ܐܝܬܠܗ ܚܘܪܙܐ ܐܚܪܢܐ، ܘܓܪܓ ܫܒܩܚ ܠܗ ܩܕ ܐܙܠ ܒܬܪ ܫܘܠܗ. ܛܠܒܢ ܡܢܘܟܘܢ، ܠܐ ܝܘܢ ܒܝܕܥܝܐ ܡܢܝ ܡܢܘܟܘܢ ܒܬ ܓܘܒ ܥܠ ܕܐܗܐ ܦܘܢܝܐ ܕܝܝ. ܐܗܐ ܓܘܫܡܐ ܕܣܦܪ̈ܐ، ܐܢܝ ܗܕܡ̈ܐ ܕܐܗܐ ܓܘܫܡܐ ܕܣܦܪ̈ܐ ܩܕ ܐܕܝܐ ܝܢܐ ܥܡܢ ܓܘ ܚܘܪܙܢ، ܐܢܝ ܝܩܝܪ̈ܐ ܡܠܦܢ̈ܐ ܘܣܦܪ̈ܐ. ܐܚܬܘܢ ܟܠܘܟܘܢ ܐܝܬܠܘܟܘܢ ܢܝܫܐ ܡܢܕܪܫ ܐܙܠܝܬܘܢ ܥܠ ܐܬܪܐ ܕܐܪܡܝܢܝܐ ܘܗܘ ܒܘܩܪܐ ܟܡܐ ܐܢܢܩܝܐ ܥܠ ܐܬܪܐ ܕܪܘܣܝܐ، ܡܣܒܒ ܠܐ ܡܢܫܝܡܘܢ ܐܘܦ ܐܚܢܢ ܝܘܚ ܠܐܟܐ، ܘܐܚܢܢ ܣܢܝܩܐ ܝܘܚ ܥܠ ܐܬܝܬܐ ܕܝܘܟܘܢ، ܘܪܒܐ ܒܚܕܚ ܒܬ ܦܩܬܐ ܒܝܘܟܘܢ. ܠܐ ܝܘܢ ܒܝܕܥܝܐ ܡܢܝ ܡܢܘܟܘܢ، ܪܒܝ ܓܒܪܐܝܠ، ܪܒܝ ܣܡܝܪ، ܪܒܝ ܥܒܕܝܫܘܥ، ܒܠܟܐ ܟܠ ܚܕ ܡܢܘܟܘܢ ܚܕ ܡܢܕܝ ܐܡܪܝܬܘܢ، ܡܘܕܝ ܝܠܗ ܬܚܡܢܬܘܟܘܢ؟ ܐܢܐ ܕܐܡܪܢ ܩܕܡܝܐ، ܡܣܒܒ ܐܢܐ ܝܘܢ ܪܫܐ ܕܓܘܫܡܐ. ܡܕܒܪܢܐ ܝܠܗ. ܐܢܐ ܡܕܒܪܢܐ ܕܓܘܫܡܐ. ܪܒܝ، ܡܘ ܐܡܪܬ ܗܕܟܐ ܕܒܬ ܥܒܕܝ، ܢܘܝܢܐ ܡܢ ܪܫܐ ܟܐ ܚܪܒܐ، ܐܢ ܐܡܪܚ ܩܘܡܘܢ ܐܙܚ ܒܬ ܐܬܝ. ܐܢܝ ܚܝܪܐ ܝܠܗ، ܐܢܝ ܟܠܗ ܡܠܦܢ̈ܐ ܝܠܗ، ܐܢܐ ܕܝܐܡܪ ܝܥܢܝ، ܐܢܐ ܐܝܬ ܠܝ ܚܕ ܦܬܓܡܐ ܝܡܢܐ، ܐܡܪܢ ܟܠ ܕܡܬܐ ܠܝ ܒܝܙܐ ܘܡܐܟܠ ܠܝ ܦܝܬܙܐ، ܐܢܐ ܝܘܢ ܬܡܐ. ܪܒܝ، ܦܝܬܙܐ ܥܠܝܢܝ. ܘܒܘܫܠܐ، ܘܒܓܘܒܬܐ ܕܛܘܡܪܬܐ، ܘܒܟܠ ܡܢܕܝܢ̈ܐ، ܪܒܝ. ܒܝܙܐ ܘܦܝܬܙܐ. ܐܘܟܝ، ܪܒܝ. ܟܠ ܚܕ ܡܢܘܟܘܢ ܟܬܘܒܘܢ ܡܘܕܝ ܒܥܝܬܘܢ، ܐܢܐ ܥܠܝܢܝ، ܡܢ ܓܒܐ ܕܓܢܝ، ܦܝܬܙܐ ܘܕܐܟܝ ܕܐܡܪܝ ܘܟܠ ܘܗܪܝܣܐ، ܡܢܝ ܡܘ ܒܥܝܬ، ܛܠܘܒܘܢ. ܒܠܐ، ܓܘܒܢ ܐܢܐ ܚܠܦ ܡܕܒܪܢܐ. ܦܩܘܕ ܪܒܝܬܐ. ܐܝܐ ܦܘܪܣܐ ܕܚܫܬܢ ܐܪܡܝܢܝܐ ܪܒܐ ܣܘܕܢܬܐ ܝܗܘܐ ܐܝܟ ܕܡܬܘܢܐ ܠܢ، ܝܥܢܝ ܡܢ ܟܠܗ ܓܒܢ̈ܐ، ܡܢ ܟܠܗ ܦܨܠ̈ܐ. ܠܗܕܟ ܒܣܒܪܐ ܝܘܢ ܩܕ ܠܐ ܗܘܝܐ ܐܝ ܚܪܝܬܐ، ܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܚܘܦܛ̈ܐ ܚܕܬ̈ܐ ܩܐ ܫܢ̈ܐ ܕܝܢܐ ܒܐܬܝܐ، ܐܢ ܐܠܗܐ ܫܒܩ ܚܝ̈ܐ ܝܪ̈ܝܟܐ ܩܐ ܟܠܘܟܘܢ، ܩܕ ܬܦܩܚ ܚܕܐ ܓܗܐ ܐܚܪܬܐ ܒܐܢ ܡܝܩܪ̈ܐ ܬܡܐ. ܡܢ ܓܒܐ ܕܐܪܡܝܢܝܐ. ܡܢ ܓܒܐ ܕܪܘܣܝܐ، ܝܥܢܝ ܡܓܕ ܐܢܐ ܬܢܝܢ ܫܢܬܐ 2011 ܚܝܫܚ ܗܘܐ ܠܪܘܣܝܐ. ܐܝܬ ܗܘܐ ܠܢ ܚܕܐ ܫܢܬܐ ܓܘ ܚܕ ܠܘܡܕܐ ܕܠܫܢܐ ܓܘ ܠܢܝܢܓܪܕ. ܐܝܢܐ ܩܐ ܒܘܫ ܓܕܘܬܐ ܗܝ ܥܕܢܐ ܕܚܫ ܗܘܐ ܠܢ، ܩܐ ܥܐܕܐ ܕܩܘܪܒܐ ܕܥܐܕܐ ܕܩܝܡܬܐ ܝܗܘܐ. ܝܥܢܝ ܒܝܪܚܐ ܕܢܝܣܢ، ܒܓܒܐ ܕܢܝܣܢ ܝܗܘܐ، ܠܐ ܡܨܐ ܠܢ ܬܦܩܚ ܒܐܬܘܪ̈ܝܐ ܬܡܐ. ܒܠܝܓܐ ܝܗܘܘ ܐܢܫ̈ܐ ܒܥܐܕܐ ܘܟܠ ܚܕ ܒܚܕܐ ܕܘܟܬܐ ܘܐܚܢܢ ܠܐ ܝܘܚ ܗܘܐ، ܝܥܢܝ ܠܝܬ ܗܘܐ ܠܢ ܚܕ ܦܪܨܘܦܐ ܡܐܟ ܕܐܡܪܬ ܗܘܐ ܗܘܐ ܡܗܕܝܢܢ ܬܡܐ ܩܕ ܡܕܥ ܠܢ ܐܝܟܐ ܬܦܩܚ ܒܐܬܘܪ̈ܝܐ ܟܣ ܡܢܝ. ܐܚܟܝ ܡܨܐ ܗܘܐ ܠܢ، ܒܬܪ ܕܦܪܩ ܗܘܐ ܠܗ ܐܢ ܝܘܡܢ̈ܐ ܕܠܘܡܕܐ ܡܛܐ ܗܘܐ ܠܢ ܠܡܘܣܟܘ، ܘܡܢ ܬܡܐ ܚܫ ܗܘܐ ܠܢ ܠܥܕܬܐ ܕܡܕܢܚܐ ܬܡܐ، ܬܦܩ ܗܘܐ ܠܢ ܒܪܒܝ ܩܫܐ، ܠܐ ܡܒܬܚܪܐ ܫܡܗ، ܣܡܥܢ، ܠܐ ܡܒܬܚܪܐ ܫܡܗ ܡܘܕܝ ܝܠܗ ܬܡܐ. ܣܡܢܘ. ܗܐ، ܩܫܐ ܣܡܢܘ، ܬܦܩ ܗܘܐ ܠܢ ܐܚܟܝ ܒܕܐܘܢ ܘܒܘܩܪ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܒܣ ܐܬܘܪ̈ܝܐ ܡܢܗ، ܐܝܢܐ ܪܒܐ ܒܚܕܘܬܐ ܬܘܝܐ ܐܢ ܗܘܝܐ ܬܦܩܬܐ ܚܕܐ ܓܗܐ ܐܚܪܬܐ، ܝܥܢܝ ܓܘ ܐܬܪܐ ܕܪܘܣܝܐ، ܩܕ ܚܙܚ ܐܬܘܪ̈ܝܐ ܕܝܢ ܬܡܐ ܚܝܘܬܐ ܕܐܟܝ ܝܠܗ ܘܕܐܟܝ ܕܠܐ ܝܠܗ، ܘܒܫܩܠܚ ܒܝܗܒܚ ܡܐܟ ܕܥܒܝܕ ܠܢ ܓܘ ܐܪܡܝܢܝܐ ܗܪ ܗܕܟ، ܘܠܐ ܐܚܟܝ ܓܘ ܕܐܢܐ ܬܪܝ ܐܬܪ̈ܘܬܐ، ܡܓܕ ܐܢܐ ܚܕܐ ܓܗܐ ܡܬܚܡܘܢܐ ܝܘܢ، ܝܥܢܝ ܐܝܬܠܢ ܓܘ ܟܙܚܣܬܢ، ܠܐ ܝܕܥܢ ܐܝܟܐ، ܓܘ ܕܐܢ ܐܬܪ̈ܘܬܐ، ܝܥܢܝ ܐܘܦ ܫܡܢ̈ܐ ܚܕܐ ܓܗܐ ܠܐ ܐܬܝ ܒܬܚܪܐ، ܡܢ ܣܒܒ ܐܝ ܪܓܫܚ، ܝܥܢܝ ܩܕ ܠܝܬܠܢ، ܐܝ ܚܫܒܢ ܐܝܬ ܐܬܘܪ̈ܝܐ ܒܚܝܐ ܝܢܐ ܒܕܐܢ ܕܘܟܢ̈ܐ، ܣܢܝܩܬܐ ܝܠܗ ܐܢܫܐ ܕܡܛܐ ܐܠܝܗܝ، ܡܪܥܫ ܠܗ ܩܕ ܠܝܬܘܢ ܐܚܬܘܢ ܠܚܘܕܘܟܘܢ، ܐܝܬܠܘܟܘܢ ܐܢܫ̈ܐ ܐܚܪ̈ܢܐ، ܕܘܟܢ̈ܐ ܐܚܪ̈ܢܐ، ܣܘܕܢܬܐ ܝܠܗ ܐܝܐ، ܝܥܢܝ ܐܗܐ ܫܘܠܐ ܒܣܝܡܐ ܝܠܗ، ܐܝܡܢ ܕܒܬ ܬܦܩܚ ܒܐܢܫ̈ܐ ܒܝܕܥܝܐ ܚܕܕܐ ܩܐ ܓܗܐ ܩܕܡܝܬܐ، ܘܒܗܝܒܝ ܝܘܢ ܩܕ ܠܐ ܗܘܝܐ ܚܪܝܬܐ. ܐܢܐ ܡܢܕܝܢ̈ܐ ܣܒܪܐ، ܝܥܢܝ ܒܚܝܠܐ ܕܐܠܗܐ، ܐܢ ܐܬܐ ܠܐܝܬܘܬܐ، ܒܚܕܘܬܐ ܓܘܪܬܐ ܬܘܝܐ ܒܬ ܬܦܩܚ ܟܠ ܕܘܟܐ ܕܝܠܗ ܐܬܘܪ̈ܝܐ، ܪܒܐ ܣܘܕܢܬܐ ܒܬ ܗܘܝܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܪܒܝ ܓܒܪܐܝܠ، ܪܒܝ ܣܡܝܪ، ܒܟܪܝܘܬܐ ܡܘܕܝ ܒܥܝܬܘܢ ܐܡܪܝܬܘܢ ܒܘܬ ܢܝܫܘܟܘܢ، ܡܢܕܪܫ ܒܬ ܐܬܝܬܘܢ ܝܢ ܠܐ؟ ܐܢܐ ܡܢ ܓܒܐ ܕܓܢܝ، ܟܠ ܡܢܕܝ ܕܐܡܪ ܦܩܘܕܐ ܕܝܢ، ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܐܢܐ ܡܢܗ ܝܘܢ، ܣܒܒ ܠܐ ܝܢܐ ܡܠܦܢ̈ܝ ܒܠܚܘܕ، ܒܠ ܝܢܐ ܐܚܘܢܘ̈ܬܝ ܘܚܬܘ̈ܬܝ. ܝܥܢܝ ܗܘܝܐ ܝܘܚ ܚܕ ܒܝܬܘܬܐ، ܡܠܦܢ̈ܝ ܝܢܐ ܒܣ ܡܢܕܪܫ ܗܪ ܐܚܘܢܘ̈ܬܐ ܘܚܬܘ̈ܬܐ ܝܘܚ. ܟܠ ܡܢܕܝ ܕܦܩܕܝ ܐܢܐ ܡܢܗ ܝܘܢ، ܘܐܢܐ ܪܒܐ ܒܚܕܘܬܐ ܒܥܝܢ ܕܗܘܐ ܠܢ ܠܘܡܕܐ ܘܕܗܘܐ ܠܢ ܕܘܪ̈ܝܬܐ ܕܘܪ̈ܫܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܡܐܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܩܕ ܝܠܦܚ ܡܚܕܕܐ، ܠܐ ܝܠܗ ܢܝܫܐ ܕܡܠܦܚ، ܐܠܐ ܩܕ ܝܠܦܚ، ܐܠܐ ܕܝܠܦܚ ܡܚܕܕܐ. ܘܡܢܕܝ ܬܪܝ ܒܥܝܢ ܫܩܠܢ ܐܝܐ ܐܦܬܐ ܘܛܥܢܢ ܡܢܬܐ ܪܒܐ ܡܢ ܟܠܝܗܝ ܒܢܝ̈ ܐܘܡܬܢ ܕܓܘ ܐܪܡܝܢܝܐ، ܐܢܝ ܕܩܡ ܗܝܪܝ ܠܢ ܒܟܠܝܗܝ ܐܘܪ̈ܚܬܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܪܒܝܬܐ ܣܘܙܢܐ ܐܠܟܣܢܘܒܐ ܪܒܐ ܪܒܐ ܝܠܗ ܟܟܝܚܬܐ ܡܢܢ، ܡܢ ܝܘܡܐ ܕܡܛܐ ܠܢ، ܡܢ ܕܩܝܩܐ ܕܡܛܐ ܠܢ ܗܠ ܗܘ ܝܘܡܐ ܕܝܘܚ ܚܕܝܪ̈ܐ. ܐܦܢ ܡܛܝܘܚ ܣܥܬ 4 ܩܕܡܬܐ، ܐܝܢ ܣܦܪܐ ܗܘܐ ܬܡܐ ܚܕ ܣܥܬ ܗܠ ܓܕ ܦܠܛ ܠܢ ܡܢ ܒܝܬ ܩܒܨܐ. ܗܘܝܐ ܪܒܐ ܒܣܝܡܬܐ ܪܒܝܬܐ ܣܘܙܢܐ، ܘܗܘܝ ܒܣܝܡ̈ܐ ܟܠܝܗܝ ܐܢܝ ܪܒܝܢ̈ܐ ܘܪܒܝܬ̈ܐ ܟܫܝܪ̈ܐ ܕܝܢܐ ܦܠܚܐ ܒܩܫܝܘܬܐ ܡܐܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܘܐܝܩܪܐ ܗܘܐ ܪܒܐ ܓܘܪܐ ܬܦܩܬܐ ܒܝܗܝ، ܘܟܠܝܗܝ ܒܢܝ̈ ܐܘܡܬܐ ܐܚܪ̈ܢܐ ܕܗܘܘ ܬܡܐ. ܐܗܐ ܡܢܕܝ ܒܥܝܢ ܕܐܡܪܢܗ، ܘܡܢܕܪܫ ܗܘܝܬ ܒܣܝܡܬܐ ܪܒܐ ܚܬܐ ܓܢܐ ܩܐ ܕܐܝܐ ܙܡܝܢܘܬܐ، ܩܐ ܕܐܝܐ ܟܝܬܐ، ܘܩܐ ܡܪܝܙܬܐ ܕܐܗܐ ܚܘܪܙܐ ܕܐܕܝܘܡ. ܒܣܝܡܐ ܪܒܐ ܪܒܝ ܣܡܝܪ. ܒܣܝܡܐ ܐܚܬܘܢ ܟܠܘܟܘܢ ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܝܕܘܬܘܢ. ܗܝܪܢܢ ܩܬܝ ܐܕܝܐ ܐܡܝܪܗ ܩܕ ܐܢ ܨܘܪ̈ܝܬܐ ܕܗܘܙܪܚ ܗܘܐ ܡܚܙܚ ܗܘܐ ܠܗܘܢ ܓܘ ܚܘܪܙܐ، ܡܨܚ ܡܚܙܚ ܠܗܘܢ، ܡܣܒܒ ܚܒܝܛ ܠܢ ܚܘܪܒܫ ܠܢ ܩܕ ܪܒܝ ܥܒܕܝܫܘܥ ܘܪܒܝܬܐ ܣܘܣܢ ܠܐ ܝܘܚ ܗܘܐ ܡܨܝܐ ܡܝܬܚ ܗܘܐ ܠܗܘܢ ܓܘ ܚܘܪܙܐ ܘܗܠ ܐܕܝܐ ܠܐ ܡܘܚܙܝܐ ܠܢ، ܣܒܒ ܪܒܐ ܥܣܩܐ ܝܗܘܐ ܐܘܦ ܡܝܬܚ ܗܘܐ ܠܗܘܢ ܓܘ ܚܘܪܙܐ ܐܘܦ ܡܚܙܚ ܗܘܐ ܠܗܘܢ ܨܘܪ̈ܝܬܐ. ܐܝܢܐ ܐܕܝܐ ܡܚܙܚ ܠܗܘܢ ܚܕܟܡܐ ܫܟܠ̈ܐ ܕܩܕ ܗܘܙܪܚ ܗܘܐ ܗܠ ܐܕܝܐ، ܘܡܢ ܒܬܪ ܗܕܐ ܛܠܒܢ ܡܢ ܟܠܘܟܘܢ ܐܓܪܬܐ ܐܚܪܝܬܐ ܓܘ ܚܘܪܙܐ ܕܐܕܝܘܡ ܩܐ ܦܪ̈ܓܢܢ ܘܩܐ ܐܘܡܬܐ ܐܬܘܪܝܬܐ. Александр, пожалуйста, фото. ܪܒܝ ܓܒܪܐܝܠ، ܐܢ ܡܨܬ ܗܡܙܡܬ ܚܕܟܡܐ ܦܫܩܬ ܠܗܘܢ ܐܢܝ ܨܘܪ̈ܝܬܐ ܐܝܟܐ ܝܢܐ، ܡܢܝ ܝܢܐ ܥܡܘܟܘܢ. ܐܝܐ ܨܘܪܬܐ ܦܝܫܬܐ ܗܘܐ ܫܩܝܠܬܐ ܕܡܚܙܝܐ ܠܘܟܘܢ ܡܢ ܩܕܡ ܥܕܢܐ ܓܘ ܡܟܬܒܐ ܕܟܘܪܚܝܐ. ܝܥܢܝ ܐܝܘܡܬܐ ܒܢܝ̈ ܥܡܢ ܐܬܘܪܝܐ ܓܘ ܡܬܐ ܕܒܝܢܐ ܚܪܝܢ. ܘܐܗܐ ܨܘܪܬܐ ܝܥܢܝ ܝܠܗ ܩܡ ܚܕ ܒܢܝܢܐ، ܩܡ ܒܢܝܢܐ ܕܡܟܬܒܐ. ܐܗܐ ܨܘܪܬܐ ܝܠܗ ܥܡ ܝܠܘܦ̈ܐ ܓܘ ܒܝܬ ܪܩܕܐ ܡܕܪܫܬܐ ܕܡܬܐ ܕܐܪܙܢ. ܐܗܐ ܝܠܗ ܩܡ ܩܝܡܬܐ ܕܣܗܕ̈ܐ ܕܛܠܥܡܐ ܐܬܘܪܝܐ ܓܘ ܡܕܝܢܬܐ ܕܝܪܝܒܢ. ܐܗܐ ܨܘܪܬܐ ܐܝܟ ܒܬܟܪܢ ܝܠܗ ܡܢ ܕܘܪܬܐ ܕܡܠܦܢ̈ܐ ܕܠܫܢܐ، ܐܝ ܪܡܫܐ ܕܝܕܥܝܢ ܩܐ ܩܪܝܬܐ ܕܢܘܟܪܐ، ܝܥܢܝ شعر. ܐܗܐ ܨܘܪܬܐ ܝܠܗ ܒܣܡܝܪ ܩܡ ܩܝܡܬܐ ܕܕܒܚܐ ܕܐܬܘܪ̈ܝܐ. ܡܢܕܪܫ ܓܘ ܒܝܬ ܪܩܕܐ ܕܡܕܪܫܬܐ ܕܐܪܙܢ. ܐܗܐ ܝܠܗ ܥܡ ܩܫܝܫܐ، ܥܡ ܩܠܣ ܢܝܩܕܝܡܘܣ، ܘܡܠܦܢܐ ܕܠܫܢܐ ܥܡ ܡܕܒܪܢܬܐ ܕܡܕܪܫܬܐ ܘܪܒܝܬܐ ܣܘܙܢ ܓܘ ܡܕܪܫܬܐ ܕܒܝܢ، ܡܕܪܫܬܐ ܐܬܘܪܝܬܐ، ܟܡܐ ܕܩܪܝܢ ܡܕܪܫܬܐ ܐܘܪܣܢܝܬܐ ܕܡܬܐ ܕܒܝܢ. ܒܣܝܡܐ ܪܒܐ. ܐܕܝܐ ܛܠܒܢ ܡܢ ܟܠܘܟܘܢ ܐܓܪܬܐ ܐܚܪܝܬܐ ܓܘ ܚܘܪܙܐ ܕܐܕܝܘܡ ܩܐ ܐܘܡܬܐ ܐܬܘܪܝܬܐ، ܠܡܕܐ ܡܢ ܡܢܝ ܫܪܚ، ܦܩܕܘܢ. ܪܒܝ ܣܡܝܪ. ܐܢܐ ܠܐ ܝܘܢ ܗܡܙܘܡܐ ܗܠܐ ܒܬ ܕܘܪ ܩܪܚ ܩܪܝܐ. ܐܢ ܐܝܬܠܢ ܢܝܫܐ ܣܚܒܪܬܐ ܕܐܬܪܐ ܕܪܘܣܝܐ ܓܘܪܓܝܐ. ܐܢܐ ܐܝܬܠܝ ܚܕ ܣܕܪܐ ܕܐܬܪ̈ܘܬܐ ܕܒܥܝܢ ܚܙܢ ܠܗܘܢ، ܝܥܢܝ ܗܘܢ ܚܙܘܩܝܐ ܐܠܗ. ܪܘܣܝܐ ܘܓܘܪܓܝܐ ܚܬܝܬܐܝܬ ܝܠܗ ܓܘ ܣܕܪܐ. ܐܢ ܗܘܐ ܠܗ ܦܪܣܬ، ܪܒܐ ܒܚܕܘܬܐ ܒܬ ܐܬܢ ܕܐܢܐ ܐܬܪ̈ܘܬܐ. ܐܝܢܐ ܪܘܣܝܐ ܥܣܩܘܬܐ، ܐܘܦ ܐܚܢܢ ܡܢ ܕܢܡܪܟ ܒܝܙܐ ܒܥܝܐ ܠܗ ܩܕ ܡܨܚ ܐܙܠܚ ܐܬܪܐ ܕܪܘܣܝܐ. ܒܝܙܐ ܕܐܠܗܐ ܝܢܐ ܘܦܝܬܣܐ ܩܐ ܪܒܝ ܓܒܪܐܝܠ ܩܬܘܟܘܢ ܠܡܕܐ ܡܘܕܝ ܒܥܝܬܘܢ، ܟܠܗ ܐܠܗܐ ܝܢܐ. ܒܣܝܡܬܐ ܪܒܐ، ܚܙܝܬܘܟܘܢ ܡܠܝܢܬܐ ܒܬ ܗܘܝܐ. ܗܪ ܗܕܟ ܒܥܝܢ ܚܬܡܢ، ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܗܐ ܚܘܪܙܐ ܫܦܝܪܐ ܕܡܘܪܝܙ ܠܘܟܘܢ، ܘܐܝܬܠܝ ܫܠܡܐ ܘܩܘܒܠܛܝܒܘܬܐ ܪܒܬܐ ܩܐ ܟܠܗ ܒܢܝ̈ ܥܡܢ ܓܘ ܐܬܘܪ̈ܝܐ ܓܘ ܐܬܪܐ ܕܐܪܡܝܢܝܐ، ܠܐ ܡܨܢ ܡܬܪܢ ܫܡܢ̈ܐ، ܣܒܒ ܪܒܐ ܦܪ̈ܨܘܦܐ ܕܦܝܚ ܒܝܗ، ܒܠܟܐ ܡܢܫܐ ܚܕܟܡܐ ܡܢܝܗܝ. ܟܠܗ ܗܘܝ ܒܣܝܡ̈ܐ ܪܒܐ ܐܠ ܕܗܘ ܚܘܒܐ ܘܐܝܩܪܐ ܕܡܘܚܙܐ ܠܗ ܩܐ ܕܝܢ ܩܐ ܕܐܗܐ ܗܝܪܬܐ ܩܕ ܥܒܝܕܐ ܠܢ ܩܐ ܡܟܡܠܬܐ ܕܚܘܪܙܢ ܬܡܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܡܢܕܪܫ ܐܝܬܠܝ ܩܘܒܠܛܝܒܘܬܐ ܡܢ ܚܘܪܙܐ ܕܚܬܢ ܓܢܐ ܗܓܝܢܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܥܠ ܡܪܝܙܬܐ ܕܐܗܐ ܚܘܪܙܐ ܫܦܝܪܐ، ܦܘܫܘܢ ܒܫܝܢܐ. ܒܣܝܡܐ ܪܒܝ. ܪܒܝ ܣܡܝܪ. ܒܣ ܒܥܝܢ ܕܐܡܪܢ ܐܚܢܢ ܟܕ ܚܕܐ ܐܘܡܬܐ ܙܥܘܪܬܐ ܝܘܚ ܘܒܘܪܒܙܐ ܝܘܚ ܓܘ ܟܠܝܗܝ، ܡܨܬ ܐܡܪܚ، ܐܬܪ̈ܘܬܐ ܕܬܒܝܠ ܓܘ ܟܠܝܗܝ ܝܒܫܝܬ̈ܐ، ܪܒܐ ܣܢܝܩܐ ܝܘܚ ܠܚܕ ܐܣܘܪܐ ܡܩܘܝܐ. ܐܕܝܘܡ ܝܘܡܐ ܒܐܘܪܚܐ ܕinternet ܦܫܝܛܬܐ ܝܠܗ ܕܗܘܐ ܠܢ ܐܣܘܪ̈ܐ ܚܝܠܢ̈ܐ ܡܢ ܚܕܕܐ، ܒܣ ܡܢܕܪܫ ܪܒܐ ܣܢܝܩܐ ܝܘܚ ܕܐܙܠܚ ܘܐܬܚ ܚܙܚ ܚܕܕܐ، ܠܐ ܗܪ ܩܐ ܐܪܡܢܝܐ ܝܢ ܩܐ ܓܘܪܓܝܐ، ܪܒܐ، ܝܥܢܝ ܣܢܝܩܐ ܝܘܚ ܕܬܦܩܚ ܒܚܕܕܐ، ܘܗܡܫܐ ܗܘܚ ܡܐܝܟ ܕܡܘܕܟܪܝ ܐܣܝܪ̈ܐ ܒܚܕܕܐ ܘܝܗܒܚ ܫܩܠܚ ܒܚܕܕܐ. ܘܗܪ ܒܗܝ ܐܘܪܚܐ ܩܕ ܡܨܚ ܕܚܡܚ ܗܝܝܘܬܢ ܐܬܘܪܝܬܐ ܘܠܫܢܢ ܘܝܪܬܘܬܢ. ܐܗܐ ܡܢܕܝ ܒܥܝܢ ܕܐܡܪܢ ܒܠܚܘܕ ܓܘ ܕܐܗܐ ܚܘܪܙܐ. ܪܒܝ ܥܒܕܝܫܘܥ، ܪܒܝܬܐ ܣܘܣܢ، ܐܓܪܬܘܟܘܢ ܐܚܪܝܬܐ ܓܘ ܕܐܗܐ ܚܘܪܙܐ. ܗܘܝܬܘܢ ܒܣܝܡ̈ܐ ܠܕܐܘܐ ܚܘܪܙܐ، ܩܘܒܠ ܛܝܒܘܬܐ ܡܢ ܚܘܪܙܐ ܕܗܓܝܢܐ ܐܬܘܪܝܐ ܘܐܢܝ ܕܝܠܗ ܩܝܘܡܐ ܐܠܗ. ܫܠܡܐ ܘܐܝܩܪܐ ܩܐ ܟܠܗ ܐܬܘܪ̈ܝܐ ܐܪܡܝܢܝܐ، ܐܢܝ ܕܚܙܐ ܠܢ ܘܐܢܝ ܕܠܐ ܚܙܐ ܠܢ، ܕܠܐ ܡܕܟܪܬܐ ܕܫܡܢ̈ܐ، ܟܠܗ ܐܝܬ ܠܗ ܐܝܩܪܐ ܘܐܝܬ ܠܗ ܫܘܦܐ ܚܩܝܪܐ ܓܘ ܠܒܘ̈ܬܢ ܘܓܘ ܕܟܪ̈ܝܬܢ، ܘܚܕ ܝܪܝܟܐ ܘܡܢܬܝܬܐ ܩܐ ܟܠܗ. ܘܗܪ ܐܡ ܐܝܟ ܕܐܡܝܪܢ ܐܚܘܢܘ̈ܬܝ، ܒܣܒܪܐ ܝܘܚ ܐܝܟ ܕܐܡܝܪܢ ܡܝܩܪܘܬܟܝ، ܕܗܘܐ ܠܢ ܫܘܫܛ̈ܐ ܐܚܪ̈ܢܐ ܘܒܕܘܟܢ̈ܐ ܐܚܪ̈ܢܐ، ܡܣܒܒ ܗܘ ܕܠܐ ܓܘܓ ܫܘܦܐ، ܗܘ ܕܠܐ ܡܨܘܬ، ܗܘ ܕܠܐ ܩܪܐ، ܗܘ ܕܠܐ ܗܡܙܡ، ܗܘ ܕܠܐ ܦܠܫ، ܗܘ ܕܚܛܪ ܫܚܝܢܘܬܐ ܕܝܠܗ ܓܘ ܠܒܗ، ܐܘܐ ܦܪܝܩܐ ܝܠܗ، ܠܐ ܝܠܗ ܡܢ ܕܐܘܐ ܥܠܡܐ. ܗܘܝܬܘܢ ܒܣܝܡ̈ܐ. ܟܘܬܡܐ ܒܬ ܗܘܝ، ܐܘܦ ܐܢܐ ܡܩܪܘܒܢ ܩܘܒܠ ܛܝܒܘܬܐ ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܗܓܝܢܐ ܐܬܘܪܝܐ، ܩܐ ܡܝܩܪܬܐ ܓܢܐ، ܠܟܠܗ ܟܫܝܪܘܬܐ، ܠܕܐܗܐ ܚܘܦܛܐ ܒܣܝܡܐ، ܩܐ ܪܒܝ ܣܡܝܪ ܕܗܘܐ ܠܗ ܐܘܢ ܚܕ ܥܠܬܐ ܓܘ ܕܐܗܐ ܚܙܘܩܝܐ ܓܘ ܐܪܡܝܢܝܐ ܕܓܪܫ ܠܗ ܟܠܗ ܐܢ ܦܝܠܡ̈ܐ ܠܕܐܢ ܚܘܦܛܐ ܕܥܒܝܕܝ ܠܢ ܬܡܐ ܓܘ ܟܠ ܕܘܟܬܐ ܕܚܫ ܠܢ. ܘܗܪ ܗܕܟ ܒܣܝܡ̈ܐ ܩܐ ܟܠܗ ܐܢܫ̈ܐ ܕܐܪܡܝܢܝܐ ܡܢ ܙܥܘܪܐ ܗܠ ܓܘܪܐ، ܡܢ ܟܠܗ ܡܬܘܬ̈ܐ ܕܚܕܪܢ، ܡܢ ܟܠܗ ܕܘܟܢ̈ܐ ܕܚܙܐ ܠܢ، ܡܢ ܟܠ ܚܕ ܕܬܦܩ ܠܢ ܡܢܗ، ܛܥܢܚ ܡܢܬܐ ܪܒܐ ܡܢ ܟܠܗ ܩܕ ܡܘܚܙܐ ܠܢ ܗܘ ܚܘܒܐ، ܗܝ ܒܣܝܡܘܬܐ، ܗܝ ܐܚܘܢܘܬܐ، ܗܝ ܐܢܫܘܬܐ ܒܣܝܡܬܐ، ܝܥܢܝ ܕܠܐ ܝܘܚ ܨܠܡܢ ܠܗ ܐܝܟ ܕܐܡܝܪܢ، ܗܘܝ ܒܣܝܡ̈ܐ ܪܒܐ ܘܡܢܬܝܬܐ ܒܛܠܒܚ ܩܐܠܗ ܘܚܕܘܬܐ ܘܗܘܝ ܗܡܫܐ ܨܦܝܝ ܘܒܚܘܠܡܢܐ ܒܣܝܡܐ ܘܒܣܝܡ̈ܐ ܪܒܐ. ܐܚܬܘܢ ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܪܒܐ. ܐܢܐ ܐܕܝܘܡ ܩܘܒܠܝ ܒܘܣܡܐ ܡܢ ܕܐܗܐ ܬܦܩܬܐ ܥܡܘܟܘܢ ܐܦܢ ܕܗܘܝܢ ܠܗ ܟܬܪܐ ܓܘ ܫܘܪܝܐ، ܘܒܛܠܒܐ ܝܘܚ ܡܚܠܝܬܐ ܡܢ ܟܠܗ ܦܪ̈ܓܢܢ ܩܐ ܕܐܢܝ ܥܣܩܘܝܬ̈ܐ ܕܩܕ ܗܘܝܢ ܠܗ، ܘܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ ܠܟܠܗ ܦܪ̈ܓܢܢ، ܠܟܠܗ ܒܢܝ̈ ܐܘܡܬܢ، ܘܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܢ ܚܒܪ̈ܢܐ ܒܣܝܡ̈ܐ، ܩܐ ܕܐܢ ܡܘܛܥܢܘܝܬ̈ܐ ܒܣܝܡ̈ܐ ܩܕ ܟܬܝܒܐ ܝܬܘܢ، ܗܝܪܢܐ ܕܝܢ ܓܪܘܒܐ ܗܘܐ ܡܚܙܝ ܗܘܐ ܠܗܘܢ ܟܠܗ ܐܓܪ̈ܝܬܘܟܘܢ ܠܐܟܐ، ܐܝܢܐ ܐܢ ܕܩܕ ܠܐ ܝܘܚ ܡܘܚܙܝܐ، ܚܪܬܐ ܟܠܗ ܒܬ ܩܪܚ ܠܗܘܢ ܘܒܬ ܓܘܒܚ ܠܗܘܢ. ܗܘܝܬܘܢ ܒܣܝܡ̈ܐ ܩܕ ܡܚܙܘܝܬܘܢ ܚܘܒܐ، ܘܪܒܐ ܐܓܪ̈ܝܬܐ ܫܦܝܪ̈ܐ ܘܒܣܝܡ̈ܐ ܬܡܐ ܟܬܝܒܐ ܗܘܐ ܩܐ ܪܒܝ ܥܒܕܝܫܘܥ، ܩܐ ܪܒܝ ܓܒܪܐܝܠ، ܩܐ ܪܒܝ ܣܡܝܪ، ܩܐ ܟܠ ܚܕ ܡܢܘܟܘܢ. ܐܝܬܠܝ ܐܝܩܪܐ ܒܟܠܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܕܝܘܡ ܬܘܠܩ ܠܘܟܘܢ ܥܕܢܐ ܘܗܘܐ ܠܘܟܘܢ ܥܡܢ. ܘܪܒܝ ܣܡܝܪ، ܠܐ ܡܢܫܬ ܐܕܝܘܡ ܫܒܝܩܢܘܟ ܒܢܘܫܝ، ܗܘܐ ܠܘܟ ܐܪܚܐ ܓܘ ܚܘܪܙܐ. ܐܢܐ ܒܢܘܫܝ ܡܘܪܚܛ ܠܝ ܚܘܪܙܐ، ܐܝܢܐ ܪܒܐ ܚܕܝ ܠܝ ܩܕ ܐܢܬ ܝܬ ܗܘܐ ܐܪܚܐ ܓܘ ܚܘܪܙܐ، ܡܣܒܒ ܝܘܬ ܥܒܘܕܐ ܟܫܝܪܐ ܠܐ ܐܚܟܝ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܝܘܬ ܥܒܘܕܐ ܟܫܝܪܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܝܘܬ ܗܕܡܐ ܘܚܫܝܚܐ ܝܬ ܗܘܐ ܐܕܝܘܡ ܩܕ ܗܘܝܬ ܗܘܐ ܐܪܚܐ ܕܚܘܪܙܐ. ܠܐ ܟܪܒܢ ܡܢܘܟ. ܐܝܢܐ ܡܢܕܪܫ ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. ܐܕܝܐ ܚܬܡܚ ܠܗ ܚܘܪܙܢ، ܫܒܩܚ ܒܫܝܢܐ ܩܐ ܟܠ ܦܪ̈ܓܢܢ، ܩܐ ܟܠ ܒܢܝ̈ ܐܘܡܬܢ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.